ཡ་ཇུ་ལེ། ཏེ་ནེ་དེ་རིང་ཡང་ང་དང་ངི་ཀ་ཟུག་གི་ང་དང་ཙོགས་ལ་ཏེ་ནེ་ང་དང་རིག་གཞུང་སློབ་དེབ་བི་ཏེ་ནེ་ངོ་སྤྲོད་ཅིག་ག་ལེ། ད་རིག་གཞུང་སློབ་དེབ་བི་ཏེ་ནེ་ལམ་སྟོན་ཞུ་ནང་ཏེ་ནེ་གའིཌ་ཅིག་ཀ་བོ་ཁྱེར་ཏེ་ནང་ཏེ་ནེ་ང་དང་ཡང་ཏེ་ནང་ནེ་ཏེ་བོ་ལ་ངོ་སྤྲོད་ཅིག་ཞུས་ན་ཡང་གསལ་པོ་ཆེ་ན་བསམ་མ་རག་ག་ལེ། ཏེ་སོང་པ་སང་ཏེ་ན་ཡང་ང་དང་ངི་ཆད་པ་ལྷག་པ་ཅི་སོང་ཏེ་ནང་ཡང་ང་དང་བསྒྱུར་བྱ་ཏན་ཏན་ཅིག་གི་ཏེ་ནེ་ཏེ་ཀུན་ལ་ཏེ་ནེ་ང་དང་ངི་ཅི་ཅོག་ད་ཞུ་དག་ཏང་ཅིག་གི་ངོ་སྤྲོད་ཅོ་ཅིག་གི་ཏེ་ནེ་ཆ་ཅེས་ན་ལེ། ཅི་ཟེར་ན་ཏེ་ནེ་ང་དང་ཡིན་ན་ཡང་ཏེ་ནེ་ང་དང་ཀ་བོ་ཆད་པ་ལྷག་པ་ཅི་སོང་ཏེ་ནང་ཏེ་བོ་ཏེ་ནེ་ཞུ་དག་ཏང་ཅིག་ཡང་སྟིང་མ་ཡོང་ཅེས་ཅན་ན་ཏེ་ནེ་ང་དང་ཀ་བོ་པར་སྐྲུན་པའི་ནང་ང་ཏེ་ནེ་ཡང་ཏེ་སང་ཏེ་ནེ་རྒྱལ་ལ་ཆེན་བསམ་སྟེ་ཏེ་ནེ་ཏེ་ཕི་ཡ་ཏེ་ནེ་ང་དང་ཡི་ཅི་ཅོག་ང་དང་ཡི་ངོ་སྤྲོད་པོ་ཅོ་གོ་ཅེས་སི་རྒྱུ་མཚན་པོ་ཏེ་བོ་ཡིན་ཡ་ལེ། ད་ཁྱེར་ཏེ་ན་ང་དང་ངི་ཏེ་ནེ་ལ་དོན་ནི་སྐོར་ལ་བརྡ་སྤྲོད་པའི་གཞུང་གི་ནང་ནེ་རྗེས་འཇུག་དང་ཏེ་ན་ཙོགས་ལ་ཡང་འཇུག་དང་ཏེ་ན་ཙོགས་ལ་སྔོན་འཇུག་དང་ཏེ་ན་ཙོགས་ལ་ཏེ་ནེ་རྫོགས་ཚིག་ཀུན་ནི་སྐོར་ཀུན་ཏེ་ནེ་མང་ཉུང་ཅིག་ཏེ་རིང་ང་དང་ཞུས་ཏེ་ཡོང་ཟིན་པིན་ཧ་ལེ། གཅིག་རེད། ཏེ་ནེ་གཉིས་པ་ཏེ་ནེ་ང་དང་ཡི་གེ་ཀློག་དེབ་པོ་ཏེ་ནེ་ང་དང་རིག་གཞུང་ཀློག་དེབ་པོ་ཀ་བོ་ཏེ་ནེ་ང་དང་ངི་ཅི་ཅོག་ལེ། ཏེ་ནེ་ང་དང་བོད་ཡིག་གི་ནང་ཏེ་ནེ་གོམ་པ་དང་པོ་སྤོ་ཁན་ཀུན་ནི་ཕི་ཡ་ཏེ་ནེ་ང་དང་ཡང་རྒྱ་གར་ལ་བཞུགས་སྟེ་ཡོད་ཁན་ནི་ཏེ་ནེ་སློབ་ཕྲུག་ཀུན་ནི་ཕི་ཡ་ཏེ་ནེ་ཡང་འོ་ཟུག་ཅིག་གི་ཕན་ནི་ན་བསམ་སྟེ་ཧ་ལེ། ཀ་བོ་ན་ཏེ་ནེ་ང་དང་ངི་ཏེ་ནེ་ང་དང་བུ་དིསྟ་ཀལ་ཅར་ཀ་བོ་ཁྱེར་ཏེ་ང་དང་ནང་པའི་གཞུང་ངི་ཏེ་གཞུང་དང་བསྟུན་ཏེ་ཏེ་ནེ་ང་དང་ཀ་བོ་ནང་པ་ཀུན་ལ་ཏེ་ནེ་ང་དང་སྤེ་ར་སྒྲོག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 ་ཁ་ཅིག་ཏེ་ནེ་ང་དང་རྒྱུས་ཆོས་སེ་ཞུ་གོ་ཤེས་པོ་ང་དང་ཏེ་ནེ་ཁོར་ཡུག་དང་ཧ་ལེ། ང་ཏི་ཁོར་ཡུག་དང་བསྟུན་ཏེ་ཏེ་ནེ་ང་དང་སྤེ་ར་ཁ་ཅིག་ཏེ་ནེ་ང་དང་རྒྱུས་ཆ་གོ་ཤེས་པོ་ཏེ་ནེ་ཁག་ཅན་ཡིན་ནོག། ཏེ་ཕི་ཡ་ཏེ་ནེ་ང་དང་ངི་ཡི་རིག་གཞུང་ཀློག་དེབ་པོ་ཏེ་ནེ་ང་དང་ཁོར་ཡུག་དང་ཏེ་ནེ་ང་ཏི་འབྲེལ་ཏེ་ཏེ་ནེ་ང་དང་སྤེ་ར་ང་ཏི་མདུན་ལ་ཡོད་ཁན་ནི་ཀ་ཟུག་ཏེ་ནེ་ཅ་ལག་ཁ་ཅིག་གི་ཏེ་ནེ་རྒྱུས་ཀུན་ཏེ་ནེ་ང་དང་ཆ་གོ་ཤེས་ཀུན་ཏེ་ནེ་ཁག་ཅན་ཡོད་ཁན་བོ་ཁེ་ནེ་བཞག་སྟེ་ཏེ་ནེ་ཚང་མ་ད་ཡིན་ནའང་རིག་གཞུང་ཀློག་དེབ་པའི་ནང་ཏེ་ནེ་ཆུད་དེ་མེད་ཀྱག་པ་ཡིན་ནའང་ཏེ་ནེ་ཏེ་ནང་ད་ཅིག་ང་དང་མང་ཉུང་ཅིག་ག་ལེ་སྟིང་ནེ་ཏེ་ནེ་ཡང་ང་དང་ན་ནིང་ན་ནིང་ཅིག་གི་ཏེ་ནེ་སོང་པ། ཏེ་ནེ་ཡང་ང་དང་ཏེ་བོ་རྒྱས་ས་ཆ་ཅེས་ནོག། ཏེ་བོ་སོང་པ་སང་ཏེ་ནེ་གསན་ཁན་ལྷན་རྒྱས་སི་ཏེ་ནེ་ང་དང་ཡི་རིག་གཞུང་ཀློག་དེབ་པའི་ནང་ཏེ་ནེ་སློབ་སྦྱོང་མཛད་ཁན་ཀུན་ནི་ཏེ་ནེ་འོ་ཟུག་ཀུན་ནི་ཕི་ཡ་ཏེ་ནེ་ང་དང་ཀ་བོ་འདོད་པ་ཡོད་ཁན་ཀུན་ནི་ཕི་ཡ་ཏེ་ནེ་ང་དང་ཡི་རིག་གཞུང་ཀློག་དེབ་པའི་ཏེ་ནེ་ང་དང་འོ་ཟུག་གི་སློབ་དེབ་པའི་ཏེ་ནེ་ང་དང་ངོ་སྤྲོད་པོ་ཞུ་གོ་ས་སི་རྒྱུ་མཚན་པོ་ཏེ་བོ་ཡིན་ན་ལེ། སོང་ལེ། ད་ང་དང་ངི་ཅི་ཡིན་ཟེར་ན་དེ་རིང་སྐལ་བོ་ཏེ་ནེ་ང་དང་བདེ་གཤེགས་བརྒྱད་དེ་ཏེ་ནེ་མཆོད་རྟེན་ནི་སྐོར་ལ་འདུག་ག་ལེ། ད་ཏེ་སང་སྔ་ལ་ང་དང་ཡི་འོ་ཟུག་ངོ་སྤྲོད་པོ་མ་ཞུས་སང་སྔ་ལ་ཏེ་ནེ་ང་དང་ལ་དྭགས་སི་ནང་ང་ཏེ་ནེ་ང་དང་ཚང་མ་ཐུགས་རྒྱུས་ཟིན་ནོག། ང་ཏི་ཁོར་ཡུག་པོ་ཁོ་རང་ལ་དྭགས་སི་ཁོར་ཡུག་པོ་ཁོ་རང་མ་ནེ་མཆོད་རྟེན་དང་མ་ནེ་མན་ཐང་ངི་ཏེ་ནེ་གང་སྟེ་ཡོད་ཁན་ནི་དགོན་པ་ལྷ་ཁང་མཆོད་རྟེན་མ་ནེ་མན་ཐང་ཏེ་ཙོགས་སི་ཏེ་ནེ་ཁོར་ཡུག་གུ་མ་མཛེས་ཤིང་ཡིད་དུ་འོང་བ་ཞིག་ཏེ་ནེ་ང་དང་སངས་རྒྱས་སི་མཛད་པ་དང་ཨ་ལེ། སངས་རྒྱས་སི་མཛད་པ་ཀུན་དྲན་གསོ་ཅོ་ཅེས་སི་ཕི་ཡ་ཏེ་ནེ་ང་དང་མཆོད་རྟེན་བདེ་གཤེགས་བརྒྱད་ལ་སོགས་པ་འོ་ད་ཅིག་ང་དང་མ་ནེ་མན་ཐང་ལ་སོགས་པ་ཏེ་གུན་ནི་ཏེ་ནེ་ང་དང་ཁོར་ཡུག་ཅིག་གི་ནང་ཏེ་ནེ་ང་དང་མཚོན་ཅིག་གི་ཡོད་པ་སང་ན་ཏེ་ནེ་ང་དང་ཏེ་ཙོགས་སི་ཏེ་ནེ་མཆོད་རྟེན་གུན་ནི་ཏེ་ནེ་ལོ་རྒྱུས་གུན་ཏེ་ནེ་ང་དང་རོབ་ཙམ་ཅིག་མ་ནེ་རྒྱས་པ་ཞིག་གི་ཏེ་ནེ་མ་མཁྱེན་ནའང་རོབ་ཙམ་ཅིག་ཏེ་ནེ་ང་དང་མཁྱེན་ཏེ་བཞུགས་དགོས་ཤེས་པོ་ཏེ་ནེ་མ་ཁག་ཅན་ཅིག་ཏེ་ནེ་ཡིན་ནོག་བསམ་མེད་ད་ལེ། ཏེ་བོ་སོང་པ་སང་ཏེ་ནེ་དེ་རིང་ང་དང་ངི་ད་ང་དང་མཆོད་རྟེན་བདེ་གཤེགས་བརྒྱད་དེ་སྐོར་ལ་ཏེ་ནེ་ང་དང་ཞུ་ཅེས་ན་ལེ། ད་མཆོད་རྟེན་བདེ་གཤེགས་བརྒྱད་པོ་ཏེ་ནེ་ང་དང་ལ་དྭགས་སི་ནང་ཏེ་ནེ་ཁོར་ཡུག་ཚང་མ་ཤམ་སྟོད་བར་གསུམ་ཏེ་ནེ་ང་དང་བྱང་ཐང་ནེ་བཏང་སྟེ་ ང་ཏང་ཀར་གིལ་ནེ་བཏང་སྟེ་ཟངས་དཀར་ནེ་བཏང་སྟེ་ཏེ་ནེ་ང་ཏང་ཧི་མ་ལ་ཡའི་ལྗོངས་ལ་དྭགས་གཅིག་པོ་མ་ནོག་ག་ལེ། ང་ཏང་ཧི་མ་ལ་ཡའི་གར་ཞ་ཁུ་ནུ་སྤི་ཏི་འོ་ད་ཨ་རུ་ན་ཅལ་ནེ་བཏང་སྟེ་ཏེ་ནེ་ང་ཏང་སི་ཀིམ་བུ་ཊན་ནེ་བཏང་སྟེ་ཏེ་ནེ་ཧི་མ་ལ་ཡའི་རིས་སུ་མ་ཆད་པའི་རིགས་ཧི་མ་ལ་ཡའི་ཏེ་ནེ་ས་ཀྱད་ཡོངས་རྫོགས་ལ་ཏེ་ནེ་ང་ཏང་མ་ནེ་མཆོད་རྟེན་ནེ་མ་ནེ་བཏུམས་བཏང་སྟེ་ཀྱག་ག་ལེ། ཏེ་བོ་སོང་པ་སང་ཏེ་ནང་ཏེ་ནེ་ཏེ་མཆོད་རྟེན་གུན་ནི་ནང་ནེ་ཏེ་ནེ་ཏེ་མཆོད་རྟེན་གུན་ནི་ཏེ་ནེ་འོ་ཟུག་གུན་ཏེ་ནེ་ང་ཏང་མཁྱེན་དགོས་ཤེས། མཆོད་རྟེན་གུན་མཁྱེན་ཏེ་ཏེ་ནེ་སངས་རྒྱས་སི་མཛད་པ་གུན་ཏེ་ནེ་ང་ཏང་ཡིད་དུ་བཅོས་ཨིན་ཅིག་གི་ཏེ་ནེ་ང་ཏང་དད་པ་མཛད་དེ་འཇུག་ན་ཏེ་ནེ་ང་ཏང་མ་བསོད་ནམས་བསགས་ཅེས་ཟེར་ན་ཏེ་ནེ་ཁྱད་ཆེན་མོ་ང་ཏང་ཅི་ནང་ཤེས་ན་ང་ཏང་ཕ་མེས་པོ་གུན་ནི་ཏེ་ནེ་མཆོད་རྟེན་གུན་བཞེངས་དགོས་ཤེས་སི་རྒྱུ་མཚན་བོའང་ཏེ་ནེ་ང་ཏང་ཏེ་ན་ཀ་ཏེ་ནེ་ཐུག་སྟེ་འགྲོ་བསམ་ར་ག་ལེ། མ་འོངས་པའི་ཕྱི་རབས་སི་ཏེ་ནེ་མི་གུན་ལ་ཏེ་ནེ་ང་ཏང་སངས་རྒྱས་སི་མཛད་རྣམ་གུན་འོ་ད་ཅིག་ང་ཏང་དཔལ་ནཱ་ལེནྡྲའི་ཏེ་ནེ་ཐུན་མོང་མ་ཡིན་པའི་རིག་གཞུང་གུན། སངས་རྒྱས་སི་མཛད་རྣམ་གུན་ཏེ་ནེ་ང་ཏང་འོ་ཟུག་གི་ཡིད་དུ་ལུས་ཤེས་སི་ཕི་ཡ་འོ་ད་ང་ཏང་དགོན་པ་ཞིག་གི་དགོན་པ་ལྷ་ཁང་ཞིག་གི་ནང་ཡིན་ན་ཏེ་ནེ་ཏེ་ནང་ཡིན་ན་ཏེ་ནེ་ལྡེབས་རིས་དང་ཏེ་ན་ཙོགས་ལ་ཏེ་ནེ་སྐུ་གསུང་ཐུགས་རྟེན་གུན་ནི་ག་ནེ་ལོ་རྒྱུས་མ་མང་པོ་ཞིག་ང་ཏང་ད་ག་ཞིག་ཡིན་ན་ཟུག་གི་བཞེངས་ཏེ་མ་ནོག། ཡང་པ་ཡང་པ་བཞེངས་ཏེ་མ་ནོག་པ། ཏེ་རྒྱབ་ནེ་ཏེ་ནེ་ང་ཏང་ལོ་རྒྱུས་མ་ཆེན་མོ་རིག་ཡོད་དེ་ནོག། ཏེ་བོ་སོང་པ་སང་ཏེ་གུན་ཏེ་ནེ་ང་ཏང་མཁྱེན་ཏེ་བཞུགས་དགོས་ཤེས་གུན་ཏེ་ནེ་མ་ཁག་ཅན་ནོག་ཀྱག་ག་ལེ། གཅིག་ལས་གཉིས་པ་ཏེ་ནེ་ང་ཏང་ཅི་འདུག་ཟེར་ན་མདང་དེ་རིང་ཡང་ཏེ་ནེ་ང་ཏང་འོ་ད་ཡུལ་སྐོར་སྤྲོ་འཆམ་པ་ཏེ་ནེ་ང་ཏང་ཡུལ་སྐོར་སྤྲོ་འཆམ་པ་ཀ་བོ་ཊུ་རིསཊ་ཡོད་ད་ལེ། ཏེ་ནེ་ཏེ་གུན་ལ་ཏེ་ནེ་ང་ཏང་ལམ་སྟོན་པ་གུན་ཏེ་ནེ་རྒྱ་གར་པ་རིག་ཡོངས་ཏེ་པེ་ནེ་ཨ་སྟ་ཚེ་ཏེ་ནེ་ཀ་ཟུག་རིག་ཏེ་ནེ་འགྲེལ་བཤད་རྒྱབ་པའི་མཛད་མཁན་པོ་ཅང་ང་ཏང་ཞུ་ཤེས་ཤེས་མི་འདུག་ག་ལེ། ཏེ་བོ་སོང་པ་སང་ང་ཏང་ངི་དགོན་པ་ཁག་གུན་ནི་ནང་ཏེ་ནེ་ངས་བསམ་འཆར་ཞིག་ཞུས་ན་ཏེ་ནེ་ཅི་ཞོག་ད་ང་ཏང་འོ་ད་ཅིག་ང་ཏང་ཡུལ་སྐོར་སྤྲོ་འཆམ་པ་གུན་མཇལ་ལ་ཡོང་མཁན་གུན་ཏེ་ནེ་ང་ཏང་དགོན་པའི་ནང་མ་བཞུགས་སེ་སང་སྔན་ལ་ཏེ་ནེ་ང་ཏང་འོ་ད་ཚོགས་ཁང་ཞིག་གི་ནང་བོར་ཏེ་ཡང་ང་ཏང་བརྙན་ཐུང་བརྒྱུད་དེ་འགྲེལ་བཤད་བརྒྱབ་ན་བརྙན་ཐུང་བརྒྱུད་དེ་ཏེ་མ་ནེ་ང་ཏང་མི་ཞིག་གིས་ཏེ་ནེ་ཏེ་དགོན་པའི་ལོ་རྒྱུས་གུན་ཏེ་ནེ་བཤད་པའི་སྟེང་ནེ་ཏེ་ནེ་ཁོང་མཇལ་ལ་སྐྱོད་བཅུག་ན་ཏེ་ནེ་ཏེ་བོ་མ་བདེ་མོ་སྐྱོད་ཆ་ཡིན་ནོག་བསམ་ར་ག་ལེ། ཏེ་ནེ་དགོན་པ་གུན་ནི་ནང་ཏེ་འགྲེལ་བཤད་རྒྱབ་མཁན་ཏེ་ནེ་དགེ་སློང་རྒྱ་ལ་རྒྱ་ལ་རིག་འོ་ད་ཅིག་ང་ཏང་དགོན་པའི་ལོ་རྒྱུས་གུན་ཏེ་ནེ་ང་ཏང་ཏེ་ཀ་བཤད་མཁན་ཅིག་ཏེ་ནེ་བོར་བཏང་ན་ཏེ་ནེ་ཏེ་བོ་མ་རྒྱས་པ་སྐྱོད་ཆ་ནོག་བསམ་ར་ག་ལེ། ཅི་ཟེར་ན་ཏེ་ནེ་ང་ཏང་གཅིག་དང་ང་ཏང་ཊི་ཀ་ཊ་པེ་ནེ་ཙམ་ཞིག་ལེན་ཅེས་ཙམ་མན་པ་འོ་ད་ཅིག་ང་ཏང་བདེན་པ་ཡིན་ནེ་ཏེ་ནེ་ང་ཏང་ཡུལ་སྐོར་སྤྲོ་འཆམ་པ་གུན་ནེ་ཏེ་ནེ་ང་ཏང་འོ་ཟུག་གི་ང་ཏིའི་ལོ་རྒྱུས་དང་ང་ཏིའི་ཤེས་རིག་དང་ང་ཏིའི་རིག་གཞུང་ཏེ་ནེ་ང་ཏང་ཐུན་མོང་མ་ཡིན་པའི་དགོན་པ་སོ་སོའི་ལོ་རྒྱུས་གུན་ཏེ་ནེ་ཁོང་ངི་སྐུ་སྒེར་ལ་ཏེ་ནེ་ནམ་སེ་ཨ་ཝང་ལོགས་སེ་སྐྱོད་ཉན་ཅེས་ཅིག་ཆ་ན་ཏེ་ནེ་ཉིས་ཀ་ཕན་ཐོགས་ཆེན་མོ་ཆ་ཅེས་ནོག་ཨ་ལེ། ཏེ་ནེ་ཁ་ཅིག་ནི་ཉམས་ཞིབ་ཅོ་མཁན་ནང་ཡོད་ཀྱག། ཏེ་ནེ་ཏེ་ན་ཉམས་ཞིབ་ཟེར་ན་ང་ཏང་རི་སརཆ་ཅོ་མཁན་ཡོད་ཀྱག། ཏེ་ནེ་ཕྱག་དཔེ་འབྲི་མཁན་མང་པོ་ཡོད་ཀྱག། ཏེ་གུན་ནི་ཕི་ཡང་ཏེ་ནེ་ཕན་ཐོགས་ལེབ་ཅེས་ནོག་ལེ། ཏེ་མ་ནེ་ང་ཏང་རྒྱ་གར་པ་རིག་གི་ཏེ་ནེ་ལམ་སྟོན་པ་རིག་ཁ་ཅིག་ད་རྒྱ་ལ་ཡོད་འགྲོ་ཡང་ཡིན་ན་རྒྱ་ལ་མེད་ཀྱག་ཞུ་མེད་ད་ལེ། ཡིན་ནའང་ཏེ་ནེ་ང་ཏང་ཙམ་ཞིག་ང་ཏང་གུན་ལ་རྒྱུས་ཡོད་ཙམ་ཞིག་ཏེ་ནེ་ང་ཏང་ཁོང་གུན་ལ་རྒྱུས་ཡོང་ཅེས་པོ་ཏེ་ནེ་ཁག་པོ་ཡོད་འགྲོ་བསམ་མ་རག། ཅི་ཟེར་ན་ང་ཏང་ཏེ་ནེ་ཁོར་ཡུག་པའི་ནང་བཞུགས་པ་སང་ཅི་ཚང་མ་ཏེ་ནེ་ང་ཏང་ལོ་རྒྱུས་སི་ཆ་ནེ་ཡིན་འགྲོ་དགོན་པའི་རྒྱབ་ལྗོངས་ཡིན་ན་ཚུལ་ཅི་ཡོད་ལོ་རྒྱུས་ཅི་ཡོད་ཏེ་ཚང་མ་ཏེ་ནེ་ང་ཏང་ཁོར་ཡུག་དང་བསྟུན་ཏེ་ཏེ་ནེ་ང་ཏང་རྒྱུས་མང་རིག་ཏེ་ནེ་ཡོད་ཀྱག་པ་ཏེ་ཕི་ཡ། ཏེ་ནེ་ང་ཏང་དགོན་པ་གུན་ནི་ནང་ཡུལ་སྐོར་སྤྲོ་འཆམ་པ་གུན་འོ་ད་མཇལ་མི་གུན་མ་བཞུགས་སེ་སང་སྔན་ལ་ཏེ་ནེ་ང་ཏང་ཡོག་ཅིག་ག་བོར་ཏེ་ཏེ་ནེ་ཚོགས་ཁང་ཅིག་གི་ནང་ཏེ་ནེ་དགོན་པའི་འགྲེལ་བཤད་གུན་བདེ་མོ་ཅོས་སེ་རྒྱབ་སྟེ་ཏེ་ནེ་ང་ཏང་ནང་ཁུལ་དགོན་པ་གུན་མཇལ་ལ་སྐྱོད་བཅུག་ན་ཏེ་ནེ་ཏེ་བོ་མ་བདེ་མོ་སྐྱོད་ཅེས་ནོག་ལེ། ཡ་ལེ། ཏེ་བོ་ཁྱེར་ཏེ་ན་ང་ཏང་བསམ་འཆར་དང་ཏེ་ནེ་ང་ཏང་འཕྲོ་ཞིག་ཡིན་ནོག་ལེ། ད་དེ་རིང་ང་ཏང་ཏེ་ནེ་རིག་གཞུང་ཀློག་དེབ་པའི་ནང་ནེ་ཏེ་ནེ་བདེ་གཤེགས་བརྒྱད་ཀྱི་མཆོད་རྟེན་འདུག་ལེ། ཚང་མའི་སང་སྔན་ལ་ཏེ་ནེ་ཡི་བོ་ལ་པད་སྤུངས་མཆོད་རྟེན་ཟེར། ད་ཡི་མཆོད་རྟེན་གུན་བདེ་མོ་ཅོས་སེ་ངེས་སེ་མཇལ་ལ་མཛད་དེ་ཡ་ལེ། པད་སྤུངས་མཆོད་རྟེན་པོ་ཀ་ཟུག་ཞུ་ཡི་ཚང་མ་པདྨ་འདུག་ལེ། ཡི་ཚང་མ་པདྨ། ཡོག་པོ་ནེ་བང་རིམ་ཏེ་ནེ་ང་ཏང་དང་པོ་གཉིས་པ་གསུམ་པ་བཞི་པ་བེ་ཀ་ཀ་དང་ཅི་འདུག་ཟེར་ན་ང་ཏང་འོ་ཟུག་གི་པད་སྤུངས་པདྨ་མང་པོ་ཡིན་ན་སྤུངས་ཟེར་ནོག་ལེ། འོ་དེ་ཕི་ཡ་དེ་ནེ་ང་དང་པད་སྤུངས་ཟེར་ཁན་ནི་པདྨ་སྤུངས་ཁན་ནི་མཆོད་རྟེན་ཞུས་ཏེ་ནོག་པ། ད་ང་དང་དེ་སྤེ་ར་སྒྲོག་རོག་པོ་ང་དང་ཡིད་དུ་ཆོག་པ་ཅིག་པདྨ་སྤུངས་ཁན་ནི་མཆོད་རྟེན་ཨི་ཟང་མོ་མཆོད་རྟེན་ཚང་མ་ཚང་སྟེ་ཡོད་ཀྱག་ཧ་ལེ། ད་དེ་ནེ་ང་དང་བདེ་གཤེགས་བརྒྱད་དེ་མཆོད་རྟེན་ནི་ནང་ནེ་གོ་མ་བོ་པད་སྤུངས་མཆོད་རྟེན་པོ་ཅི་ཡིན་ནོག་ཞུ་ན་ག་དོ། དེ་ནེ་ང་དང་པད་སྤུངས་མཆོད་རྟེན་ཧ་ལེ། མཆོད་རྟེན་བདེ་གཤེགས་བརྒྱད་ནི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་མཛད་པ་མང་པོ་ཡོད་པའི་ནང་ན་མཛད་ཆེན་བརྒྱད་ཀྱི་དྲན་རྟེན་དུ་མཆོད་རྟེན་བརྒྱད་བཞེངས་པ་ཡིན་ཟེར་ཏེ། འོ་དེ་འོ་དེ་ནེ་ང་དང་སྤེ་ར་བོ་ཁག་ཅན་གྱུར་ཏེ་ཀྱག་ཡ་ལེ། ཅི་དང་ང་དང་མཆོད་རྟེན་བདེ་གཤེགས་བརྒྱད་པོ་སྟོན་པའི་དེ་ནེ་མཛད་པ་ཆེ་ཆེ་དེ་ནེ་བརྒྱད་དེ་ནེ་བཞུགས་སོ་ཀྱག་པ། དེ་ནེ་འོ་དེ་མཛད་ཆེན་ང་དང་མཛད་བརྒྱ་དཔག་བསམ་འཁྲི་ཤིང་གི་ནང་ནེ་དེ་ནེ་ང་དང་དེ་ནེ་དྲན་རྟེན་ལ་མཛད་ཆེན་བརྒྱད་ཀྱི་དྲན་རྟེན་དུ་ཡིད་དུ་བོར་ཅེས་སི་ཕི་ཡ། མཛད་ཆེན་བརྒྱད་པོ་ང་དང་ཡིད་དུ་ཡོང་ཅེས་སི་ཕི་ཡ། དེ་ནེ་མཛད་པ་པོ་སུའི་ཕི་ཡ་སྟན་ཏེ་ནོག། ང་དང་འགྲོ་བ་སེམས་ཅན་ཀུན་ནི་ཕི་ཡ་སངས་རྒྱས་སི་མཛད་པ་སྟན་པ་སང་ན་དེ་ཚང་མ་ང་དང་ཡིད་དུ་ལུས་ཤེས་སི་ཕི་ཡ། དེ་ནེ་ང་དང་མཆོད་རྟེན་འོ་ད་སངས་རྒྱས་སི་མཛད་པ་ཁག་ཆེ་ཆེ་བརྒྱད་པོ་དེ་ནེ་ང་དང་ཡིད་དུ་ལུས་ཤེས་སི་ཕི་ཡ། དེ་ནེ་མཆོད་རྟེན་བདེ་གཤེགས་བརྒྱད་པོ་བཞེངས་མཛད་དེ་ནོག་ཞུ་ཅ་ནོག། དེ་སྤེ་ར་བོ་ང་དང་མཁྱེན་དགོས་ས་ནོག། དེ་བོ་གཞན་མ་ཀུན་ནང་དེ་ཙོགས་ལ་དེ་ནེ་ང་དང་འགྲེལ་བཤད་རྒྱབ་དགོས་ས་ནོག་ལེ། སོང་ལེ། ད་སངས་རྒྱས་ཀྱི་མཛད་པ་མང་པོ་ཞིག་ཡོད་པའི་ནང་ན་ཟེར་ཏེ་འདུག་ཨ་ལེ། ད་ཡིན་ན་སྤྱིར་བཏང་སངས་རྒྱས་སི་མཛད་པ་108་ཟེར་ཏེ་ང་དང་མཛད་པ་མ་ནེ་དག་པའི་སྐྱེ་བ་500་མ་དག་པའི་སྐྱེ་བ་500་ཟེར་ཏེ་ང་དང་འོ་ཙོགས་ཀྱི་སངས་རྒྱས་འོ་ད་སྟག་མོ་ལུས་སྦྱིན་ལ་སོགས་པ་རྒྱལ་པོ་བྱམས་པའི་སྟོབས་ལ་སོགས་པ་འོ་ད་དེ་ནེ་ང་དང་འོ་ཙོགས་མང་པོ་དྲང་སྲོང་བཟོད་པ་སྨྲ་བ་ལ་སོགས་པ་འོ་ད་དེ་ནེ་ང་དང་བྲམ་ཟེ་ཁྱེའུ་ཅན་ལ་སོགས་པ་དེ་ནེ་ང་དང་དེ་ཙོགས་སེ་དེ་ནེ་ང་དང་མཛད་བརྒྱ་མ་མང་པོ་ཞིག་དེ་ནེ་སྐྱེས་རབས་མ་མང་པོ་ཞིག་ཡོད་དེ་ནོག། མཛད་པ་གྲངས་ལས་འདས་པ་ཞིག་ཡོད་དེ་ནོག། དེ་ནང་ནེ་དེ་ནེ་ང་དང་མཛད་བརྒྱ་དཔག་བསམ་འཁྲི་ཤིང་གི་ནང་བཞིན་བྱོས་ན་དེ་ནེ་ང་དང་མཛད་པ་ང་དང་108། སངས་རྒྱས་སི་མཛད་པ་108་བཞུགས་སེ་ཀྱག་ལེ། མཛད་ཆེན་དེ་ནེ་སངས་རྒྱས་སི་ཌིཌ་ཟེར་ནོག། ང་དང་ཨིང་ལིཤ་ནང་ DEED ཌིཌ་ཟེར་མི་འདུག་ལེ། འོ་དེ་ཙོགས་སངས་རྒྱས་སི་དེ་ནེ་མཛད་ཆེན་108་ཡོད་ཀྱག་ལེ། ད་མཛད་ཆེན་108་པོ་དེ་ནེ་ང་དང་བསྡུས་སེ་ཁྱོང་ན། དེ་ནེ་ང་དང་མཛད་པ་12་སི་ནང་དེ་ནེ་བསྡུ་བ་ཀྱག་ལེ། ད་མཛད་པ་12་པོ་དེ་ནེ་བསྡུས་སེ་ཁྱོང་ན་མཛད་པ་བརྒྱད་དེ་ནང་བསྡུ་ཀྱག། དག་ས་བདེ་གཤེགས་བརྒྱད་དེ་མཆོད་རྟེན་པོ་ནོག་ལེ། དེ་ན་ཙོགས་ལ་དེ་ནེ་ང་དང་མཛད་པ་བརྒྱད་པོ་བསྡུས་སེ་ཁྱོང་ན་མཛད་པ་བཞིའི་ནང་དེ་ནེ་མཛད་ཆེན་བཞི་གནས་ཆེན་བཞི་ཟེར་མི་འདུག་པ། ད་གནས་ཆེན་ཀུན་ནང་སངས་རྒྱས་སི་མཛད་པ་དང་འབྲེལ་ཡོད་དེ་ནོག་སོང་ལེ། སངས་རྒྱས་སི་མཛད་པ་བཞི་ཡ་ལེ། དེ་ནེ་མཛད་པ་བཞི་པོའང་དེ་ནེ་བསྡུས་སེ་ཁྱོང་ན་དེ་ནེ་ང་དང་མཛད་པ་གསུམ་ནང་བསྡུ་བ་ནོག། མཛད་པ་གསུམ་པོའང་བསྡུས་སེ་ཁྱོང་ན་དེ་ནེ་ང་དང་མཛད་པ་གཅིག་གི་ནང་དེ་ནེ་ང་དང་བསྡུ་བ་ནོག། སངས་རྒྱས་པའི་མཛད་པ་ཟེར་ཁན་པའི་ནང་དེ་ནེ་ང་དང་པུ་ར་ཆ་ཚང་དེ་ནང་སངས་རྒྱས་སི་མཛད་པ་ཚང་མ་བསྡུས་སྟངས་འདུག་པ། ད་དེ་རིང་ང་དང་བརྒྱད་དེ་ནང་དེ་ནེ་ང་དང་མཛད་ཆེན་བརྒྱད་དེ་དེ་ནེ་དྲན་རྟེན་ལ་མཆོད་རྟེན་བདེ་གཤེགས་བརྒྱད་པོ་བཞེངས་སེ་ཡིན་ཁན་པའི་ཞར་ཚེ་མཆོད་རྟེན་བདེ་གཤེགས་བརྒྱད་དེ་སྐོར་ལ་དེ་ནེ་ང་དང་དང་པོ་བོ་པད་སྤུངས་མཆོད་རྟེན་ཡིན་ནོག། དེ་ནེ་གཡས་ཀྱི་མཆོད་རྟེན་འདི་ལ་པད་སྤུངས་མཆོད་རྟེན་ཞུ་བ་ཡིན། ད་གཡས་ཀྱི་མཆོད་རྟེན་ཟེར་ང་དང་ཕྱོགས་ནེ་ཟེར་ར་མ་ནོག། ང་དང་མིའི་ཕྱོགས་ནེ་ང་དང་ཨ་བ་ལྟ་སོ་ཀྱག་པ་ལེ། ང་དང་དེབ་པོ་ལ་ལྟ་སོ་ཀྱག་པ་ཟེར་མ་ནོག། ད་དེབ་པའི་གཡས་ཕྱོགས་པོ་ལ་འདུག་པ་ལེ། འོ་དོ། ད་གཡས་ཀྱི་མཆོད་རྟེན་འདི་ལ་པད་སྤུངས་མཆོད་རྟེན་ཞུ་ནོག། པདྨ་སྤུངས་ཁན་ནི་མཆོད་རྟེན་ཞུ་བ་ནོག། པད་སྤུངས་མཆོད་རྟེན་ཅི་ཞུ་ནོག། པད་ཟེར་ན་པདྨ་ཟེར། སྤུངས་ཟེར་ན་སྤུངས་ཟེར་ཡོད་ཁན། འོ་ད་མཆོད་རྟེན་ཟེར་ན་ང་དང་ཚང་མ་ཤེས་དང་མཆོད་པའི་རྟེན། འདི་ནི་སྟོན་པ་སངས་རྒྱས་སེར་སྐྱའི་གནས་ན་ལུམ་བི་ནིའི་ཚལ་དུ་ཤིང་སཱ་ལའི་མདུན་དུ་སྐུ་བལྟམས་དུས་གོམ་པ་བདུན་སྤོ་དུས་གོམ་པ་རེ་རེར་མེ་ཏོག་པདྨ་རེ་གློ་བུར་དུ་སྐྱེས་ཏེ། འཁོར་རྣམས་ཀྱིས་ཡ་མཚན་ཅིང་མི་འཇིགས་པའི་དད་པ་འཁྲུངས། སོང་ལེ། འོ་ད་འཁོར་རྣམས་ཡ་མཚན་ཅིང་མི་འཇིགས་པའི་དད་པ་འཁྲུངས། དེའི་དྲན་རྟེན་དུ་ཡབ་རྒྱལ་པོ་ཟས་གཙང་གི་ཞབས་ཤུལ་གྱི་མེ་ཏོག་ལོ། ཞབས་ཤུལ་གྱི་མེ་ཏོག་པདྨ་རྣམས་སྤུངས་ནས་པད་སྤུངས་མཆོད་རྟེན་དུ་གྲགས་པ་དེ་བཞེངས་པར་མཛད་ཟེར་ནོག་ལེ། ད་ཡི་དོན་དག་པོ་བཤད་དགོས་པ་ཡ་ལེ། གཡས་ཀྱི་མཆོད་རྟེན་པོ་ལ་ཅི་ཟེར་ནོག། པད་སྤུངས་མཆོད་རྟེན་ཞུ་བ་ནོག་ལོ། འདི་ནི་སྟོན་པ་སངས་རྒྱས་དེ་ནེ་སེར་སྐྱའི་གནས་ང་དང་ འོ་ད་ཀ་པི་ལ་ཝསྟུ་ནེ་ཏེ་ནེ་ང་དང་སངས་རྒྱས་སི་ཕོ་བྲང་ནེ་ཞུ་ཨ་སངས་ཡུམ་སྒྱུ་མ་ལྷ་མཛེས་ཞུ་ཨ་ལུམ་བི་ནི་ཚལ་ལ་ཁོང་ལུམ་བི་ནི་ཟེར་ཁན་པོ་ཅི་ཨིན་ཀྱག་ཟེར་ན་སངས་རྒྱས་སི་ཡུམ་མེ་ཨ་བི་ལེ་ཏེ་ནེ་མཚན་ཅིག་མ་ན་ཡིན། འོ་ཏེ་ཙོགས་ལ་ཏེ་མཚན་ནི་ཀ་བོར་ཀ་ནེ་ཏེ་ནེ་ང་དང་འོ་ཟུག་ཚལ་ཞིག་གི་མིང་ཅིག་ནོག་སོང་ཨ་ལེ། ལུམ་བི་ནིའི་ཚལ་དུ་ཤིང་སཱ་ལའི་མདུན་དུ་ལོ། ཏེ་ནེ་ཁོང་ད་འོ་ཟུག་ལུམ་བི་སེར་སྐྱའི་གནས་ནེ་ཀ་པི་ལ་ཝསྟུ་ནེ་ཏེ་ནེ་ང་དང་ལུམ་བི་ནིའི་ཚལ་ལ་ཏེ་ནེ་སྐྱོད་ཀྱག་ཞུ་ཨ་ལེ། ན་ལུམ་བི་ནིའི་ཚལ་དུ་ཤིང་སཱ་ལའི་མདུན་དུ་ཏེ་ནེ་ཏེ་ཀ་ནེ་ཁོང་སྐྱོད་ཟ་ནེ་ཏེ་ནེ་ཏེ་ལུམ་བི་ནིའི་ཚལ་ལ་ཏེ་ནེ་ཤིང་སཱ་ལ་ཟེར་ཁན་ཞུ་ཨ་ལེ། སཱ་ལའི་ཤིང་ཟེར་ང་དང་ལྕང་མ་ཞིག་གི་མིང་ཨིན་ནོག་སོང་ཨ་ལེ། ཏེ་ན་ཏེ་ནེ་ཤིང་སཱ་ལའི་མདུན་ལ་ཙ་པིག་ངལ་གསོ་མཛད་དེ་བཞུགས་པ་སང་ན་ཏེ་ནེ་ཏེའི་མདུན་དུ་སྐུ་བལྟམས་དུས་ཏེ་ནེ་ཤིང་སཱ་ལ་གི་ཏེ་ན་ཕྱག་གཡས་པ་བོ་ཏེ་ནེ་ང་དང་འོ་ཟུག་ཡལ་ག་ཞིག་ག་ཏེ་ནེ་བཟུང་སྟེ་བཞུགས་སེ་ཏེ་ནེ་ཙ་པིག་ངལ་གསོ་མཛད་ཀྱག་པ། ཏེ་ནེ་ངལ་གསོ་མཛད་ད་ཅིག་ཏེ་ཡང་པོ་ཏེ་དུས་ལ་ཏེ་ནེ་སུ་བལྟམས་ཀྱག་ཟེར་ན་སངས་རྒྱས་བཅོམ་ལྡན་འདས་ཏེ་ནེ་ཡུམ་སྒྱུ་མ་ལྷ་མཛེས་སི་མཆན་ཁུང་མཆན་ཁུང་ཟེར་མི་དོ་ང་དང་མཆན་ཁུང་ཨ་ལེ་ལག་པས་ཏེ་ནེ་ང་དང་འོ་ཟུག་གི་ཡོག་པོ་ལ་ཡི་མཆན་ཁུང་ཟེར་ནོག་པ་ཨ་ལེ། འོ་ཏེ་དཔུང་པའི་ཡོག་པོ་ལ་མཆན་ཁུང་ཡོག་མི་དོ། འོ་ཏེ་མཆན་ཁུང་གཡས་པའི་ནང་ནེ་ཏེ་ནེ་ཁོང་བལྟམས་མ་མཛད་དེ་ཏེ་ནེ་ཅི་ཅོས་ཀྱག་ཟེར་ན་བལྟམས་ཏེ་ཨ་ལེ། བལྟམས་དུས་ཏེ་ནེ་གོམ་པ་བདུན་བལྟམས་མ་ཐག་ཏུ་ཏེ་ནེ་སྐྱབས་སྐྱེ་ཅིག་དང་མཉམ་པོ་ཏེ་ནེ་སྐུ་བལྟམས་ས་ཅིག་དང་མཉམ་པོ་ཏེ་ནེ་ཨ་མ་ནེ་སྐྱེས་མ་ཐག་ག་ཏེ་ནེ་ཅི་མཛད་ཀྱག་ཟེར་ན་འོ་ད་ཅི་གོམ་པ་བདུན་ཏེ་ནེ་སྤོ་བ་མཛད་ཀྱག་ཞུ་ནོག་ཨ་ལེ། གོམ་པ་རེ་རེ་གོམ་པ་བདུན་པོ་སྤོ་བ་མཛད་ཟ་ནེ་གོམ་པ་རེ་རེ་ཀ་ཏེ་ནེ་མེ་ཏོག་རེ་རེ་མེ་ཏོག་པདྨ་རེ་རེ་ཏེ་ན་མ་ལ་ཏེ་ནེ་འཁྲུངས་ཀྱག་ཞུ་ནོག་ད། དུ་རྫུ་འཕྲུལ་ཨིན་ནོག་ཨ། ང་དང་སྐྱེ་ཅེས་པོ་ལ་མངལ་སྐྱེས་རྫུས་སྐྱེས་ཏེ་ནེ་སྒོང་སྐྱེས་དྲོ་སྐྱེས་ཟེར་ཏེ་ང་དང་འོ་ཟུག་གི་ཡོང་བ་མི་འདུག་ལེ། སྐྱེ་ན་བཞི་ཟེར་ནོག་པ་ཡང་ཟེར། མངལ་སྐྱེས་དང་རྫུས་སྐྱེས་དང་ཏེ་ན་ཚོ་ལ་ཏེ་ནེ་དྲོ་སྐྱེས་དང་ཏེ་ནེ་སྒོང་སྐྱེས་ཟེར་ཏེ། ཨ་ལེ་མངལ་སྐྱེས་ཟེར་ན་ཨ་མའི་མངལ་ནེ་སྐྱེ་ཅེས་ང་དང་ཚང་མ་མངལ་སྐྱེས་ཟེར་ནོག་ཨ། ཏེ་ན་ཚོ་ལ་ཏེ་ནེ་རྫུས་སྐྱེས་ཟེར་ན་འོ་ད་གུ་རུ་རིན་པོ་ཆེ་དང་གུ་རུ་པདྨ་སམ་བྷ་ཝ་དང་ཏེ་ནེ་སངས་རྒྱས་ཀུན་ཏེ་ནེ་རྫུས་ཏེ་སྐྱེ་ཁན་ཚོ་ཤེས་ཆར་བ། མཆན་ཁུང་ནང་ནེ་ཅི་དང་ང་དང་མཆན་ཁུང་ནང་ནེ་སྐྱེ་ཅེས་པོ་ཡ་མཚན་ཅན་ཏེ་བོ་སོང་པ་ཙང་རྫུས་སྐྱེས་ཞུ་ནོག་ཨ་ལེ། མེ་ཏོག་པདྨའི་ནང་ནེ་སྐྱེ་ཅེས་ཏེ་ཤིང་ནི་ནང་ནེ་སྐྱེ་ཅེས་ཏེ་ཙོགས་སེ་ཏེ་ནེ་ང་དང་སྐྱེ་ཅེས་ཀུན་ལ་རྫུས་སྐྱེས་ཞུ་དོ་ཨ། ཏེ་ནེ་ང་དང་སྒོང་སྐྱེས་ཟེར་ན་སྒོ་ངའི་ནང་ནེ་ཕྲུ་གུའི་ནང་ནེ་སྐྱེ་ཅེས་པོ་ཙང་དྲོ་སྐྱེས་ཟེར་ན་ང་དང་གྲོ་དེ་ཀ་ནེ་འབུ་ཚིགས་མང་པོ་ཞིག་ང་དང་གྲོ་དེ་ཀ་ནེ་སྐྱེ་ནོག་པ། དཔེར་ན་ལ་དྭགས་ཙོགས་ཀུན་ལ་ང་དང་དགུན་ལ་འབུ་ཚིགས་ཡོང་བ་མ་ནོག། ཏེ་ཡར་ལ་དྲོད་སླེབས་པ་ཅིག་དང་མཉམ་པོ་འབུ་ཚིགས་མང་པོ་ཞིག་རྒྱས་སོ་ཨ། འོ་ཏེ་ཀུན་ཅི་ནོག་ཟེར་ན་དྲོ་སྐྱེས་ཞུ་ནོག་ཨ། ཏེ་སོང་པ་ཙང་འོ་ཏེ་སྐྱེ་ན་བཞི་ཟེར་དོ་ཨ། འོ་ཏེ་བོ་ཁྱེར་ཏེ་ན་གོམ་པ་རེ་རེ་ད་ཁོང་རྫུས་ཏེ་ཏེ་ནེ་གོམ་པ་རེ་རེ་ཏེ་ནེ་ཨ་མ་ནེ་ཨ་མའི་མཆན་ཁུང་ནེ་བྱབ་ཡུམ་མའི་མཆན་ཁུང་ནེ་སྐྱེ་ཅིག་དང་མཉམ་པོ་གོམ་པ་རེ་རེ་ཏེ་ནེ་སྤོ་བ་མཛད་ཀྱག། གོམ་པ་བདུན་སྤོ་བ་མཛད་ཀྱག། གོམ་པ་རེ་རེ་ཀ་མེ་ཏོག་པདྨ་རེ་རེ་ཏེ་ནེ་འཁྲུངས་པ་མཛད་ཀྱག་ཞུ་ནོག། མེ་ཏོག་པདྨ་རེ་རེ་ཏེ་ནེ་གློ་བུར་དུ་ཟེར་ན་ས་ཌེན་ལི་ཨ་ཅཱ་ནག་ང་དང་སྐྱེས་ཀྱག་ཞུ་ནོག་ཨ་ལེ། སྐྱེས་ཏེ་འཁོར་རྣམས་ཡ་མཚན་ཞིང་ཏེ་ནེ་ང་དང་ད་འཁོར་ཚང་མ་འོ་ད་ཅིག་ཏེ་འཁོར་ལ་ཡོད་ཀ་ནེ་ཏེ་ནེ་འོ་ད་ཅིག་ཡུམ་སྒྱུ་མ་ལྷ་མཛེས་སི་ཞབས་ཕྱི་དང་ཏེ་ན་ཚོ་ལ་ཞལ་གདམས་མ་དང་ཏེ་ནེ་འོ་ད་ཅིག་བློན་པོ་དང་འོ་ད་ཅིག་རྒྱལ་པོ་དང་ཏེ་ཚང་མ་ཏེ་ནེ་འཁོར་ཚང་མ་ཏེ་ནེ་མ་ནེ་ཡ་མཚན་ཀྱག་ཧ་ལས་ཀྱག་ཞུ་ནོག། ད་ཡུ་ཅི་སོང་བསམ་ཀྱག་ཨ་ལེ། ཏེ་ནེ་མི་འཇིགས་པའི་དད་པ་འོ་ད་མ་དད་པ་མ་ཧྲན་ཏེ་སྐྱེས་ཀྱག་ཞུ་ནོག། ད་ཡུ་ད་ཏེ་ནེ་ང་དང་མ་ནེ་ང་དང་དཀྱུས་མ་ཞིག་མི་དཀྱུས་མ་ཞིག་ཨིན་ཏེ་མི་འདུག་ཨ་ལེ། མི་ཕལ་པ་ཞིག་ཨིན་ཏེ་མི་འདུག། ཀ་ནེ་ཡང་ད་ཡུ་ཁྱེར་ཏེ་ན་མ་ནེ་རྫུ་འཕྲུལ་ཅན་ནི་ཏེ་ནེ་ང་དང་མ་ནེ་ཁོ་ཅིག་གི་བསམ་གྱིས་མི་ཁྱབ་པ་ཏེ་ནེ་བསམ་གྱིས་མི་ཁྱབ་པའི་མི་ཞིག་ཨིན་ཏེ་འདུག་བསམ་སྟེ་ཚང་མ་དད་པ་ཧྲན་ཏེ་སྐྱེས་ཀྱག་ཞུ་ནོག། དད་པ་འཁྲུངས་ཀྱག་ཨ་ལེ་རང་མལ་ལ། དེའི་དྲན་རྟེན་དུ་ལོ། ད་ཏེ་བོ་ཅི་ཅོས་ཀྱག་ཟེར་ན་དེའི་དྲན་རྟེན་དུ་ཏེ་བོ་ཡིད་དུ་ཡོང་ཅེས་སི་ཕི་ཡ་དྲན་རྟེན་དུ་ཟེར་ན་ཏེ་བོ་ཡིད་དུ་ཡོང་ཅེས་སི་ཕི་ཡ་ཡབ་རྒྱལ་པོ་ཟས་གཙང་སྲས་ཏེ་ནེ་རྒྱལ་པོ་ཏེ་ནེ་ང་དང་ཤུ་དོ་དན། འོ་ད་རྒྱལ་པོ་ཤུ་དོ་དན་ཏེ་ནེ་ཡབ་རྒྱལ་པོ་ཟས་གཙང་ངི་ཏེ་ནེ་འོ་ཏེ་ད་ཅིག་གི་སངས་རྒྱས་སི་ཞབས་པའི་ཡོག་ནེ་ཡོད་ཀ་ནེ་པདྨ་ཚང་མ་སྤུངས་ཏེ་ཏེ་ནེ་ཏེ་བོ་ལ་ཅི་ཅོས་ཀྱག་ཟེར་ན་པདྨ་རྣམས་སྤུངས་ནས་པད་སྤུངས་མཆོད་རྟེན་གྲགས་པ་འདི་བཞེངས་པར་མཛད། འོ་ཡི་པད་སྤུངས་མཆོད་རྟེན་བོ་བཞེངས་ང་མཛད་ཀྱག་ཞུ་ནོག་ད་སོང་ཨ་ལེ། འོ་ཏེ་ཡབ་རྒྱལ་པོ་ཟས་གཙང་ངི་ཏེ་ནེ་པདྨ་ཚང་མ་འོ་ཏེ་སངས་རྒྱས་སི་ཞབས་པའི་ཡོག་ག་འཁྲུངས་ཀ་ནེ་ཏེ་ནེ་ཏེ་མེ་ཏོག་པདྨ་ཚང་མ་ སྤུངས་ཏེ་ཏེ་ནེ་འོ་ཡིན་ན་པད་སྤུངས་མཆོད་རྟེན་འདུག་པ། འི་ཙོགས་ལ་ཏེ་ནེ་ང་དང་ད་ཡུ་ཞབས་པོ་ནོག་མཆོད་རྟེན་ནི་ཏེ་ནེ་ང་དང་ཁྲིས་པོ་འདུག་པ། ཁྲིས་སི་ཀ་ཐོག་པོ་ལ་པདྨ་ཚང་མ་སྤུངས་ཏེ་ཏེ་ནེ་ཏེ་ན་ཅི་དང་མཆོད་རྟེན་བཞེངས་སེ་འདུག་པ། འོ་ཏེ་བོ་ཁྱེར་ཏེ་ན་ཡབ་རྒྱལ་པོ་ཟས་གཙང་ངི་སུས་བཞེངས་ཀྱག་ཟེར་ན་ཡབ་རྒྱལ་པོ་ཟས་གཙང་གཙོས་པའི་འོ་ཏེ་འཁོར་ཚང་མས་ཏེ་ནེ་ཅིག་འོ་ཏེ་པད་སྤུངས་མཆོད་རྟེན་པོ་པདྨ་པོ་སྤུངས་པ་མཛད་དེ་སངས་རྒྱས་སི་ཞབས་པའི་ཡོག་ག་འཁྲུངས་ཁན་ནི་པདྨ་པོ་སྤུངས་ཏེ་ཏེ་ནེ་པད་སྤུངས་མཆོད་རྟེན་ཞུ་ཁན་པོ་བཞེངས་ང་མཛད་ཀྱག་ཞུ་ནོག་སོང་ལ། ད་ཅི་ཡིན་ནོག་ཟེར་ན་ཡོ་པད་སྤུངས་མཆོད་རྟེན་པདྨ་སྤུངས་ཁན་ནི་མཆོད་རྟེན་ཞུ་ནོག། མཆོད་རྟེན་ནི་མཚན་ཀུན་ང་དང་ཤེས་དགོས་ཤེས་པོ་ཁག་ཅན་ཡིན་ནོག་ཞུ་ནོག། ད་ང་དང་མཆོད་རྟེན་གྱི་ང་དང་འགྲུལ་འཁོར་རེ་ནང་སྒེར་འཁོར་རེ་ནང་ཡང་ང་དང་ཏེ་ནེ་ལམ་ནེ་ནི་སྐྱོད་ད་ནོག། མཆོད་རྟེན་གྱི་ནི་མཇལ་ལ་ནོག། མཇལ་ལ་ཅིག་དང་མཉམ་པོ་ཏེ་ནེ་འོ་ད་འོ་ཡུ་པད་སྤུངས་མཆོད་རྟེན་ཡིན་འདྲ། ཡུ་བྱང་ཆུབ་མཆོད་རྟེན་ཡིན་འདྲ། ཡུ་ཁྱེར་ཏེ་ན་རྣམ་རྒྱལ་མཆོད་རྟེན་ཡིན་འདྲ། རྣམ་རྒྱལ་མཆོད་རྟེན་པོའི་ཀ་འི་ཙོགས་སི་སངས་རྒྱས་སི་མཛད་པ་ཞིག་བསྟན་ཀྱག་ག་བསམ་སྟེ་ཏེ་ཚང་མ་ཡིད་དུ་བཅོས་ན་ཏེ་བོའང་བསོད་ནམས་ཅིག་བསགས་ནོག་པ། ཏེ་ཕི་ཡ་ཏེ་ནེ་འོ་ད་ཡབ་རྒྱལ་པོ་ཟས་གཙང་ངི་ཏེ་ནེ་འོ་ཏེ་པད་སྤུངས་མཆོད་རྟེན་པོ་བཞེངས་ང་མཛད་ཀྱག་ཞུ་ཅེས་ཨ་ལེ། ཡ་ལེ། ཏེ་ནེ་བཀྲ་ཤིས་སྒོ་མང་མཆོད་རྟེན་ལོ་ཨ་ལེ། གཉིས་པ་པོ་ཅི་འདུག་ཟེར་ན་བཀྲ་ཤིས་སྒོ་མང་མཆོད་རྟེན་ཞུ། ད་བཀྲ་ཤིས་སྒོ་མང་མཆོད་རྟེན་པོ་ཅི་ནོག་ཟེར་ན་ད་སྐུ་འཁྲུངས་པའི་ལེ་མཛད་པ་མཛད་ཆེན་བརྒྱད་དེ་ནང་ནེ་པད་སྤུངས་མཆོད་རྟེན་པོ་ཅི་ནོག་ཟེར་ན་འོ་ཏེ་ཡང་རྗེ་དང་ང་ཟེར་ཅེས། པད་སྤུངས་མཆོད་རྟེན་པོ་སྐུ་བལྟམས་པའི་ཏེ་ནེ་སྐུ་བལྟམས་པ་སངས་རྒྱས་སི་སྐུ་བལྟམས་པའི་དྲན་རྟེན་པོ་ནོག་ཀྱག་སོང་ལེ། སྐུ་བལྟམས་པའི་ཏེ་ནེ་དྲན་རྟེན་པོ་ཡིད་དུ་བཅོ་ཅེས་སི་ཕི་ཡ་ཏེ་ནེ་ང་དང་པད་སྤུངས་མཆོད་རྟེན་པོ་བཞེངས་སོང་སོང་ལེ། ད་ང་དང་བཀྲ་ཤིས་སྒོ་མང་མཆོད་རྟེན་ཞུ་ན་ག་ཏོ་བཀྲ་ཤིས་སྒོ་མང་མཆོད་རྟེན་པོ་ཏེ་ནེ་གཡས་ཀྱི་མཆོད་རྟེན་འདི་ནི་སྟོན་པ་སངས་རྒྱས་པའི་སྟེང་ན་ལྷ་དབང་ཚངས་སྦྱིན་གྱིས་སྟོན་པར་ཆོས་ཀྱི་འཁོར་ལོ་བསྐོར་བར་བསྐུལ་ནས་བཀའ་དང་པོ་ཡུལ་ཝཱ་ར་ཎ་སིར་གདུལ་བྱ་ཐུན་མོང་ལ་འཕགས་པའི་བདེན་པ་བཞི་མི་རྟག་སོགས་བདེན་བཞི་མི་རྟག་སོགས་16གི་སྐོར་སོགས་སྐོར་དྲུག་གི་སྐོར་ཆོས་གསུངས་ནས་གདུལ་བྱ་སོ་སོ་ཐེག་པ་གསུམ་གྱི་ལམ་ལ་བཀོད་པར་མཛད་ལོ། དེ་ཡི་མཛད་རྗེས་སུ་ཚངས་པ་དང་བརྒྱ་བྱིན་གྱི་སྒོ་མང་གི་མཆོད་རྟེན་འདི་བཞེངས་པར་མཛད་ལོ། མིང་གཞན་ཆོས་འཁོར་མཆོད་རྟེན་ཡང་ཞུ་བ་ཡིན་ལོ། འོ་ཡི་སྤེ་ར་བོ། ཏེ་ནེ་ང་དང་ཁྱེད་ད་ང་དང་གོ་ནེ་བདེ་མོ་བཅོས་སེ་ང་དང་འགྲེལ་བཤད་ཞུ་ཅེས་སོང་ཨ་ལེ། ད་གཡས་སི་ཡང་མཆོད་རྟེན་པོ་ཅི་ནོག་ཟེར་ན་ཡིན་ན་མཆོད་རྟེན་འདུག་པ་ལེ། སྒོ་མང་པོ་ཡོད་ཁན་ནི་གསང་སྒོ་མང་པོ་ཡོད་ཁན་ནི་མཆོད་རྟེན་ཅིག་ཡོད་ཀྱག། ད་གསང་སྒོ་མང་པོ་ཡོད་ཁན་ནི་མཆོད་རྟེན་པོ་ཅི་ནོག་ཟེར་ན་དག་ས་ང་དང་ཡིན་ན་འགྲེལ་བཤད་པོ་མ་རྒྱབ་པའི་ཚེ་སང་ང་ལ་ཟེར་ན། ཏེ་ནེ་སངས་རྒྱས་སི་ཆོས་གསུང་བ་ཅིག་དང་མཉམ་པོ་ཏེ་ནེ་འཁོར་མང་པོ་ཞིག་ཏེ་ནེ་འོ་ད་ཅིག་གི་འཁོར་བའི་ནང་ནེ་བསྒྲལ་ཏེ་ཏེ་ནེ་སོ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 ་ད་ཅིག་འཁོར་བའི་ནང་ནེ་བསྒྲལ་ཏེ་ཏེ་ནེ་ཁ་ཅིག་དགྲ་བཅོམ་པའི་གོ་འཕང་ཐོབ་པ་མཛད་ཀྱག། ཁ་ཅིག་གིས་ཏེ་ན་བྱང་ཆུབ་སེམས་དཔའི་ཏེ་ན་ས་ཐོབ་པ་མཛད་ཀྱག་སོང་ལེ། འོ་ཏེ་ཙོགས་ལ་ཏེ་ནེ་མང་པོ་ཞིག་ཏེ་ནེ་འཁོར་མང་པོ་ཞིག་ཏེ་ནེ་དགྲ་བཅོམ་པའི་གོ་འཕང་ལ་སོགས་པ་འོ་ཙ་ཅིག་ང་དང་བདེན་པ་མང་པོ་ཞིག་རྟོགས་པ་མཛད་དེ་ཏེ་ནེ་མང་པོ་ཞིག་ཐར་པ་དང་ཐམས་ཅད་མཁྱེན་པའི་ལམ་མ་ཏེ་ནེ་འདྲེན་སོང་ཀྱག། ཏེ་ཕི་ཡ་ཏེ་ནེ་འི་སྒོ་མང་པོ་ཟེར་ཁན་ད་ཅིག་གི་སྒོ་ནེ་བིང་སྟེ་ཆ་ནོག་པ། སྒོ་ནེ་བིང་སྟེ་ཆ་ན་ང་དང་ནང་ཁུ་ཏེ་ནེ་ང་དང་ཕི་མིག་མ་ལོག་ག་མ་ནེ་ཐར་ཏེ་ཆ་ཅེས་ཙོགས་ཤིག་ང་དང་ཨ་ལེ། དཔེར་ན་ཇེལ་གྱི་ཙོགས་ཤིག་གི་ནང་ག་ཏོ་ང་དང་བཙོན་ཁང་གི་ཙོགས་ཤིག་གི་ནང་བཙོན་ཁང་ནེ་ཐར་ར་ཐར་ང་དང་སེམས་པ་ཐར་ཏེ་ནོག་པ་ད། སོང་ལེ། འོ་ཏེ་ཙོགས་ཤིག་ག་ཏེ་ནེ་ང་དང་ཅི་སོང་ད་འཁོར་བའི་ནང་ནེ་ཐར་ཁན་ནི་མཚོན་དོན་ཙོགས་ཤིག་ག་ཏེ་ནེ་ང་དང་སྒོ་མང་པོ་བོ། ད་ང་དང་འཁོར་བའི་སྒོ་ནེ་ང་དང་ཐར་ཏེ་ཆ་ཁ་ཅེས་སི་ཏེ་ནེ་མཚོན་དོན་ཅིག་ག་ཡིན་ཀྱག། ཐར་པའི་ལམ་ཨ་ལེ། འོ་ཏེ་བོ་སྒོ་མང་པོ་ཅོ་ཅེས་སི་རྒྱུ་མཚན་པོ་ཏེ་ཡོད་ཀྱག། བཀྲ་ཤིས་སྒོ་མང་མཆོད་རྟེན་ལོ། ད་ཡོད་པ་བཀྲ་ཤིས་སྒོ་མང་མཆོད་རྟེན་ཟེར་ནོག་ཨ་ལེ། གཡས་ཀྱི་མཆོད་རྟེན་འདི་ནི་སྟོན་པ་སངས་རྒྱས་པའི་སྟེང་ན་ལོ། གཡས་སི་ཏེ་ནེ་མཆོད་རྟེན་པོ། འོ་ཏེ་སྒོ་མང་པོ་ཡོད་ཁན་ནི་མཆོད་རྟེན་པོ་ཅི་ནོག་ཟེར་ན་སངས་རྒྱས་ཏེ་ནེ་སངས་རྒྱས་པའི་སྟེང་ན་ཏེ་ནེ་ལྷ་དབང་ཚངས་སྦྱིན་གྱིས་ལྷ་ཡི་དབང་པོ། ལྷ་ཚང་མའི་རྒྱལ་པོ་ད་ཅིག་ཚངས་པ་དང་བརྒྱ་བྱིན་གཉིས་ཀས་སྟོན་པ་ལ་སྟོན་པ་སངས་རྒྱས་བཅོམ་ལྡན་འདས་ལ་ཏེ་ནེ་ཆོས་ཀྱི་འཁོར་ལོ་བསྐོར་བ་འདི་ཅག་ང་དང་དུང་སྐོར་པོ་ཏེ་ནེ་ང་དུང་དང་འཁོར་ལོ་སྐོར་པོ་ཚངས་པའི་དུང་དང་བརྒྱ་བྱིན་ནི་འཁོར་ལོ་ཕུལ་ལ་མཛད་ཀྱག་པ། ཨ་ལེ། འོ་ཏེ་བོ་ཏེ་ནེ་ང་དང་འོ་ཟུ་ཚངས་པ་དང་བརྒྱ་བྱིན་ནི་ཏེ་ནེ་ཅིག་ཆོས་ཀྱི་འཁོར་ལོ་བསྐོར་བར་བསྐུལ་ན་ཏེ་ནེ་ཚངས་པ་དང་བརྒྱ་བྱིན་ནི་ལྷ་ཡི་དབང་པོ་ཚངས་པ་དང་བརྒྱ་བྱིན་ནི་ཏེ་ནེ་ང་དང་འོ་ཟུ་སངས་རྒྱས་ལ་ཏེ་ནེ་སངས་རྒྱས་པའི་སྟེང་ནེ་འོ་ད་ཅིག་གི་ཅི་ཟུང་། ཟབ་ཞི་སྤྲོས་བྲལ་འོད་གསལ་འདུས་མ་བྱས། བདུད་རྩི་ལྟ་བུའི་ཆོས་ཤིག་ཁོ་བོ་ཉིད། སུ་ལ་བསྟན་ཀྱང་གོ་བར་མི་ནུས་པས། མི་མང་ནགས་ཀྱི་ནང་དུ་གནས་པར་བྱ། ཟེར་ཏེ་ཏེ་ནེ་སངས་རྒྱས་སི་ ད་ནང་པའི་ཆོས་པོ་ཏེ་ནེ་སྐུལ་མ་སྐུལ་ལ་ཏེ་ནེ་ང་དང་ཅིག་ཅིག་གི་ཏེ་ནེ་ཇུ་ཇུ་ཏེ་ནེ་ཆོས་ཤོད་མ་ཟེར་ར་ཏེ་ནེ་ཆོས་བཤད་ཆོག་ག་མ་ཀྱག་པ། སྐུལ་མ་ཆོག་ག་ཅིག་ཡོང་དགོས་ས་ཀྱག་སོང་ལེ། ཏེ་ཕི་ཡ་ཏེ་ནེ་སངས་རྒྱས་སི་ཅི་ཟབ་ཞི་སྤྲོས་བྲལ་འོད་གསལ་དུ་མ་ཞིག། བདུད་རྩི་ལྟ་བུའི་ཆོས་ཤིག་ཁོ་བོ་ཉིད། སུ་ལ་བསྟན་ཀྱང་གོ་བར་མི་ནུས་པས། མི་སྨྲ་ནགས་ཀྱི་ནང་དུ་གནས་པར་བྱ། ཟེར་ཏེ་ཏེ་ནེ་ཆོས་མ་གསུང་ང་ཏེ་ནེ་བདུན་ཕྲག་བདུན་བཞུགས་ཟ་ན་ཏེ་ནེ་འོ་ད་ལྷའི་དབང་པོ་ཚངས་པ་དང་བརྒྱ་བྱིན་ཀུན་ནས་སངས་རྒྱས་ལ་ཏེ་ནེ་ཞུ་བ་ཕུལ་ཀྱག། ཨ་ལེ་མེ་ཏོག་ཕུལ་ཏེ་ཏེ་ནེ་འོ་ད་དུང་དང་ཏེ་ནེ་ཅིག་ང་དང་འཁོར་ལོ་དང་ཏེ་ཀུན་ཏེ་ནེ་ཕུལ་ལ་མཛད་དེ་ཏེ་ནེ་སངས་རྒྱས་ལ་ཅི་ཞུས་ཀྱག་ཟེར་ན་ད་ཉེ་རང་ཡིན་ཙམ་ཏེ་ནེ་བསྐལ་པ་མང་པོ་ཞིག་ཏེ་ནེ་ཉེ་རང་ཚོགས་དང་བསོད་ནམས་བསགས་མཛད་དེ། བསྐལ་ཆེན་གྲངས་མེད་གསུམ་དུ་ཚོགས་བསགས་མཐར་མངོན་པར་རྫོགས་པར་སངས་རྒྱས་ཏེ། ཏེ་ནེ་སངས་རྒྱས་ཤེས་པོ་ཉེ་རང་ཏེ་ནེ་འགྲོ་བ་རིགས་དྲུག་གི་ཏེ་ནེ་སེམས་ཅན་ཚང་མའི་ཕི་ཡ་སངས་རྒྱས་ཏེ་ནོག་པ། ཏེ་ནེ་ཉེ་རང་ག་ཏེ་ན་ད་སེམས་ཅན་ཀུན་ནི་ཕི་ཡ་ཉེ་རང་སངས་རྒྱས་ཏེ་ན་ད་ཉེ་རང་རྒྱུད་ལ་རྟོགས་པ་འཁྲུངས་མཁན་པོ་ཏེ་ནེ་སེམས་ཅན་གདུལ་བྱ་ཀུན་ལ་ཏེ་ནེ་ཅིག་གི་ལམ་ཅིག་མ་བསྟན་ན་ཏེ་ནེ་ཏེ་བོ་ཕན་ཐོགས་མ་ཆ་ཡིན་ནོག། ཏེ་བས་ཆོས་གསུང་དགོས་ཤེས་ནོག། ཉེ་རང་ཆོས་མ་གསུང་བ་བཞུགས་ན་མ་ནི་མ་འགྲིག་ག་ཡིན་ནོག་ཞུས་ཏེ། ཏེ་ནེ་འོ་ཏེ་ལྷའི་དབང་པོ་ཚངས་པ་དང་བརྒྱ་བྱིན་ཀུན་ནས་འོ་ཏེ་ཞུས་པ་ཙང་ན། ཏེ་ནེ་ཅི་ཅོས་ཀྱག་ཟེར་ན། གོ་མ་གོ་མ་ཏེ་ནེ་ཝཱ་ར་ཎ་སི་ཡ་གདུལ་བྱ་ཐུན་མོང་ལ། ང་དང་ཨམ་ཨ་དམི་ཟེར་མི་དང་ཨམ་ཨ་དམི་ང་དང་གདུལ་བྱ་ཐུན་མོང་། ཆོས་ཀ་ཅིག་ང་དང་མི་ཡང་སོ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 ་མ་ནེ་དཔེར་ན་རྗེ་བཙུན་མི་ལ་རས་པ་རྗེ་བཙུན་མི་ལ་རས་པ་ཙོགས་ཤིག་ན་ཏེ་ནེ་བླ་མ་མར་པས་ཏེ་ནེ་ཅིག་དམིགས་བསལ་ལ་ཏེ་ནེ་རྗེ་བཙུན་མི་ལ་རས་པ་ཆོས་མང་པོ་ཞིག་གསུང་བ་མཛད་ཀྱག་པ། ཡང་ཏེ་ནེ་ཡོངས་སུ་གདུལ་བྱ་ཏེ་ནེ་གཞན་མ་ཀུན་ལ་ཆོས་མ་གསུང་བ་ལེ། འོ་ཏེ་ཙོགས་སེ་ཡང་གདུལ་བྱ་ཐུན་མོང་མ་ཡིན་པ་ལ་ཡང་ཁོ་རང་ཆོས་ཤིག་གསུང་བ། ད་ཡུལ་བོ་སྐད་ད་ན་ཨམ་པབ་ལིག་གི་ཕི་ཡ་མ་ནེ་མི་མང་ཚང་མའི་ཕི་ཡ་ཐུན་མོང་གི་ཕི་ཡ་ཏེ་ནེ་ཆོས་ཤིག་ཆོས་ཀྱི་འཁོར་ལོ་སྐོར་ར་མཛད་ཀྱག། ཏེ་ཆོས་ཀྱི་འཁོར་ལོ་བོ་ཀ་རུ་སྐོར་ར་མཛད་ཀྱག་ཟེར་ན་ཀ་རུ་གསུང་བ་མཛད་ཀྱག་ཟེར་ན་ཝཱ་ར་ཎ་སིའི་དྲང་སྲོང་ལྷུང་བ་རི་དྭགས་ཀྱི་ནགས་སུ་གསུང་བ་ལེ། གདུལ་བྱ་ཐུན་མོང་ལ་ཟེར་ན་ཨམ་ཏེ་ནེ་ཅི་ད་ང་དང་ཅི་ད་མི་ཀུན་ལ། མི་ཐུན་མོང་བ་ཀུན་ལ་ཚང་མ་ལ་ལེ། འཕགས་པའི་བདེན་པ་བཞི་འཕགས་པའི་བདེན་བཞི་མི་རྟག་སོགས་16། འཕགས་པའི་བདེན་པ་བཞི་དང་བདེན་བཞི་མི་རྟག་སོགས་16་གི་སྐོར་ཀུན་འོ་ད་ཅིག་ང་དང་འོ་ཟུག་གི་འོ་ཟུག་གསུང་བ་མཛད་ཀྱག་ཞུ་བ་ལེ། སྡུག་བསྔལ་བདེན་པ་ཀུན་འབྱུང་བདེན་པ་འགོག་པའི་བདེན་པ་ལམ་གྱི་བདེན་པ་ཟེར་ཏེ་ད་ང་དང་སྲིད་པ་འཁོར་ལོའི་ནང་ནས་ཏེ་ནེ་ང་དང་འོ་ཟུག་གི་ལས་ཀྱི་ཀུན་འབྱུང་ཉོན་མོངས་པའི་ཀུན་འབྱུང་ཏེ་ནེ་ང་དང་རྟེན་འབྲེལ་ཡན་ལག་12་དང་ཏེ་ནེ་འགྲོ་བ་རིགས་དྲུག་པོ་སྡུག་བསྔལ་བདེན་པ་མཚོན་ན་ནོག། ཏེ་ན་ཙོགས་ལ་ཏེ་ནེ་དཀྱིལ་ལ་ཏེ་ནེ་འོ་ཟུག་པོ་ཅི་ནོག་ཟེར་ན་ལས་ཀྱི་ཀུན་འབྱུང་དང་ཉོན་མོངས་པའི་ཀུན་འབྱུང་ཟེར་ཏེ་ཨ་ལེ། ཉོན་མོངས་པའི་ཀུན་འབྱུང་པོ་འདོད་ཆགས་ཞེ་སྡང་གཏི་མུག། ཏེ་ནེ་ཅིག་གི་ཏེ་ན་འཁོར་ལོ་ཕེད་དཀར་པོ་ཕེད་ནག་པོ་བོ་ལས་ཀྱི་ཀུན་འབྱུང་། ཨ་ལེ་ཏེ་ནེ་ཟླ་བ་དཀར་པོ་བོ་ཁྱེར་ཏེ་ན་ཉོན་སྒྲིབ་དག་པའི་དག་ཆ་བོ། ཏེ་ནེ་ང་དང་འོ་ཟུག་ཟླ་བ་ཀིར་ཀིར་ཡོད་མཁན་བོ། ཏེ་ནེ་ཟླ་བ་དཀར་པོ་ཡོད་མཁན་དཀར་པོ་གསལ་པོ་ཡོད་མཁན་བོ་ཤེས་སྒྲིབ་དག་པའི་དག་ཆ། ཏེ་ནེ་དཀར་པོ་གསལ་ཞིང་གསལ་པོ་ཡོད་མཁན་བོ་ཤེས་སྒྲིབ་དག་པའི་དག་ཆ་ཟེར་ཏེ་ཏེ་བོ་མཚོན་དོན། ཨ་ལེ། ཏེ་ནེ་ཏེ་བོ་ཁྱེར་ཏེ་ན་ཅི་ནོག་ཟེར་ན་འགོག་བདེན་མཚོན་ན་ནོག་ཟེར་ཏེ་ཡིན་པ། ཨ་ལེ། འོ་ད་སངས་རྒྱས་སི་ཏེ་ནེ་མཛུ་གུ་སྟན་ན་མཛད་མཁན་པོ་ལམ་བདེན་མཚོན་ན་ནོག་ཟེར་ཏེ་ང་དང་འོ་ཟུག་ཞུས་ཏེ་ཡོང་ཟེར་པ། འོ་ཏེ་ཙོགས་ལ་ཏེ་ནེ་ང་དང་མི་འོ་ད་བདེན་པ་བཞི་ཏེ་ནེ་བདེན་པ་བཞི་པོ་ཏེ་ནེ་ང་དང་ལན་ལན་དང་ང་དང་འོ་ཟུག་12་བརྡབ་པ་མཛད་དེ་ཏེ་ནེ་ང་དང་གསུང་བ་མཛད་ཀྱག། འདི་ནི་སྡུག་བསྔལ་འཕགས་པའི་བདེན་པའོ། འདི་ནི་ཀུན་འབྱུང་འཕགས་པའི་བདེན་པའོ། འདི་ནི་ལམ་འཕགས་པའི་བདེན་པའོ། འདི་ནི་འགོག་པ་འཕགས་པའི་བདེན་པའོ། སྡུག་བསྔལ་ཤེས་པར་བྱ། ཀུན་འབྱུང་སྤང་བར་བྱ། ལམ་བསྒོམ་པར་བྱ། འགོག་པ་མངོན་དུ་བྱ། ཟེར་ཏེ་ཏེ་ནེ་ཏེ་ཙོགས་ཧ་ལེ། འོ་ན་སྡུག་བསྔལ་ཤེས་པར་བྱ་སྟེ་ཤེས་པར་བྱ་མིན། ཀུན་འབྱུང་སྤང་བར་བྱ་སྟེ་སྤང་བར་བྱ་མིན། འགོག་པ་མངོན་དུ་བྱ་སྟེ་མངོན་དུ་བྱ་མིན། ལམ་བསྒོམ་པར་བྱ་སྟེ་བསྒོམ་པར་བྱ་མིན་ཟེར་ཏེ་ཏེ་ནེ་ཏེ་ཙོགས་ལ་ཏེ་ནེ་ང་དང་འོ་ད་ལན་16་ཏེ་ནེ་བརྡབས་ཏེ་ཏེ་ནེ་འོ་ཙི་ལན་12་བརྡབས་ཏེ་ཏེ་ནེ་ང་དང་གསུང་བ་མཛད་ཀྱག་པ། འོ་ཏེ་བོ་ཁྱེར་ཏེ་ན་ཅི་ནོག་ཟེར་ན་ག་ཏོ་ཏེ་ནེ་ང་དང་བདེན་པ་བཞིའི་ཆོས་སྐོར་པོ་སྐོར་ར་མཛད་ཀྱག། འོ་ཏེ་མཚོན་དོན་ལ་ཏེ་ནེ་ཅི་ནོག་ཟེར་ན་ག་ཏོ་དེ་ཡི་མཛད་རྗེས་སུ་ཚངས་པ་དང་བརྒྱ་བྱིན་གྱིས་ལྷའི་དབང་པོ་ཚངས་པ་དང་བརྒྱ་བྱིན་ནི་ཏེ་ནེ་མཆོད་རྟེན་འདི་བཞེངས་པར་མཛད། འོ་ད་ཡི་གོ་མང་གོ་མང་མཆོད་རྟེན་བཞེངས་མཛད་མཁན་པོ་གཙོ་བོ་པོ་སུ་ཡིན་ནོག་ཟེར་ན་མགོ་ཅོ་མཁན་པོ་ལྷའི་དབང་པོ་ཚངས་པ་དང་བརྒྱ་བྱིན་ཡིན་ནོག་ཧེ་ལེ། ལྷའི་དབང་པོ་ཚངས་པ་མི་ཕལ་པ་ཞིག་མ་བཞེངས་ཀྱག། ལྷ་ཞིག་གིས་ཏེ་ནེ་བཞེངས་མཛད་ཀྱག། ལྷ་ཚངས་པ་དང་བརྒྱ་བྱིན་གཙོ་བོ་བཅོས་ཏེ། ང་དང་ནི་ད་ང་དང་ལྷ་ཚངས་པ་པོ་ཚངས་པ་དང་བརྒྱ་བྱིན་པོ་ཁྱེར་ཏེ་ན་ཅི་ནོག་ཟེར་ན། ད་ང་དང་ཧིན་དུ་ནོག་ཟེར་ནོག་པ། ད་ཧིན་དུ་པོ་ནི་ལྷ་སོང་པ་སང་བསྟེན་ཏེ་ནོག་པ། ཨ་ལེ་ད་ལྷའི་དབང་པོ་ཚངས་པ་དང་བརྒྱ་བྱིན་ནི་ཏེ་ནེ་ང་དང་སངས་ སངས་རྒྱས་སི་ཁོ་མཚན་བཟང་པོ་32་དང་དཔེ་བྱད་བཟང་པོ་དེ་ནས་ཁོ་གདུལ་བྱ་འདུལ་བའི་དེ་ནས་ཐབས་ལ་མཁས་པ་ཡིན་པ་སང་ན་མི་དེ་ནས་འོ་ད་ཆོས་ལུགས་སུ་ཞིག་གི་ནང་ཁོ་རང་མེད་ལ་དེ་ནས་སངས་རྒྱས་ལ་དེ་ནས་འཁོར་ར་ཀྱག་པོ་འཁོར་དེ་འཁོར་ར་ཀྱག་པོ། དག་ས་རྒྱལ་བ་རིན་པོ་ཆེ་ཡ་དེ་ནས་ང་དང་འོ་ད་ཀིར་ཤན་ཡིན་འགྲོ། འོ་ད་ཅིག་ང་དང་ཧིན་དུ་ཡིན་འགྲོ། འོ་ད་ཅིག་ཁ་ཆེ་ཡིན་འགྲོ། སུ་ཞིག་གི་ནང་དེ་ནས་ང་དང་ཚང་མ་ལ་ཐུགས་ཐད་དོ། སངས་རྒྱས་སི་མཛད་ཆེན་ཅིག་ཡིན་ཀྱག་དོ། སངས་རྒྱས་སི་མཛད་པ་ཡིན་ཀྱག་སོང་ཨ་ལེ། ང་དང་ཙོགས་མི་ཕལ་པ་ཞིག་ག་དེ་ཙོགས་ཅོ་ཉན་ན་མེད་ཀྱག། འཁོར་ཐུབ་པ་མེད་ཀྱག་སོང་ཨ་ལེ། དེ་ཕི་ཡ་རྒྱུ་རྐྱེན་ཅིག་བསགས་དགོས་ས་ཀྱག། འཁོར་ཅེས་སི་ཕི་ཡ། སྦྱིན་པ་བཏང་དགོས་ས་ཀྱག། ཚུལ་ཁྲིམས་སྲུང་དགོས་ས་ཀྱག། དེ་ཚང་མ་མ་བཅོས་ན་དེ་ནས་དེ་བོ་ང་དང་ཡོང་བ་མེད་ཀྱག་སོང་ཨ་ལེ། འོ་ད་དེ་བོ་སངས་རྒྱས་སི་འོ་ད་ཅིག་གི་ལྷ་ཡོང་པོ་ཚངས་པ་དང་བརྒྱ་བྱིན་ནས་དེ་ནས་བདེན་པ་བཞིའི་ཆོས་ཀྱི་འཁོར་ལོ་བསྐོར་ཀ་ནས་མཚོན་དོན་དུ་རྟགས་ལ་ཡིད་དུ་ཅོ་ཅེས་སི་ཕི་ཡ་དེ་ནས་སྒོ་མང་མཆོད་རྟེན་པོ་བཞེངས་ནས་བཀའ་དང་པོ་ལོ་སོང་ཨ། བཀའ་དང་པོ་ཡུལ་ཝཱ་ར་ཎ་སིའི་གདུལ་བྱ་ཐུན་མོང་ལ་འཕགས་པའི་བདེན་པ་བཞི་བདེན་བཞི་མི་རྟག་སོགས་16་གི་སྐོར། བདེན་བཞི་མི་རྟག་སོགས་16་གི་སྐོར་གསུངས་ན་ལོ། གདུལ་བྱ་སོ་སོར་ཐེག་པ་གསུམ་གྱི་ལམ་ལ་བཀོད་པར་མཛད། འོ་ད་ཅིག་ཁ་ཅིག་ནི་དེ་ནས་ཉན་ཐོས་དགྲ་བཅོམ་པ། ཁ་ཅིག་ནི་དེ་ནས་ང་དང་རང་རྒྱལ་དགྲ་བཅོམ་པ། ཁ་ཅིག་ནི་ང་དང་ཐེག་ཆེན་དགྲ་བཅོམ་པའི་ས་དེ་ནས་བཀོད་པ་སང་ན། དེ་ནས་འོ་དེ་སྒོ་མང་ཟེར་མཁན་པོ་འོ་དེ་སྒོ་མང་ཟེར། དེ་ནས་བིང་དེ་སོང་ཀྱག་འཁོར་བ་ནས། འཁོར་བའི་ནང་ན་བིང་དེ་ཆ་ཀ་ནས་མཚོན་དོན་པོ་ནོར་སྒོ་མང་པོ་ཡོང་ཅེས་སོང་ཙང་། འདིའི་མཛད་རྗེས་སུ་དེ། དེ་བོ་ཡིད་དུ་ཅོ་ཅེས་སི་ཕི་ཡ་མཛད་རྗེས་སི་ཕི་ཡ། དེ་བོ་ཡིད་དུ་མ་འོངས་པའི་ཕྱི་རབས་སི་མི་ཀུན་ལ། དེ་ནས་འོ་ད་མི་དེ་ནས་བསོད་ནམས་ཅན་ཀུན་ལ་དེ་བོ་ཡིད་དུ་ཅོ་ཅེས་སི་ཕི་ཡ། འོ་ད་ཚངས་པ་དང་བརྒྱ་བྱིན་ནས་སྒོ་མང་མཆོད་རྟེན་འདི་བཞེངས་པར་མཛད་ལོ་སོང་། མིང་གཞན་ཆོས་འཁོར་མཆོད་རྟེན་ཡང་ཞུ་བ་ཡིན་ལོ། དེ་མིང་གཞན་མ་ཅི་ཞུ་བ་ནོག་ཟེར་ན་ཆོས་འཁོར་མཆོད་རྟེན། ཡང་དེ་ནི་སྒོ་མང་མཆོད་རྟེན་དང་ཆོས་འཁོར་མཆོད་རྟེན་གཉིས་ཀ་ཙོགས་ཟེར་ནོག་སོང་ལ། མིང་སོ་སོ་ཡིན་ནའང་ཡིན་ན་མཆོད་རྟེན་པོ་གཅིག་གཅིག་ཡིན་ནོག་ཟེར་ནོག། ཡ་ལེ། ད་དེ་རྩིས་ནས་གསུམ་པ་པོ་ཅི་འདུག་ཡང་ཡར་ཆོག་པ་ལ་ཆོ་འཕྲུལ་མཆོད་རྟེན་ལོ་སོང་ལ། ད་ཆོ་འཕྲུལ་མཆོད་རྟེན་པོ་ཅི་ནོག་ཞུ་ན་ག་ཏོ་ཆོ་འཕྲུལ་མཆོད་རྟེན་པོ། དེ་ནས་ང་དང་ངས། ཆོ་འཕྲུལ་མཆོད་རྟེན་པོ་དེ་ནི་ང་དང་ངས་ཅི་ནོག་ཞུ་ན་ག་ཏོ་ཨ་ལེ། ཡས་ཀྱི་མཆོད་རྟེན་འདི་ནི་ཆོ་འཕྲུལ་མཆོད་རྟེན་ཡིན་ནོ། ཆོ་འཕྲུལ་མཆོད་རྟེན། འོ་ད་བོད་ཟླ་དང་པོའི་ནང་ང་དང་ཆོ་འཕྲུལ་ཟླ་བ་ཟེར་ལོ། བོད་ཟླ་དང་པོའི་ནང་དེ་ནི་ང་དང་ཆོ་འཕྲུལ་ཟླ་བ་ང་དང་ཁ་ཅིག་ཉེ་གནས་སྨྱུང་གནས་བཞུགས་ཙ་ནོག། དེ་བཞིན་གསོ་སྦྱོང་ང་བཞུགས་ཙ་ནོག། དེ་ནས་ཤ་ཟ་མ་ནོག། ཐུལ་ཟ་མ་ནོག། སྒོག་པ་ཟ་མ་ནོག། བཙོང་ཟ་མ་ནོག། དེ་ནས་མགོ་ཕྱག་ཕུལ་ལ་ནོག། དེ་ནས་ང་དང་དགེ་བ། ད་རང་རང་སྐྱོགས་ས་ནས་དགེ་བ་འོ་ད་ཁ་ཅིག་གི་འབུམ་ཚིལ་ལ་ནོག། ཁ་ཅིག་གི་དེ་ནས་བཀའ་འགྱུར་བསྟན་འགྱུར་ཀུན་ཚིལ་ལ་མཛད་ད་ནོག། འོ་ད་ཅིག་ཁ་ཅིག་གི་དེ་ནས་ད་རང་རང་དེ་ནས་དགེ་བ་ག་ཚོད་ཞིག་བཅོས་ན་དེ་དེ་བཞག་པོ་ལ་དེ་ནས་འབུམ་འགྱུར་ཟླ་བ་སོང་པ་སང་དེ་ནས་ང་དང་ང་ཚོ་ཅི་བཅོ་ནོག་དེ་ན། འོ་ད་ཅིག་ང་དང་དགེ་བ་འདྲ་མི་འདྲ་བཅོ་རོགས། དམིགས་བསལ་ལ་དེ་ནས་ཟླ་བ་དང་པོའི་ནང་དེ་ནས་དགེ་བ་སྣ་ཚོགས་ཤིག་བཅོ་རོགས། འོ་དེ་འོ་ད་འོ་དེ་སྐོར་བོ་ནོག་ད་སོང་ལེ། ཡས་ཀྱི་མཆོད་རྟེན་དེ་ནི་ཆོ་འཕྲུལ་མཆོད་རྟེན་ཡིན། འདི་ནི་སྟོན་པ་སངས་རྒྱས་མཉན་ཡོད་དུ། འོ་ད་ཤྲ་བ་སྟི། ཤྲ་བ་སྟི་ཡ་དེ་ནི་ང་དང་སངས་རྒྱས་མཉན་ཡོད་ལ་བཞུགས་ཏེ་ཡོད་ཙ་ནས་ད་དུས་མང་ཤོས་པོ་སངས་རྒྱས་མཉན་ཡོད་ལ་བཞུགས་ཀ་ནས་གནས་ཚུལ་འདུག་བ། ང་དང་འདུལ་བའི་དེ་ནི་ང་དང་ཕྱག་དཔེ་ཀུན་ནི་ནང་ནས་དེ་ནི་ལྟོས་སྟན་འདུག་བ། ང་དང་གཟིགས་ན་མཁྱེན་ཐུབ་ཅེས་ནོག། དེ་ནི་སངས་རྒྱས་མཉན་ཡོད་དུ་དེ་ནས་མུ་སྟེགས་པའི་སྟོན་པ་དྲུག་རྫུ་འཕྲུལ་གྱི་ང་རྒྱལ་བཅག་ནས་ཡང་དག་པའི་ལམ་དུ་བཀོད་པར་མཛད་ཟེར་ནོག་སོང་ཨ་ལེ། ད་ཡིན་ནའང་དྲན་དྲན་དེ་ན་ཡིན་ནའང་ཁྱེད་དེ་ན་ཅི་ནོག་ཟེར་ན་ད་ག་དོ། ད་ཅི་གང་དང་མུ་སྟེགས་པའི་སྟོན་པ་མུ་སྟེགས་པའི་སྟོན་པ་སངས་རྒྱས་ཀྱིས་ལོ་སོང་། འདི་ནི་སྟོན་པ་སངས་རྒྱས་ཀྱིས་མུ་སྟེགས་པའི་སྟོན་པ་དྲུག། འོ་ད་མུ་སྟེགས་པའི་དེ་ནས་སྟོན་པ་དྲུག་ཡོད་ཀྱག་པ་ལ་མུ་སྟེགས་པའི་སྟོན་པ་དྲུག་པོ་རྫུ་འཕྲུལ་གྱིས་རྫུ་འཕྲུལ་ལྟ་ན་མཛད་དེ་དེ་ནས་ང་རྒྱལ་བཅག་ནས། ད་ཁོང་རྒྱུད་ལ་དེ་ནས་ང་རྒྱལ་མ་ཆེན་མོ་ཀྱག་པ། ད་ཁོ་རང་ཀུན་འོ་ད་ང་དང་ཡོན་ཏན་ཀུན་ཡར་རྒྱས་མི་ཆ་ཅེས་སི་དེ་ནས་རྒྱུ་རྐྱེན་གཙོ་བོ་གཅིག་ཅི་ཡིན་ཀྱག་ཟེར་ན་ང་རྒྱལ་པོ་ཡིན་ཀྱག། ང་རྒྱལ་པོ་སྐྱེ་སྐྱེ་དེ་ནས་ང་དང་ཐར་པ་ཐོབ་ཅེས་ལ་གེགས་ཡོང་ཀྱག། དེ་ནས་ང་དང་ཡོན་ཏན་པོ་ཡར་རྒྱས་ཆ་ཅེས་ལ་དེ་ནས་གེགས་བར་ཆད་ཆེ་ཤོས་པོ་ཡིན་ཀྱག་པ། འོ་དེ་ཙོགས་ལ་ད་ཁོང་ངོ་ན་ང་རྒྱལ་མ་ཆེན་མོ་ཞིག་ཡོད་ཀྱག་སོང་ལེ། ང་རང་ཡིན་བསམ་ཀ་ནས་ང་མ་ནས་ཡིན་ན་སུའང་མེད་བསམ་ཀ་ནས། དེ་ནས་དེ་ཙོགས་སེ་ང་རྒྱལ་རིག་ཡོད་ཀྱག་པ། དེ་བོ་བཅག་ཅེས་སི་ཕི་ཡ་ཡང་དག་པའི་ལམ་ལ་བཀོད་པར་མཛད་ལོ། ད་སངས་རྒྱས་སི་དེ་ནས་ཁོང་ངོ་ལ་པད་མ་ནས་མ་ནས་ང་རང་ཅི་ཅི་ཡོད། འགྲན་བསྡུར་བཅོས་སེ་ཨ་ལེ་ཁོང་གི་ཕམ་བཅུག་ཅེས། དེ་ནས་བ་སངས་རྒྱས་ཁོང་གི་ཕམ་བཅུག་སེ་སངས་རྒྱས་དེ་ནས་སངས་རྒྱས་ལ་རྒྱལ་ཐོབ་ཟེར་ཏེ་སངས་རྒྱས་སི་ང་དང་ཡིན་ན་ཀིར་ཀ་ཅི་ཟེར་ན་པད་ཀུ་ཅོ་ཀུ་ལིང་བཏང་མི་ལ་དེ་ཙོགས་མ་ཀྱག་སོང་ཨ་ལེ། དེ་ཙོགས་མ་ཀྱག། སངས་རྒྱས་སི་རྒྱུད་ལ་དེ་ནས་སེམས་ཅན་ལ་དེ་ནས་ཅི་ཕན་བཏགས་པ་དང་མ་བཏགས་པ་སེམས་ཅན་ཚང་མ་ལ་ ཁོ་བཏང་སྙོམས་པའི་དེ་ནས་བྱམས་པ་ཡོད་པ་སང་ན་འོ་ད་བྱམས་པ་དང་སྙིང་རྗེ་ཡོད་པ་སང་ན་སོང་ལེ། ཅི་འདུག་ཡང་དག་པའི་ལམ་མ་བཀོད་ད་མཛད་ཀྱག་ཞུ་ནོག་གཏོང་སོང་ཨ། ད་མཛད་པ་ང་དང་འོ་ཟུག་གི་ཆོ་འཕྲུལ་དུས་ཆེན་རེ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 ་དེ་ནས་ང་དང་མཇུག་ག་ཆོས་ཤིག་གསུང་བ་མཛད་དོ་ནོག་སོང་ཨ་ལེ། ཆོས་གསུང་བ་མཛད་དོ་ནོག་པ། འོ་དེ་འོ་གི་རྒྱུ་མཚན་པོ་ཅི་ནོག་ཐར་པའི་ལམ་ལ་བཀོད་པར་མཛད་དེ། དེ་ཡི་དྲན་རྟེན་དུ་དེ་ནས་དེ་ཡི་དྲན་རྟེན་དུ་ཟེར་དང་དེ། དེ་བོ་ཡིད་དུ་ཆོས་ཅེས་སི་ཕི་ཡ་དེ་ནི་ང་དང་འོ་ད་ཅིག་གི་གསལ་རྒྱལ་གྱི་ཆོ་འཕྲུལ་མཆོད་རྟེན་འདི་བཞེངས་པ་རྒྱལ་པོ་གསལ་རྒྱལ་ཞུ་མཁན་ཅིག་རྒྱལ་པོ་གསལ་རྒྱལ། ད་སཾ་སྐྲྀཏ་ནང་དེ་རྒྱལ་པོའི་མཚན་ལ་དེ་ནི་ཅི་ཞུ་མཁན་པོ་ང་འོ་ཟུག་ཡོང་བ་མེད་ར་ག་ལེ། དེ་བ་ལེ། ད་གི་དོན་དག་པོ་ང་དེ་ན་རྒྱལ་པོ་གསལ་རྒྱལ་ཞུ་མཁན་པས་དེ་ནས་ཆོ་འཕྲུལ་མཆོད་རྟེན་འདི་བཞེངས་པར་མཛད་དང་ལེ། འི་ཆོ་འཕྲུལ་མཆོད་རྟེན་པོ་རྒྱལ་པོ་གསལ་རྒྱལ་དབུ་མཛད་དེ། དེ་ནས་སྦྱིན་བདག་མཛད་དེ་དེ་ནས་འི་ཆོ་འཕྲུལ་མཆོད་རྟེན་པོ་བཞེངས་མཛད་ཀྱག་སོང་ལེ། ཆོ་འཕྲུལ་མཆོད་རྟེན་པོ་ལ་ཡིན་ནས་ང་དང་ཕྱོགས་རེ་རེ་དེ་ནས་ཁག་གསུམ་གསུམ་འདུག་ལེ། གཞུང་པའི་ནང་ང་དང་འི་ཙོགས་ཤིག་ཡིན་ནས་ཁག་ཅིག་ཡིན་ནས་ཁག་ཅིག་དུམ་བུ། དེ་ནས་བང་རིམ། ཡིན་ན་བང་རིམ་དེ་ནས་ཙམ་པ་ནོ་གཅིག་གཉིས་གསུམ་བཞི། བང་རིམ་བཞི་པ། བང་རིམ་བཞི་པ་དེ་ནས་གསུམ་མི་ནང་སྒོ་ཟེར་འདུག་ཨ་ལེ། འོ་ཡོད་ཀྱག་དེ་ནང་ཅི་ནོ་འི་བཟོ་ལྟ་མཆོད་རྟེན་ནི་བཟོ་ལྟ་པོ་ད་ངེས་ཤེས་འོ་ཟུག་པོ་སི་ལ་མཛད་དེ་ཨ་ལེ། མཆོད་རྟེན་ནི་བཟོ་ལྟ་པོ་ལ་གཟིགས་ས་མཛད་དེ་མ་ནི་འི་ཙོགས་སེ་མཆོད་རྟེན་ག་ཟུག་ཞིག་མཇལ་ནང་དེ་ནས་དེ་བོ་ཅིའི་མཆོད་རྟེན་ཡིན་ནོག་ཟེར་ན་ཆོ་འཕྲུལ་མཆོད་རྟེན་ཡིན་ནོག་ཟེར་མཁན་པོ། ཅབ་དེ་ནི་ཐུགས་རྒྱུས་སྐྱོད་ཅེས་སི་ཕི་ཡ། དེ་ནི་ངེད་ཅག་རྒྱལ་ལ་ཆ་ནོག་སོང་ཨ་ལེ། འོ་ཅི་ནོག་ཟེར་ན་སངས་རྒྱས་སི་མཉན་ཡོད་ལ་མུ་སྟེགས་པའི་སྟོན་པ་དྲུག་གི་དེ་ནི་ང་རྒྱལ་ཀུན་བཅག་ག་མཛད་དེ། དེ་ནི་ཐར་པའི་ལམ་མ་བཀོད་ད་མཛད་ཀྱག་ཡང་དག་པའི་ལམ་མ་བཀོད་ད་མཛད་ཀྱག་ལམ་དྲང་པོའི་ཀ་རི་ཡ་ལི་ཊི་ཟེར་ཅེས་མ་ན་ང་དང་ཨ་ལེ། ད་ང་དང་བྱམས་དང་སྙིང་རྗེ་སྟོང་པ་ཉིད་དེ་སྐོར་དེ་ཀུན་ལ་དེ་ནི་ངོ་སྤྲོད་མཛད་དེ། འོ་ད་ཅིག་ང་དང་སྟོང་ཉིད་པོ་སྟོང་པ་ཉིད་དེ་སྐོར་པོ་དེ་ནི་ང་དང་། འོ་ད་གཟུགས་མེད་སྒྲ་མེད་དྲི་མེད་རོ་མེད། འོ་ད་གཟུགས་སྟོང་པའོ་སྟོང་པ་ཉིད་གཟུགས་སོ། གཟུགས་ལས་ཀྱང་སྟོང་པ་ཉིད་གཞན་མ་ཡིན། སྟོང་པ་ཉིད་ལས་ཀྱང་གཟུགས་གཞན་མ་ཡིན་ཟེར་མཁན་པོ། སངས་རྒྱས་འཇིག་རྟེན་ལ་བྱོན་ནའང་འདྲ་མ་བྱོན་ནའང་འདྲ། དེ་ནས་ཆོས་ཐམས་ཅད་ཀྱི་གནས་ལུགས་པོ་རང་བཞིན་གྱིས་མ་གྲུབ་པ་བོ། དེ་ནས་ཆོས་ཐམས་ཅད་ཀྱི་གནས་ལུགས་ཡིན་ནོག་སོང་། ཆོས་ཐམས་ཅད་དེ་མ་ནས་ཡོད་ཡོད་པ་ཡིན་ནོག་གནས་ལུགས་པོ། དེ་བོ་སངས་རྒྱས་སི་དེ་ཡ་དང་ང་དང་དེ་ནས་ངོ་སྤྲོད་མཛད་དེ་ནོག་སོང་ལ། སངས་རྒྱས་ཁོ་རང་དེ་ནས་སྟོང་ཉིད་དེ་ཡུལ་སྟོང་ཉིད་དེ་ནོག་ཡུལ་འུ་ཟུག་གི་ནོག་ཟེར་ཏེ་སའེན་སི་པ་ཀུན་ནས་ཅ་ལག་ཞིག་བཅོས་ཙོགས་ལ་དེ་ཙོགས་ལ་བཅོས་ཏེ་མ་ནོག་རི་ཡ་ལི་ཊི་དངོས་པོ་ཚང་མའི་ཅ་ལག་ཚང་མའི་རི་ཡ་ལི་ཊི་ང་དང་མི་བོ་ག་ཟུག་ཞིག་ནོག་གང་ཟག་ག་ཟུག་ཞིག་ནོག་ས་ག་ཟུག་ཞིག་ནོག་ཆུ་ག་ཟུག་ཞིག་ནོག་མེ་ག་ཟུག་ཞིག་ནོག་དེ་བོའི་རི་ཡ་ལི་ཊི་བོ་ཨ་ལེ། ཁོ་རང་ཁོ་རང་མེད་ཀྱག་དེ་བོ་གྲུབ་སེ་ཡོད་ཀ་ནི་མ་ནས་དེ་ནས་གོ་མ་ནས་དེ་ནས་ང་དང་ངག་དབང་རྒྱ་མཚོ་ཟེར་མཁན་ཅིག་ཨ་མ་ནས་མ་སྐྱེས་སང་ང་ལ་ངག་དབང་རྒྱ་མཚོ་ཟེར་མཁན་ཅིག་ཡོད་ཀྱག་ཟེར་ན་མེད་ཀྱག་པ། འོ་དེ་བོ་ཁྱེར་ཏེ་ན་དེ་རི་ཡ་ལི་ཊི་བོ་ཆོས་ཉིད་པོ་ཨ་ལེ། ཁོའི་ངོ་བོ་བོ་ཁྱེར་ཏེ་ན་ཅི་ཡིན་ཀྱག་ཟེར་ན་ཁོ་རང་རང་བཞིན་གྱིས་མ་གྲུབ་པ་ཡིན་པ་སང་དེ་བོ་ང་དང་ཚང་མ་ལ་ངོ་སྤྲོད་མཛད་ཀྱག་དོན་དག་པོ་ཅི་ཞིག་ཡིན་ནའང་བཅོས་ཏེ་མ་ནས་འགྲུབ་པ་མ་ནོག་སོང་ཨ་ལེ། ཐར་པ་ཞིག་གི་ནང་རང་བརྩོན་ཏེ་མ་ནས་གཞན་མ་ཞིག་གི་དེ་ནས་ཁྲིད་དེ་ཁྱེར་ཉན་ཅེས་མེད་ཀྱག་ཞུ་ནོག་སོང་ཨ་ལེ། འོ་དེ་བོ་ཁྱེར་ཏེ་ན་ངོ་རྟོགས་པོ་དེ་ནས་ཅི་ཡིན། དེ་ནས་ཆོས་ཐམས་ཅད་ཀྱི་ཆོས་ཉིད་པོ་ཅི་ཡིན་དེ་བོ་ཁྱེར་ཏེ་ན་མི་མང་ཀུན་ལ་དེ་ནས་ངོ་སྤྲོད་མཛད་ཀྱག་དེ་བས་སངས་རྒྱས་ས་ཁྱེར་ཏེ་ན། འོ་ད་ཅིག་ང་དང་སངས་རྒྱས་ལ་དེ་ནས་ང་དང་ཚན་རིག་པ་ཀུན་ནས་དད་པ་བཅོ་དགོས་ཤེས་རྒྱུ་མཚན་ཅིག་དེ་ག་ཐུག་པ་ཀྱག་སོང་ཨ་ལེ། འོ་དེ་ཆོ་འཕྲུལ་སོང་། མུ་སྟེགས་པའི་སྟོན་པ་དྲུག་རྫུ་འཕྲུལ་གྱིས་ང་རྒྱལ་བཅག་ན་ཡང་དག་པའི་ལམ་ལ་བཀོད་པར་མཛད་དེ། དེ་ཡི་དྲན་རྟེན་དུ་འོ་ད་ཡང་དག་པའི་ལམ་ཟེར་མཁན་པོ་ཧ་གོ་གོ་ས་ནོག་དེ་འོ་ང་དང་སོང་ལ་ཡང་དག་པའི་ལམ་ཟེར་མཁན་པོ་རི་ཡ་ལི་ཊི་བོ་ལ་ཟེར་ནོག་ཨེ་ལེ། གསལ་རྒྱལ་གྱི་ཆོ་འཕྲུལ་མཆོད་རྟེན་འདི་བཞེངས་པར་མཛད། འོ་ད་རྒྱལ་པོ་གསལ་རྒྱལ་ལས་དེ་ནས་ང་དང་འོ་དེ། ད་ཚེས་པ་1 ནས་15 ཚུགས་པ་ཆོ་འཕྲུལ་བསྟན་ན་མཛད་ཀྱག་པ། དེ་ཆོ་འཕྲུལ་ལས་དེ་ནས་དྲན་རྟེན་པོ་ལ། དེ་ནས་ཡིད་དུ་བོར་ཅེས་པོ་ལ། དེ་ནས་ང་དང་ཡིད་དུ་ལུས་ཤེས་ཚེ་པའི་ཕྱི་རབས་སུ་མི་ཀུན་ལ་དེ་ཀུན་མཇལ་ཏེ་ཡིད་དུ་ལུས་ཤེས་ཚེ་པའི་སངས་རྒྱས་སི་ཆོ་འཕྲུལ་མཛད་ཆོ་འཕྲུལ་ལས་མཛད་པ་པོ་ཡིད་དུ་ལུས་ཤེས་ཚེ་པའི་དེ་ནས་རྒྱལ་པོ་གསལ་རྒྱལ་ཞུ་མཁན་པས། དེ་ནས་ཅི་བཞེངས་ཀྱག་ཟེར་ན་མཆོད་རྟེན་པོ་ཡོད་ད་ཆོ་འཕྲུལ་མཆོད་རྟེན་པོ་བཞེངས་མཛད་ཀྱག་སོང་། བོད་ཟླ་དང་པོའི་ནང་ཧི་མ་ལ་ཡའི་ནང་པའི་རིས་སུ་མ་ཆད་པའི་ཆོ་འཕྲུལ་སྨོན་ལམ་སོགས་ཆོས་ཕྱོགས་ཀྱི་ལས་རིམ་མང་པོ་ཞིག་སོང་ཨ་ལེ། ད་བོད་ཟླ་དང་པོའི་ནང་ང་དང་ first Tibetan month ཨ་ལེ། དེ་ནས་ང་དང་བོད་ཟླ་དང་པོའི་ནང་དེ་ནས་ང་དང་ལ་དྭགས་གཅིག་པོ་མ་ནོག་ཨ་རུ་ན་ཅལ་ནས་བཏང་སྟེ། དེ་ནས་ང་དང་འབྲུག་ནས་བཏང་སྟེ་དེ་ནས་ང་དང་ འོ་ད་ང་དང་ཟུག་སི་ཀིམ་ནེ་བཏང་སྟེ་ཏེ་ནེ་ཧི་མ་ཅལ་ནེ་བཏང་སྟེ་ཨ་ལེ་གར་ཞ་ཁུ་ནུ་སྤི་ཏི་ནེ་བཏང་སྟེ་ལ་དྭགས་ནེ་བཏང་སྟེ་བོད་ནེ་བཏང་སྟེ་ག་རུ་ནང་པ་ཡོད་ཏེ་ཚང་མས་ཏེ་ནེ་ང་དང་ཏེ་བོད་ཟླ་དང་པོའི་ཏེ་ནེ་ཚེས་པ་15་ཚུགས་པ་ག་ཅི་ཤ་ཟ་མ་ནོག་ཐུལ་ཟ་མ་ནོག་སྒོ་ང་ཟ་མ་ནོག་ཐུལ་ཏེ་ནེ་ཅི་ང་དང་འོ་ཟུག་གི་དཀར་ཆོས་སི་དཀར་ཆོས་དགེ་བའི་ལས་ཀྱང་ཏེ་ནེ་ཅོ་ནོག་རང་རང་སྐྱོག་མཁན། ཨོ་ཡ། ཁ་ཅིག་གིས་སྦྱིན་པ་བཏང་ནོག་ཁ་ཅིག་གིས་ཀྱ་ཏེ་ན་ཐེག་ཆེན་གསོ་སྦྱོང་ལ་འདུག་ག་ནོག་ཁ་ཅིག་བསྙེན་གནས་སྨྱུང་གནས་ལ་འདུག་ག་ནོག་ཁ་ཅིག་གིས་བཀའ་འགྱུར་བསྟན་འགྱུར་ཀུན་སིལ་ལ་ནོག་ཁ་ཅིག་གིས་ཀྱ་ཏེ་ན་ཏེ་ནེ་ང་དང་འོ་ཟུག་གི་གསུང་འབུམ་མཇལ་ལ་ནོག་སོང་རྗེ་རིན་པོ་ཆེ་གསུང་འབུམ་དགེ་ལུགས་པ་ཅིག་ཡིན་ན་རྗེ་རིན་པོ་ཆེ་གསུང་འབུམ་མཇལ་ནོག་འོ་ད་རྙིང་མ་ཞིག་ཡིན་ན་ཀློང་ཆེན་རབ་འབྱམས་པའི་གསུང་འབུམ། ཡང་ན་ཅིག་བཀའ་བརྒྱུད་པ་ཞིག་ཡིན་ན་ང་དང་འོ་ད་ཅིག་དྭགས་པོ་ཐར་རྒྱན་ལ་སོགས་པའི་འོ་ཟུག་བཀའ་བརྒྱུད་པའི་གསུང་འབུམ། འོ་དེ་ཚང་མ་དེ་ནས་རང་རང་སིལ་ལ་མཛད་དུག་པ། དམིགས་བསལ་ལ་ཨ་ལེ། བོད་ཟླ་དང་པོའི་ཚེས་1་ནས་15་བར་ཆོ་འཕྲུལ་དུས་ཆེན་གྱི་ལས་རིམ་མཇུག་བསྡུ་བར་མཛད་ལོ་སོང་ཨ་ལེ། ད་ལྟའི་འོ་ཁྱེད་དང་ཆོ་འཕྲུལ་སྨོན་ལམ་ཆེན་མོ་ནི་ཆོས་སྐོར་གྱི་ཆོས་ཕྱོགས་ཀྱི་ལས་རིམ་མང་པོ་ཞིག་ང་དང་ཧི་མ་ལ་ཡའི་བོད་དང་ཧི་མ་ལ་ཡའི་གུན་ནི་ནང་དེ་ནས་ཆོས་སི་དེ་ནས་ལས་རིམ་མང་པོ་ཞིག་མཛད་སྒོ་མང་པོ་ཞིག་དེ་ནས་ང་དང་འོ་ཟུག་མཛད་དུག་ལོ་སོང་། དུས་ད་ལྟའི་བར་དེ་བོ་ཉམས་མ་ཉམས་ས་སངས་རྒྱས་དག་ས་སང་ལོ་2500་ནས་དག་ས་ཚུགས་པ། འོ་ད་ཅིག་ང་དང་ཉམས་མ་ཉམས་མ་དག་ས་ཚུགས་པ་དེ་ནས་ཆོས་ནི་ཡོངས་ཏེ་ནོག་ལོ་སོང་ལེ། མ་ཉམས་པར་མཛད་ཅིང་ཡོད། བོད་ཟླ་དང་པོའི་ཚེས་1་ནས་15་བར། བོད་ཟླ་དང་པོའི་ཚེས་1་ནས་15་ཚུགས་པ། དེ་ནས་བོད་ལ་ཡིན་ན་ཆོ་འཕྲུལ་སྨོན་ལམ་ཆེན་མོ་བོ་རྒྱལ་བ་ཙོང་ཁ་པའི་དེ་ནས་འོ་ད་ཅིག་ང་དང་འོ་ཟུག་གི་ཅི་ཟེར་ཇོ་བོ་རིན་པོ་ཆེ་ལྷ་སའི་ཇོ་བོ་རིན་པོ་ཆེ། དེ་ནས་ང་དང་ལོངས་སྐུའི་ཆ་བྱད། དེ་ནས་རྒྱན་ཆ་ཀུན་ཕུལ་ལ་མཛད་དེ། དེ་ནས་ང་དང་འོ་ཟུག་གི་ཅི་ཆོག་ཆོ་འཕྲུལ་དེ་སྐབས་ལ་དེ་ནས་རྟེན་འབྲེལ་བསྟོད་པ་བོ་མཛད་ཀྱག་པ། འོ་ད་རྟེན་འབྲེལ་བསྟོད་པའི་དེ་ནས་འོ་ཟུག་ཀུན་སྐྱོར་ར་མཛད་དེ་དེ་ནས་མ་ཆོ་འཕྲུལ་སྨོན་ལམ་རྒྱས་པ་ཆེན་མོ་མཛད་ཀྱག། དེ་ཞག་ག་དེ་ནས་ང་དང་དགེ་བཤེས་ལྷ་རམས་པའི་དེ་ནས་དམ་བཅའ་འཇོག་བྱེད་ལ་སོགས་པ་དེ་ཙོགས་མང་པོ་ཞིག་མཛད་རིམ་མང་པོ་ཞིག་ཡོད་ཀྱག། འོ་དེ་ཙོགས་ཀུན་དེ་ནས་དམིགས་བསལ་ལས་ང་དང་བོད་ཟླ་དང་པོའི་དེ་ནས་སྐོར་བོ་འོ་ཡི་ཀ་ཡོང་ནོག། ཡི་བོ་ཆོ་འཕྲུལ་མཆོད་རྟེན་ཡིན་ནོག་ཟེར། ཡི་མཆོད་རྟེན་བོ་མཇལ་ལ་ཅིག་དང་མཉམ་པོ་ཧ་གོ་དགོས་ཀྱི་ཡུ་ཆོ་འཕྲུལ་མཆོད་རྟེན་ཡིན་ནོག། ཆོ་འཕྲུལ་བོ་ཅི་ཡིན་ནོག་ཟེར་ན། དེ་ནས་ང་དང་འོ་ད་སངས་རྒྱས་མཉན་ཡོད་ལ་བཞུགས་ཟ་ནས་མུ་སྟེགས་པའི་སྟོན་པ་དྲུག་ག་དེ་ནས་ཆོ་འཕྲུལ་བསྟན་ན་མཛད་ཀྱག། ང་རྒྱལ་བཅག་ག་མཛད་ཀྱག་ཞུས་ཏེ་དེ་སྤེ་ར་སྒྲོག་སྒྲོག་པོ་ང་དང་ཤེས་སུ་ས་ནོག་ཟེར། མཆོད་རྟེན་གསུམ་པ་བོ་ཆོ་འཕྲུལ་མཆོད་རྟེན་སོང་། ད་བཞི་པ་བོ་ཅི་སོང་ལྷ་བབས་མཆོད་རྟེན་ལོ་སོང་ཨ་ལེ། ད་ཡི་ཚང་མ་སངས་རྒྱས་སངས་རྒྱས་པའི་སྟིང་ནས་ནོག་ཨ་ལེ། ད་ལྷ་བབས་མཆོད་རྟེན་པོ་ཅི་ནོག་ཟེར་ན་ལྷ་བབས་ཟེར་ན་ལྷ་ནས་བབས་ཀ་ནས་མཆོད་རྟེན་ཟེར་ནོག་ཨ་ལེ། ད་ལྷ་བབས་མཆོད་རྟེན་པོ་ཅི་ནོག་ཟེར་ན་གཡས་ཀྱི་ཐེམ་སྐས་གསུམ་ཅན་གྱི་མཆོད་རྟེན་འདི་ནི་ལྷ་བབས་མཆོད་རྟེན་བཞུགས་སོང་། ད་གཡས་ལ་ཡོད་ཀ་ནས་གཡས་ཕྱོགས་ལ་ཡོད་ཀ་ནས་ཡི་མཆོད་རྟེན་ཡིན་ན་ང་དང་ད་ཅི་ང་དང་ཡི་ཆོ་འཕྲུལ་མཆོད་རྟེན་ཡིན་པ་ལ། ཆོ་འཕྲུལ་མཆོད་རྟེན་ནས་དེ་ནས་ང་དང་བཟོ་ལྟ་ཡིན་པ་ལ་ཡི་གཞུང་བོ་ནས་ཧྲེས་ཀ་གསུམ་ཡོད་མཁན། གཞུང་བོ་ནས་ཧྲེས་ཀ་གསུམ་འདུག་ཨ། ཧྲེས་ཀ་ང་དང་འོ་ཟུག་ཀན་ཙག་ཟེར་ནོག་པ་ཨ་ལེ། འོ་དེ་འོ་ཀྱ་དེ་ན་ཅི་ནོག་ཟེར་ན་ཆོ་འཕྲུལ་མཆོད་རྟེན་ཟེར་ཧྲེས་ཀ་ཡོད་མཁན་པོ། ལྷ་བབས་མཆོད་རྟེན་ཟེར་ནོག། ལྷ་བབས་མཆོད་རྟེན་འདི་ནི་སྟོན་པ་སངས་རྒྱས་ལྷ་ཡི་གནས་སུ་བསྐྱོད་དེ་ལོ། ད་སངས་རྒྱས་དེ་ནས་སངས་རྒྱས་སྐྱབས་བལྟམས་ཟེར་ནང་དེ་ནས་ཡུམ་སྒྱུ་མ་ལྷ་མཛེས་ཧབ་ཏ་ཅིག་གི་སྟེང་ན་དེ་ནས་ཡུམ་སྒྱུ་མ་ལྷ་མཛེས་དེ་ནས་སྐུ་གཤེགས་ཀྱག་པ་སོང་། སྐུ་གཤེགས་ཀྱག་ཡང་ན་ང་དང་གྲོངས་ཀྱག་ཧ་ལེ། སྐུ་གཤེགས་ཏེ་དགོངས་པ་ཆོས་དབྱིངས་སུ་ཐིམ་མ་མཛད་ཀྱག་སོང་ལེ། འོ་ད་དགོངས་པ་རྫོགས་ཀྱག། དགོངས་པ་རྫོགས་སི་སྟེང་ནས་དེ་ནས་ཅི་སོང་ཀྱག་ཟེར་ན། དེ་ནས་སངས་རྒྱས་དགའ་ལྡན་ལྷ་ཡུལ་ལ་དེ་ནས་སངས་རྒྱས་སི་ཡུམ་བོ་དགའ་ལྡན་ལྷ་ཡུལ་ལ་སྐྱེས་ཏེ་ཀྱག་སོང་སོང་། བལྟམས་ཏེ་ཀྱག་སོང་དགའ་ལྡན་ལྷ་ཡུལ་ལ། དེ་ཕི་ཡ་དེ་ནས་ཡུམ་མེ་དེ་ནས་དྲིན་ལན་འཇལ་ཅེས་སི་ཕི་ཡ། དྲིན་ལན་གསབ་པའི་མདོ་ཞུ་མི་དང་ང་དང་འོ་དོ་ཡོང་ནོག་པ། དྲིན་ལན་གསབ་པའི་མདོ་ཟེར་ཏེ་ཨ་ལེ། སངས་རྒྱས་དེ་ནས་ལྷ་ཡུལ་ལ་སྐྱོད་དེ་དག་ས་ང་དང་ཀུན་དཀྲིས་རྣམ་པར་སྣང་མཛད་དེ་ཆོ་ག་བོ་འོ་ད་དེ་བོ་ཡིན་ཞུ་ནོག་པ། རང་གི་ཡུམ་སྒྱུ་འཕྲུལ་མ་གཙོས་པའི་ལྷ་རྣམས་ལ་ཆོས་བསྟན་དུས་ལོ། འོ་ད་སངས་རྒྱས་ལྷ་ཡུལ་ལ་ཕེབས་ཏེ། དེ་ནས་ཡུམ་སྒྱུ་མ་ལྷ་མཛེས་ཡུམ་སྒྱུ་མ་ལྷ་མཛེས་ཡུམ་སྒྱུ་འཕྲུལ་མ་གཙོས་པའི་ཡུམ་སྒྱུ་འཕྲུལ་མ་དང་དེ་ནས་ལྷ་ཚང་མ་ལ་དེ་ནས་ཆོས་འཁོར་བསྐོར་ར་མཛད་ཀྱག། ཆོས་བསྟན་ན་མཛད་ཀྱག་ཟེར། ཆོས་ཅི་བསྟན་ན་མཛད་ཀྱག་ཟེར་ན་དྲིན་ལན་གསབ་པའི་མདོ་ཟེར་མཁན་པོ། མི་ཡུལ་གྱི་སྟོན་པས་འཁོར་རྣམ་བཞིའི་ཡིད་སྐྱོ་སྟེ་ལོ། དེ་ནས་སངས་རྒྱས་ད་ལྷ་ཡུལ་ལ་ཨ་ཅ་ནག་སྐྱོད་བཏང་པ་ཙང་། ཨ་ལེ་སངས་རྒྱས་མ་ནས་མཇལ་མ་མཇལ་ལ་མང་པོ་ཞིག་སོང་པ་ཙང་མི་ཚང་མི་ཡུལ་གྱི་སྟོན་པའི་འཁོར་རྣམས་མི་སྟོན་པའི་འཁོར་ཚང་མ་ཉན་ཐོས་ཚང་མ་དེ་ནས་མ་ཧྲན་ཏེ་སུན་ཀྱག་ཞུ་ནོག། སངས་རྒྱས་མེད་པ་ཙང་སོང་ཡིད་སྐྱོ་ན། ཡིད་སྐྱོ་སྟེ་མོའུ་འགལ་གྱི་བུ་ལོ་སྟོན་པ་སངས་རྒྱས་ཕྱིར་མི་ཡུལ་དུ་གདན་འདྲེན་དུ་བསྐུར་ན་ལོ་གདན་འདྲེན་དུ་བསྐུར་ན། ད་ཏེ་ནེ་མོའུ་འགལ་ལི་བུ་མོའུ་འགལ་ལ་ན་དང་ཤཱ་རི་པུ་ཏྲ་བོ་སངས་རྒྱས་སི་ཏེ་ནེ་ཉན་ཐོས་ཡོད་ན་མེད་ན་ཅིག་ཨིན་ནོག། འོ་ད་མི་ཚང་མས་ཏེ་ནེ་ཅི་ཞུས་ཀྱག་ཟེར་ན་སངས་རྒྱས་སི་འཁོར་གུན་ནི་མོའུ་འགལ་ལ་ན་པུ་ཏྲ་ཏེ་ནེ་ཅི་ཞུས་ཀྱག་ཟེར་མོའུ་འགལ་ལ་ཞུས་ཀྱག། ད་སངས་རྒྱས་ཁྱོད་རང་ཏེ་ནེ་མི་ཡུལ་ལ་ལོག་སྟེ་ཏེ་ནེ་གདན་འདྲེན་ཞུ་ཟེར་ཀྱག། ཞུས་ཏེ་ཁྱོང་ཟེར་ཀྱག། འོ་ཟེར་གདན་འདྲེན་དུ་བསྐུར་ན་ཏེ་ནེ་བོད་ཟླ་9་པའི་ཚེས་22་9་པ་22་ཟེར་ནོག། 9་པ་22། 9་པ་22་སི་ཞག་ག་ཁྱེར་ཏེ་ན་ཅི་ཙང་བོད་ཟླ་དང་པོའི་བོད་ཟླ་9་པའི་ཚེས་22་ཀྱི་ཉིན་ལྷ་ཡུལ་ན་མི་ཡུལ་དུ་ཞབས་བབས་མཛད་པས་ལོ། འོ་ད་ལྷ་ཡུལ་ན་མི་ཡུལ་ལ་ཏེ་ནེ་ཞབས་བབས་པ་མཛད་ཀྱག་སོང་། ཏེ་ནེ་བཟོ་ཡི་ནང་ལ་ཀ་ཏོ་ཏེ་ནེ་བི་ཤུ་ཀརྨ། བི་ཤུ་ཀརྨས་ཏེ་ནེ་ཡི་ང་དང་སྲས་ཀ་བོ། སྲས་ཀ་བོ་བཻ་ཌཱུརྱ་དང་གཞུང་ངི་ཏེ་བོ་བཻ་ཌཱུརྱ་ནོག། ཏེ་ནེ་ཡི་སྲས་ཀ་དཀར་པོ་བོ་ཏེ་ནེ་ང་དང་དངུལ་ལ་ཨིན་ནོག། ཡི་སྲས་ཀ་སེར་པོ་བོ་གཅིག་པོ་སེར་པོ་ཡོང་ནོག། ཐ་མའི་ཏེ་བོ་སོང་ཡོན་ཕྱོགས་སེ་ཏེ་བོ་སེར་པོ་སེར་པོ་བོ་གསེར་ལ་ལ་གསེར་དངུལ་ཏེ་ནེ་བཻ་ཌཱུརྱ་གསུམ་མ་བཞེངས་ཀ་ནེ་ཏེ་མཆོད་རྟེན་བོ་བཟོ་ཡི་ནང་ལ་ཀ་ཏོ་བཟོ་ཏེ་བི་ཤུ་ཀརྨས་ཏེ་ནེ་བཞེངས་ང་མཛད་ཀྱག་ཞུ་ནོག་པ་སོང་ཨ་ལེ། འོ་ཡ་ཏེ་ནེ་འོ་ཏེ་འོ་ཏེ་ནེ་ཅི་འདུག་ལོ། 22་ཉིན་མི་ཡུལ་དུ། ལྷ་ཡུལ་ན་མི་ཡུལ་དུ་ཞབས་བབས་མཛད་པའི་ཞབས་བབས་པ་མཛད་ཀྱག། ད་ཏེ་ནེ་མི་ཡུལ་ལ་བབས་སེ་སྐྱོད་ད་ཡོང་། ཏེའི་དྲན་རྟེན་དུ་ཆོས་རྒྱལ་ཨིནྡྲ་ཝརྨས་གསེར་དངུལ་གྱི་བཻ་ཌཱུརྱ་ལས་གསེར་དངུལ་བཻ་ཌཱུརྱ་ལས་གྲུབ་པའི་རིན་པོ་ཆེའི་ཐེམ་སྐས་གསུམ་ལྡན་མའི་མཆོད་རྟེན་འདི་བཞེངས་པར་མཛད་ལོ། འོ་ད་ཡི་མཆོད་རྟེན་བཞེངས་ཁན་ནི་རྒྱལ་པོ་གུན་ནི་མིང་གུན་མཁྱེན་དགོས་ས་ནོག་ཨེ་ལེ། མཆོད་རྟེན་བཞེངས་ཁན་ནི་རྒྱལ་པོ་གུན་ནི་མིང་གུན་མ་ཁག་ཅན་ནོག། ཏེ་ནེ་ཆོས་རྒྱལ་ཨིནྡྲ་ཝརྨ་ཟེར། ཨིནྡྲ་ཝརྨས་གསེར་དངུལ་གྱི་མཆོད་རྟེན། གསེར་དངུལ་བཻ་ཌཱུརྱ་གསུམ་མ་བཻ་ཌཱུརྱ་ཟེར་ན་གསུམ་མ་ཁྱེར་ཏེ་ན་གྲུབ་ཁན་ནི་ཏེ་རིན་པོ་ཆེ་ཏེ་ནེ་ཐེམ་སྐས་རིན་པོ་ཆེ་ཐེམ་སྐས་འོ་ད་ཐེམ་སྐས་པོ་ཅི་ཡོད་ཅུང་གསེར་དང་དངུལ་དང་བཻ་ཌཱུརྱ་གཞུང་ངི་ཏེ་བོ་བཻ་ཌཱུརྱ་སེར་པོ་བོ་གསེར་ཏེ་ནེ་དཀར་པོ་བོ་དངུལ། འོ་ད་ཏེ་གསུམ་མ་ཏེ་ནེ་ང་དང་གྲུབ་ཁན་ནི་ཏེ་འོ་ཟུག་པོ་ཧྲིས་ཀའི་ཀ་ནེ་ཏེ་ནེ་སངས་རྒྱས་ཏེ་ནེ་མི་ཡུལ་ལ་བཞུགས་ཀྱག་ཟེར་ནོག། ད་ལྟ་ང་དང་སངས་རྒྱས་ས་ཟེར་ཏེ་ང་དང་ཡུ་པི་ནང་ང་ཏེ་ནེ་ང་དང་རྒྱ་ལ་ལྡི་ལི་ནེ་ཏེ་ནེ་ང་དང་སྐྱོད་ན་ཉེ་མོ་ཡོད་ཅེས་འདུག། འོ་ཏེ་བོ་ཁྱེར་ཏེ་ན་ཏེ་ནེ་ཅི་ནོག་ཟེར་ན། འོ་ད་ཅི་སངས་རྒྱས་9་པ་22། 9་པ་22་ལ་དགོན་པ་གུན་ལ་ཏེ་ནེ་ང་དང་འོ་ཟུག་གི་དུས་མཆོད་དེ་ཡོང་འདུག་ཨ། དགོན་པ་ཚང་མའི་ནང་འོ་ད་སངས་རྒྱས་སི་མཛད་པ་རེ་རེ་ཀ་ཏེ་ནེ་དགོན་པ་མང་པོ་ཞིག་གི་ནང་ཏེ་ནེ་ང་དང་འོ་ཟུག་གི་དུས་མཆོད་དེ་ཡང་སོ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 ་ཡོང་བ་ཟེར་འདུག་ཨ། འོ་ཏེ་གུན་ཏེ་ནེ་ང་དང་ནང་རྟགས་བོར་དགོས་ཤེས་ཁག་ཅན་ཨིན་ཀྱག་སོང་ལེ། འོ་ཡོད་མཆོད་རྟེན་པོ་ཅི་ནོག་སངས་རྒྱས་ལྷ་ཡུལ་ལ་སྐྱོད་དགོས་ཤེས་སི་རྒྱུ་མཚན་པོ་ཅི་ནོག་ཟེར་ན། རང་གི་ཏེ་ནེ་ཡུམ་སྒྱུ་མ་ལྷ་མཛེས་ཏེ་ནེ་དགོངས་པ་རྫོགས་པའི་ཚིག་ནེ་སངས་དགའ་ལྡན་ལྷ་ཡུལ་ལ་ཏེ་ནེ་སྐུ་བལྟམས་ཏེ་ཡོད་པ་སང་། ཏེ་ནེ་ཏེ་བོ་ཕ་མའི་དྲིན་ལན་གསབ་ཅེས་སི་ཕི་ཡ། ཕ་མའི་དྲིན་ལན་འཇལ་ཅེས་སི་ཕི་ཡ། དྲིན་ལན་གསབ་པའི་མདོ་ཟེར་ཁན་བོ་སངས་རྒྱས་ལྷ་ཡུལ་ལ་ཏེ་ནེ་འོ་ད་ཀུན་དཀྲིས་རྣམ་པར་སྣང་མཛད་དེ་ཏེ་ནེ་ཆོས་འཁོར་བོ་བསྐོར་ར་མཛད་དེ་ཏེ་ནེ་མི་ཡུལ་ལ་ཏེ་ནེ་ང་དང་འོ་ད་ཅིག་གི་མོའུ་འགལ་ན་པུ་ཏྲས་ཏེ་ནེ་ང་དང་ལོན་ཁྱེར་ཏེ་ཏེ་ནེ་མི་ཡུལ་ལ་བཞུགས་ཀྱག་ཟེར་ནོག། ཏེ་ནེ་ཏེ་བོའི་དྲན་རྟེན་ལ་ཆོས་རྒྱལ་ཨིནྡྲ་ཝརྨས་ཨིནྡྲ་ཝརྨ་ཟེར་ཁན་བོས་ཏེ་ནེ་ང་དང་གསེར་དངུལ་བཻ་ཌཱུརྱ་གྲུབ་ཁན་ནི་བཟོའི་རྒྱལ་པོ་བི་ཤྭ་ཀརྨ་བཞེངས་བཅུག་སྟེ་ཏེ་ནེ་འོ་ཏེ་སྲས་ཀ་བོ་བཞེངས་བཅུག་ག་མཛད་དེ་ཏེ་ཀ་ནེ་སངས་རྒྱས་བཞུགས་ཀྱག་ཟེར་ནོག་མི་ཡུལ་ལ། འོ་ཏེ་བོ་ཁྱེར་ཏེ་ན་ཅི་ནོག་ཟེར་ན་མཆོད་རྟེན་བཞི་པ་བོ། ཏེ་ནེ་ང་དང་ལྷ་བབས་མཆོད་རྟེན་ཞུ་ནོག། འོ་ཡ་སྲས་ཀ་ཡོད་ཁན་བོ་ལྷ་བབས་མཆོད་རྟེན། ད་ལྷ་བབས་མཆོད་རྟེན་སངས་རྒྱས་སི་ཏེ་ནེ་མཛད་པ་གུན་ཡིད་དུ་ཆ་ཅེས་ཞུ་ཨ་ལེ། ཡ་ལེ་ཏེ་ནེ་ཏེའི་སྟིང་ནེ་ཅི་འདུག་ཟེར་ན་ལྔ་པ་བོ་དབྱེན་ཟླུམ་མཆོད་རྟེན་ལོ། དབྱེན་ཟླུམ་མཆོད་རྟེན། དབྱེན་ཟླུམ་པ་ལོ། དབྱེན་ཟླུམ་པ། ཟླུམ་པ་ཟེར་ན་ཕྱོགས་སྒྲིག་ཅོ་ཅེས། མཐུན་བཅུག་ཅེས་པ་ཟེར་ནོག། དབྱེན་ཟེར་ན་ག་ཏོ་ཅི་ཟེར་ནོག། དགེ་འདུན་གྱི་དབྱེན་ཟེར་མི་འདུག། ང་དང་ལས་དགེ་འདུན་གྲྭ་པ་གཅིག་དང་གཅིག་ང་དང་འཁྲུག་བཅུག་ན་མ་ཉེས་པ་ཆེན་མོ་ཡོད་ཅོ་ནོག། དགེ་འདུན་གྱི་དབྱེན་གྱི་ཏེ་ནེ་ཉེས་དམིགས་ཕོག་ནོག་ཨ་ལེ། དགེ་འདུན་གྱི་དབྱེན་ཟེར་ནོག་སོང་ཨ་ལེ། འོ་ཏེ་བོ་ཁྱེར་ཏེ་ན་ཏེ་ནེ་དབྱེན་ཟླུམ་པ། ཏེ་ནེ་དགེ་འདུན་གུན་ཏེ་བར་ཅིག་ག་ཏེ་ནེ་འོ་ད་དེབ་ད་ང་དང་ལྷས་སྦྱིན་ནེ་ལྷས་སྦྱིན་མ་ ང་དང་འོ་ཟུག་གི་རྒྱག་པ་རྩོག་པོ་རྒྱག་པ་ཨ་ལེ། སངས་རྒྱས་ལ་འགྲན་མཁན་ཅིག་ཅིག་ཁོ་མི་ཚེ་གང་པོ་མ་ནེ་སངས་རྒྱས་དང་མཉམ་པོ་བཞུགས་ཏེ་སངས་རྒྱས་སི་ཡོན་ཏན་ཅིག་ཅིག་མ་མཐོང་ཞུ་ནོག་པོ་དེ་འོ་དེ་འོ་དེ་ང་དང་ཅི་ནོག་ཟེར་ན་ཁོ་བསོད་ནམས་མེད་ན་ཙུག་ཤེས་ནོག་ཨ། འོ་ཅག་དབྱེན་ཟླུམ་མཆོད་རྟེན་ཨ་ལེ། ད་དབྱེན་ཟླུམ་ཅང་ཤོག་གཡས་པའི་དེ་ནས་ཤོག་གཡས་པའི་ང་དང་མཆོད་རྟེན་པོ། ཤོག་གཡས་པའི་མཆོད་རྟེན་པོ་ཅི་ནོག་ཟེར་ན་མཆོད་རྟེན་འདི་ནི་དབྱེན་ཟླུམ་མཆོད་རྟེན་ཞུ། ད་དབྱེན་ཞེས་པ་ནི་ཚོགས་པ་གཅིག་གི་ནང་དུ་མི་ཕན་ཚུན་འཁྲུག་ལོང་བྱེད་པའི་བྱ་སྤྱོད་ཀྱི་མིང་ཡིན་ལོ། དབྱེན་ཟེར་མཁན་ནི་དོན་དག་པོ་བཤད་དེ་ནོག་ཨེ། དབྱེན་ཟེར་མཁན་པོ་ནི་ཚོགས་པ་གཅིག་གི་ནང་མི་ཞིག་ང་དང་ཚོགས་པ་གཅིག་ཡོད་ན་ག་དོ། ཡུལ་ཞིག་གི་ནང་ཚོགས་པ་ཞིག་ཡོད་ན་ག་དོ། དེ་ན་མི་ཕན་ཚུན་འཁྲུག་ལོང་བྱེད་པའི་མི་ཁ་ཅིག་གིས་ཅུ་ཀུ་ལི་བཏང་སྟེ་མི་ཁ་ཅིག་གིས་ཕྲ་མ་བཏང་སྟེ། ཨ་ལེ་ཕྲ་མ་བཏང་སྟེ་དེ་ནས་ཚོགས་པ་བོ་དེ་ནས་འཐོར་བཅུག་ན་བཤིག་བཅུག་ན་དེ་བོ་ལ་དབྱེན་ཟེར་རོ་སོང་ཨ་ལེ་དབྱེན་ཟེར་ཏེ་བེད་བཅུག་ཅེས། བྱ་སྤྱོད་ཀྱི་དེ་ཙོགས་སི་སྤྱོད་པ་ངན་པ་ཞིག་གི་མིང་ཅིག་ནོག། འདུམ་ཞེས་པ་ནི་སོ་སོར་གྱེས་པ་རྣམས་ཕྱོགས་གཅིག་ཏུ་མཐུན་དུ་བཅུག་པ་ལ་ཟེར། ད་འདུམ་ཟེར་མཁན་པོ་ཅི་ཟེར་ནོག་ཟེར་ན། དེ་ནས་སོ་སོ་རྦད་དེ་ཆ་མཁན་ཚང་མ་ཡང་དེ་ནས་ང་དང་བསླབ་བྱ་བཏང་སྟེ་དེ་ནས་ང་དང་མཐུན་བཅུག་ཅེས་པོ་ལ། དེ་ནས་ཚང་མ་མཐུན་བཅུག་ཅེས་པོ་ལ་ཅི་ཟེར་ནོག་འདུམ་པ་ཟེར་ནོག་སོང་ཨ་ལེ། འདུམ་ཞེས་པ་ནི་སོ་སོར་གྱེས་པ་རྣམས་སོ་སོ་ཁ་འཐོར་མཁན་ཚང་མ་ཕྱོགས་གཅིག་ཏུ་མཐུན་དུ་བཅུག་པ་ལ་ཟེར། མཐུན་བཅུག་མཁན་པོ་ལ་མཐུན་བཅུག་ཅེས་པོ་ལ་འདུམ་ཟེར། དབྱེན་འདུམ་རྦད་དེ་ཡོད་མཁན་ཀུན་དེ་ནས་ཡང་གཅིག་གཅིག་བཅོ་ཅེས་ཨ་ལེ། སྟོན་པ་འོད་མའི་ཚལ་དུ་ཟེར་འོ་ད་ང་དང་བམ་བུ་གར་ཌེན་ཟེར་མི་དང་ང་དང་འོ་ཚོ་འོད་མའི་ཚལ། འོད་མའི་ཚལ་ལ་ང་དང་འོ་ད་རྡོ་རྗེ་གདན་ནས་ང་དང་འོ་ཚོ་རྡོ་རྗེ་གདན་ལོ། བྱ་རྒོད་ཕུང་པོ་རི་ནས་དེ་ནས་ང་དང་ཨ་ཙམ་ཞིག་ག་སྐྱོད་དེ་དེ་ནས་ང་དང་འོ་དེ་འོད་མའི་ཚལ་ཟེར་མཁན་པོ་སོང་ལེ། འོད་མའི་ཚལ་ཟེར་མཁན་པོ་དེ་ནས་ང་དང་ཡོང་དོ། འོ་དེ་འོ་སྐྱོད་དེ་ན་ཅི་ནོག་ཟེར་ན་ག་དོ་སྟོན་པ་འོད་མའི་ཚལ་དུ་བཞུགས་སྐབས་ན་བཞུགས་ཟ་ནས་ལྷས་སྦྱིན་གྱིས་ལོ་ལྷས་སྦྱིན་ད་སངས་རྒྱས་ཁོ་རང་དེ་ནས། སངས་རྒྱས་སི་ཨ་ཁུའི་ཕྲུ་གུ་ཞིག་ཡིན་ཀྱག་པ་སོང་ཨ་ལེ། ལྷས་སྦྱིན་གྱིས་རང་ཉིད་སྟོན་པ་ལྟར་འཁོར་སོ་སོར་ལོ། རང་ཉིད་སྟོན་པ་ལྟར་འཁོར་སོ་སོར་རྗེས་ཕྱོགས་ཀྱི་སྟོན་པར་གནང་བ་ཞུས་པ་ལ། ད་ལྷས་སྦྱིན་ནི་ཅི་ཞུས་ཀྱག་ཟེར་ན་ལྷས་སྦྱིན་ནི་ཅི་ཞུས་ཀྱག་ཟེར་ན་ད་སངས་རྒྱས་ཉེ་རང་དགའ་སྟེ་ནོག་སོང་ཨ་ལེ། ད་ཡི་དགེ་སློང་པོ་ཚང་མ་ལ་ལྟ་རྟོག་ཅོ་མཁན་པོ་ངས་བཅོ་ཡིན། དེ་ནས་ཉེ་རང་ཨ་རམ་ཅོས་སེ་བཞུགས་ཟེར་ཀྱག། ད་ཉེ་རང་ལྷོད་ལྷོད་ཅོས་སེ་བཞུགས་ཟེར་ཀྱག་ཨ་ལེ། ཉེ་རང་ད་ཕན་ཆད་མ་ནོག་ཉེ་རང་དགའ་སྟེ་ནོག་ད་ཨ་ལེ། ད་ཉེ་རང་བཞུགས། དེ་ནས་ཉེ་རང་ཚབ་པོ་ང་བཅོ་ཡིན་ཞུས་ཀྱག་སོང་ཨ། འོ་ནི་འདུག་ཨ། ལྷས་སྦྱིན་གྱིས་རང་ཉིད་སྟོན་པ་ལྟར། རང་དེ་ནས་སྟོན་པ་ཙོགས་བཅོས་ཏེ་དེ་ནས་རྗེས་ཕྱོགས་ཀྱི་སྟོན་པར་གནང་བ་ཞུས་ཀྱང་དེ་ནས་དེ་ཙོགས་དེ་ནས་སྟོན་པ་ཨ་སྐྱེ་དང་གནང་བ་ཞུས་ཀྱག། ད་ཉེ་རང་ཚབ་པོ་ང་བཅོ་ན་འགྲིག་ག་ཟེར་ཏེ་འོ་ཟུག་གནང་བ་ཞུས་ཀྱག། ཨ་རྒྱ་ལེན་ཀྱག་སོང་ཨ་ལེ། སྟོན་པས་གནང་བ་མ་སྩལ་བར་སྟོན་པས་སྐྱེ་དེ་ན་ད་སྟོན་པ་ཁོ། མ་འོངས་པའི་དེ་ནས་ང་དང་འོ་ཟུག་ཙམ་དུས་གསུམ་མཁྱེན་པ་སོང་པ་སང་འོ་ད་ཅིག་ང་དང་ཅི་ནོག། སྟོན་པས་གནང་བ་མ་སྩལ་བར་སྟོན་པས་གནང་བ་མ་སྩལ་ཀྱག། དེའུ་འགྲིག་ག་མ་ནོག། ཁྱེད་རང་ཉན་ཅེས་མན་ཞུས་ཏེ་གནང་བ་མ་སྩལ་ཀྱག་སོང་ཨ་ལེ། དེའུ་ཉན་ཅེས་མན་ཟེར་ཏེ་དེ་སངས་རྒྱས་སི་ཁས་མ་ལེན་ཀྱག། ལྷས་སྦྱིན་ཁྲོས་ཏེ་དེ་ལྷས་སྦྱིན་ན་མ་ཧྲན་ཏེ་ཁྲོས་ཀྱག་སོང་ཨ་ལེ། ལྷས་སྦྱིན་ལ་ཧྲན་ཏེ་དེབ་ད་ཟེར་ཀྱག་ལྷས་སྦྱིན་ལ་ཁྲོས་ཀྱག། རང་གི་འཁོར་བསྡུས་ཏེ་དེ་ནས་ཁོས་དེ་ན་དགེ་སློང་ཁ་ཅིག་ག་ཡང་ཁོས་ཧྲུག་སེ་ཨ་ལེ། དགེ་སློང་ཁ་ཅིག་ག་དེ་ནས་པད་མ་ནས་ཁོས་ཡང་ངན་པ་ཙོགས་བཏང་སྟེ་ད་ང་དང་ཅི་གྲོང་བཏང་སྟེ་དེ་ནས་ཡང་ཅི་བཅོས་ཀྱག། རང་ཉིད་སྟོན་པ་ལྟར་བྱས་ན་དེ་ནས་ཁོ་ཁོ་རང་དགེ་ཕྲུག་ཁ་ཅིག་བོར་ཏེ་དེ་ནས་དགེ་ཕྲུག་མ་ནས་100་200་བོར་ཏེ་ཅི་བཅོས་ཀྱག་ཟེར་ན་དགེ་འདུན་གྱི་སྡེ་རྩ་བརླག་ཏུ་བཏང་བར་བརྩམས་པ་ན་ལོ། ད་སངས་རྒྱས་ཁོའི་དམིགས་ཡུལ་པོ་ཅི་ཡོད་ཀྱག་ཟེར་ན་ཡི་དགེ་འདུན་ནི་སྡེ་བོ། མ་ནེ་པད་མ་ནེ་ཚེར་ཐོག་ཅོ་ཅེས་མེད་མཁན་ཅོ་ཅེས་ཁོ་སངས་རྒྱས་ལ་དེ་ནས་མ་འགྲིག་པ་སང་། དེ་ནས་ཅི་ཅོ་ཀྱག་ཁོའི་དགེ་འདུན་ནི་སྡེ་བོ་སངས་རྒྱས་སི་འཁོར་བོ་ཚང་མ་དེ་ནས་མ་ནེ་བཤིག་ཅེས་སི་དེ་ནས་ཁོས་དེ་བརྩོན་འགྲུས་པོ་ཅོས་ཀྱག་ཟེར་སོང་ལེ། ཁོ་རང་གི་དེ་ནས་དགེ་ཕྲུག་མང་པོ་ཞིག་འདུས་ཟེར་ཨ་ལེ། ཁོའི་འཁོར་ལ་དེ་ནས་དགེ་ཕྲུག་མང་པོ་ཞིག་ཡོང་ཡོང་ཀྱག་སོང་ཨ་ལེ། སངས་རྒྱས་ཀྱིས་ཐབས་མཁས་པའི་སྒོ་ནས་དགེ་འདུན་གྱི་སྡེ། དགེ་འདུན་གྱི་དབྱེན་འདུམ་པར་མཛད་པས། དེ་ནས་སངས་རྒྱས་ཀྱིས་ཐབས་བདེ་མོ་དང་མཉམ་པོ། དེ་ནས་ཤཱ་རི་པུ་ཏྲ་དང་མོའུ་ག་ལ་ན་པུ་ཏྲ་པ་ཡང་། དེ་ནས་བསླབ་བྱ་དང་མཁས་པ་འོ་ད་ཅི་སེམས་ཅན་འདུལ་ལ་ལ་མཁས་པ་ཡོད་པ་སང་ན་དེ་ནས། ཀུ་ལེ་ཀུ་ལེ་ཐབས་དང་མཉམ་པོ། དེ་ནས་ཅི་ཅོས་ཀྱག་ཟེར་ན་ཡང་དགེ་འདུན་དེ་ནས་རྦད་དེ་ཆ་མཁན་ཚང་མ་ཡོང་བ་དེ་ནས་སངས་རྒྱས་སི་ཕྱོགས་ལ་དེ་ནས་བསྡུས་ཏེ་ཁྱོངས་ཀྱག་ཅོ་ནོ་སོང་ལེ། དེ་ཡི་དྲན་རྟེན་དུ་རྒྱལ་བུས། རྒྱལ་བུས་དབྱེན་འདུམ་མཆོད་རྟེན་འདི་བཞེངས་པར་མཛད་ལོ། དེ་ཡི་དྲན་རྟེན་དུ་འོ་ད་ཅིག་ང་དང་སངས་རྒྱས་སི་དེ་ནས་དགེ་འདུན་ཚང་མ་ཡང་ཅིག་ང་དང་ཕྱོགས་གཅིག་ཏུ་དེ་ནས་ཁ་འཐོར་མཁན་ཚང་མ་གྱེས་ཏེ་ཆ་མཁན་ཚང་མ་དེ་ནས་བསྡུ་མཛད་དེ། དེ་ནས་གཅིག་གཅིག་ཏོག་ཏོག་བཅོས་ཏེ་ཨ་ལེ་གཅིག་སྒྲིལ་བཅོས་ཏེ་དེ་ནས་གཅིག་སྒྲིལ་བཅོས་པ་སང་དེ་བོ་ལ་ཅི་ཟེར་ན་ཨེན་དུམ་བཅོས་དེ་ཏན་ཏན་འདུག། དེ་དེ་ནས་མེ་མོ་རན་ཌམ་ག་དེ་བས་དེ་ནས་ཨི་ཏུ་དེ་བོ་ཨི་ཏུ་ལུ་ཤེས་ཚིག་པའི་རྒྱལ་བུ་ཟེར་མཁན་པོ་འོ་ད་རྒྱལ་བུ་ཟེར་མཁན་པོ་བཞེངས་ང་ཚ་རྒྱག་ག་ལེ། ཨེན་དུམ་མཆོད་རྟེན་པོ་སུ་སོ་བཅོས་ཀྱག་རྒྱལ་བུ་ཟེར་མཁན་པོ། རྒྱལ་བུ་ཨེན་དུམ་མཆོད་རྟེན་དེ་བཞེངས་སོ་ལོ། རྒྱལ་བུ་ཟེར་མཁན་པོ་ཨེན་དུམ་མཆོད་རྟེན་པོ་དེ་ནས་བཞེངས་ང་ཚ་རྒྱག་ལོ་འོ་ཟེར། འོ་དེ་ང་དང་འོད་མའི་ཚལ་པོ་འོད་མའི་ཚལ་མཇལ་ལ་སྐྱོད་ཟ་ནས་དེ་ནས་ང་དང་ཨེན་དུམ་མཆོད་རྟེན། ད་ཨེན་དུམ་མཆོད་རྟེན་པོ་ཅི་འདུག་འོ་ཡི་ཙོགས་ཤིག་འདུག་ཨ། ཀིར་ཀིར་ཡིན་པ་ལ་གྲུ་ཡོད་མཁན་ཅིག། གྲུ་གཅིག་གཉིས་གསུམ། གྲུ་ཁྱེར་ཏེ་ནང་དྲུག་ཡོད་ཀྱག་ལེ། གྲུ་དྲུག། ཨ་བོ་ཆོག་ག་གསུམ་ཨི་བོ་ཆོག་ག་གསུམ་ཟེར་བ་གྲུ་དྲུག་ཡོད་མཁན་ནས་དེ་ནས་ཅི་འདུག་ཟུར་དྲུག་ཡོད་མཁན་ནས་དེ་ནས་ང་དང་འོ་ཟུག་གི་མཆོད་རྟེན་ཅིག་ཡོད་ཀྱག་ཡི་ཙོགས་སེ་མཆོད་རྟེན། ཨ་ལེ། ད་ཡང་ཡི་ཨེན་དུམ་མཆོད་རྟེན་པོ་དང་ཡི་བོ་ནོར་ཅན་ལེ། ཨེན་དུམ་མཆོད་རྟེན་པོ་དང་དེ་ནས་ང་དང་ཆོ་འཕྲུལ་མཆོད་རྟེན་པོ་ནོར་ཅན་ཡང་ཡི་ཙོགས་སེ་ཁ་ཅིག་ཡི་བོ་ལ་ཆོ་འཕྲུལ་མཆོད་རྟེན་ཞུས་བཏང་འདུག་ཨ། འོ་ཡི་བོ་མ་ནོག་ཡི་བོ་ཁྱེར་ཏེ་ན་ཡང་ཅི་ཡིན་ནོག་ཟེར་ན་གྲུ་བཞི་ཡིན་པ་ལ་དེ་ནས་ང་དང་ཟུར་གཅིག་གཉིས་གསུམ་བཞི། ཨ་ལེ་ཟུར་བཞི། དེ་ནས་ཨ་བོ་ཆོག་པ་ལ་བརྒྱད་བརྒྱད་གཉིས་ 16། ཟུར་ 16 འདུག་ཨ། ཡི་བོ་ལ་ཁྱེར་ཏེ་ན་ཟུར་དྲུག་མ་ནི་མ་ཀྱག་སོང་ཨ་ལེ། འོ་ཡི་བོ་ལ་ཁྱེར་ཏེ་ན་ཡི་ནི་ཟུར་གཅིག་ཟུར་གསུམ། ཟུར་གཅིག་གཉིས་གསུམ། ཨ་བོ་ཆོག་པ་ལ་གསུམ་དེ་ཟུར་དྲུག་སོང་ཨ་ལེ། འོ་ཡི་བོ་ཅི་ནོག་ཟེར་ན་ག་ཏོ་དེ་ནས་ང་དང་ཨེན་དུམ་མཆོད་རྟེན་ཞུ་ནོག་སོང་ཨ་ལེ། ཨེན་དུམ་མཆོད་རྟེན་བཞེངས་མཁན་པོ་སུ་ནོག་ཟེར་ན་རྒྱལ་བུ་ཟེར་ནོག། ཨེན་ཟེར་ན་ཅི་ཟེར་ནོག་བེ་དེ་ཆ་ཅེས། དུམ་ཟེར་ན་དེ་ཀུན་གཅིག་སྒྲིལ་བཅོ་ཅེས་ཕྱོགས་གཅིག་ག་བསྡུ་ཅེས་པོ་ཟེར་ནོག། ཨེན་དུམ་མཆོད་རྟེན་ཟེར་ནོག། འོ་དེ་འོ། མཛད་པ་པོ་ཀ་ནས་འགོ་འཛུགས་བྱས་ཀྱག་ཟེར་ན་འོ་ད་འོད་མའི་ཚལ་ནས་འོ་ད་ཅིག་འགོ་འཛུགས་བྱས་ཀྱག། ཡ་ལེ། ད་ང་དང་མཆོད་རྟེན་དྲུག་པ་པོ་ཅི་ནོག་ཟེར་ན་རྣམ་རྒྱལ་མཆོད་རྟེན་ཞུ་ག་ལེ། མཆོད་རྟེན་དྲུག་པ་པོ་ཅི་ནོག་ཟེར་ན་རྣམ་རྒྱལ་མཆོད་རྟེན་ཞུ་ནོག། འོ་ད་རྣམ་རྒྱལ་སྟོང་མཆོད་མང་པོ་བཏང་འདུག་ཨ། འོ་དེ་རྣམ་རྒྱལ་མཆོད་རྟེན། ཡ་ལེ་རྣམ་རྒྱལ་མཆོད་རྟེན། ཕྱོགས་གཡས་པའི་མཆོད་རྟེན་བང་རིམ་སྒོར་སྒོར་ཅན་འདི་ནི་རྣམ་རྒྱལ་མཆོད་རྟེན་ཡིན་ཞུ། འོ་ད་ཕྱོགས་གཡས་པའི་ཤུ་གུ་གཡས་པའི་དེ་ནས་མཆོད་རྟེན་པོ་ཀིར་ཀིར་འདུག་བ། ད་ཀིར་ཀིར་འདུག་བ། འོ་ཡོད་རྣམ་རྒྱལ་མཆོད་རྟེན་ཡིན་ལོ། རྣམ་རྒྱལ་མཆོད་རྟེན་ལོ། རྣམ་རྒྱལ་མཆོད་རྟེན་བང་རིམ་སྒོར་སྒོར་ཅན་འདི་ནི་རྣམ་རྒྱལ་མཆོད་རྟེན་ཡིན། ཕྱོགས་གཡས་པའི་མཆོད་རྟེན་དེ་ནི་བང་རིམ་སྒོར་སྒོར་ཅན་ཀིར་ཀིར་ཅན་པོ་དེ་ནི་ཅི་ནོག་ཟེར་ན་རྣམ་རྒྱལ་མཆོད་རྟེན་ཡིན་ནོག། མཆོད་རྟེན་འདི་ནི་སྟོན་པ་སངས་རྒྱས་མྱ་ངན་ལས་འདའ་བར་མྱ་ངན་ལས་འདའ་བར་ཉེ་བ་ན་ལོ། མྱ་ངན་ལས་འདའ་བར་ཉེ་བ་ན་ཡངས་པ་ཅན་དུ་བདུད་ལས་རྣམ་པར་རྒྱལ་ནས་ལི་ཙ་ཅི་བུ་ཙུན་ཏ་ཞེས་པའི་སྐུ་མྱ་ངན་ལས་མི་འདའ་བར་གསོལ་བ་བཏབ་སྟེ་སྐུ་ཚེ་ཟླ་བ་གསུམ་བར་དུ་མྱ་ངན་ལས་མི་འདའ་བ་ཞལ་གྱིས་བཞེས་པའི་སྐུ་ཚེ་བྱིན་གྱིས་བརླབས་པར་མཛད་པས། དེ་ཡི་ཚེ་དེ་ཡི་དྲན་རྟེན་དུ་ཡངས་པ་ཅན་རྣམས་ཀྱིས་བཞེངས་པའི་རྣམ་རྒྱལ་མཆོད་རྟེན་ཞེས་གྲགས་སོ་ལོ། ད་ཡི་རུང་པོ་ཡི་དུ་མཛད་ཡ་ལེ། ཕྱོགས་གཡས་པའི་མཆོད་རྟེན་པོ་སྒོར་སྒོར་པོ་སྒོར་སྒོར་ཅན་པོ་བཟོ་ལྟ་སྒོར་སྒོར་པོ་རྣམ་རྒྱལ་མཆོད་རྟེན་ཚོ། མཆོད་རྟེན་འདི་ནི་སྟོན་པ་སྐུ་མྱ་ངན་ལས་འདའ་བར་ཉེ་བ་ན་སངས་རྒྱས་བཅོམ་ལྡན་འདས་དགོངས་པ་རྫོགས་ཀྱི་དེ་ནས་ང་དང་ཉེ་མོ་ལེབ་བ་ཅིག་དང་མཉམ་པོ་ཡངས་པ་ཅན་བི་ཤ་ལི་ཙོང་ལེ། ང་དང་ཆོས་སྐོར་གསུམ་པ། ཆོས་སྐོར་དེ་ནས་ང་དང་ཆོས་ཀྱི་འཁོར་ལོ་ལན་པོ་གསུམ་པ་བོ་ཡངས་པ་ཅན་ལ་སྐོར་ར་མཛད་ཀྱག་པ། འོ་དེ་བི་ཤ་ལི་ཟེར་ས་ཨམ་ར་པ་ལི་ཡུལ་བ་རྒྱག་སོང་ལེ། ཡངས་པ་ཅན་དུ་བདུད་ལས་རྣམ་པར་རྒྱལ་ན་ལོ། བདུད་ལས་རྣམ་པར་རྒྱལ་ན་ལོ། ཡངས་པ་ཅན་ལ་དེ་ནས་བདུད་མང་པོ་ཞིག་བཏུལ་ལ་མཛད་ཀྱག་སོང་ལེ། དེ་བདུད་ཀུན་ནས་དེ་ནས་བདུད་བཏུལ་ཅེས་པོ་ན་གཉིས་ཡོད་ཀྱག་ལེ། བདུད་ལས་རྣམ་པར་རྒྱལ་ན། དེ་ནས་ལི་ཙ་ཇི་བུ་ཙུན་ཏ་ཞེས་པའི་ལོ། དེ་ནས་ལི་ཙ་ཇི་བུ་ཙུན་ཏ་ཞེས་མཁན་པས་དེ་ནས་ང་དང་དེ་བདུད་དེ། ད་བདུད་དེ་ཞུས་ཀྱག་ཞུ་ནོག་པ། ཡོད་ཀྱག་ཀྱག་ད་ན་བདུད་དེ་ཀྱག་ད་ན་སངས་རྒྱས་ལ་ད་ཉེ་རང་མ་ནི་མྱ་ངན་ལས་འདའ་དགོས་ཤེས་ནོག་ཟེར་ཏེ། དེ་བོ་ཀྱག་དང་དེ་ག་རྟེན་འབྲེལ་བཅོས། དེ་ནས་སངས་རྒྱས་མྱ་ངན་ལས་འདའ་གི་མ་ལ། དེ་ནས་ཅི་ཟེར་ཡངས་པ་ཅན་དུ་བདུད་ལས་རྣམ་པར་རྒྱལ་ན། བདུད་ཚང་མ་བཏུལ་ལ་ད་ཟེར་ལི་ཙ་ཇི་བུ། ལི་ཙ་ཇིའི་ཕྲུ་གུ་ཟེར་མཁན་དེ་ཙུན་ཏ་ཟེར་མཁན་པས། དེ་ནས་ཅི་ཅོ་ཅེས་སྐུ་མྱ་ངན་ལས་མི་འདའ་བར་གསོལ་བ་བཏབ་པ་མཛད་ཀྱག། ལི་ཙ་ཇིའི་བུ་ཙུན་ཏ་ཟེར་མཁན་པས། དེ་ནས་སངས་རྒྱས་སྐུ་མྱ་ངན་ལས་མ་འདའ་ཞུ་ཞུ་ཟེར་ཏེ་སངས་རྒྱས་ལ་མྱ་ངན་ལས་མ་འདའ། དེ་ནས་ཉེ་རང་ད་རུང་འགྲོ་བའི་དོན་མཛད་དེ་བཞུགས། མྱ་ངན་ལས་མ་འདའ། ང་ཞ་ཚང་མ་དེ་ནས་ང་ཞ་མུན་དིག་གྱུར་ཅེས་རག། ཨ་ལེ་ང་ཞ་ཚང་མ་དེ་ནས་སེམས་པ་སྐྱིད་པོ་ཡོང་ཅེས་མེད་རག་ཟེར་ཏེ་དེ་ནས་སངས་རྒྱས་ལ་ཞུ་བ་ཕུལ་ཀྱག། སྐུ་མྱ་ངན་ལས་མ་འདའ་ཟེར་ཏེ་ཨ་ལེ། དེ་ནས་དགོངས་པ་རྫོགས་པ་མ་མཛད་ཟེར་ཏེ་དེ་ནས་སྐུ་ཚེ་ཟླ་བ་གསུམ་བར་དུ་མྱ་ངན་ལས་མི་འདའ་བར་ཞལ་གྱིས་བཞེས་པའམ་སོང་། དེ་ནས་སངས་རྒྱས་སི་ཡང་དེ་ནས་འོ་ད་ཟླ་བ་གསུམ་དེ་ནས་ང་ད་མྱ་ངན་ལས་མི་འདའ་ཟེར། ཟླ་བ་གསུམ་དེ་ནས་ང་འདུག་གིན། ད་རུང་ང་ཟླ་བ་གསུམ་དེ་ནས་ཁྱེད་རང་ཁ་ཉན་ཏེ་དེ་ནས་འདུག་གིན་ཟེར་ཏེ་དེ་ནས་འོ་ད་ཅིག་ཅི་ཞུས་ཀྱག་ཟེར་ན་ལི་ཙ་བྱི་བུ་ཙུན་ད་གཙོས་པའི་དེ་ནས་ཉན་ཐོས་ཚང་མ་ལ་དེ་ནས་འོ་དེ་ཞུས་ཀྱག་སོང་ཨ་ལེ། སྐུ་ཚེ་བྱིན་གྱིས་བརླབས་པ་ཟེར་ཀྱག། ད་ཅིག་ཞལ་གྱིས་བཞེས་པ་ཟེར་ན་སྐུ་ཚེ་བྱིན་གྱིས་བརླབས་པ་ཟེར་ཀྱག། མྱ་ངན་ལས་མི་འདའ་ཟེར་ཏེ་ཞལ་བཞེས་ཟེར་ཀྱག། ང་གལ་ཏེ་ན་མི་གྲོངས་ཟེར་ཏེ་ཨ་ལེ། ང་གལ་ཏེ་ན་དགོངས་པ་མི་རྫོགས་ཟེར་ཏེ་དེ་ནས་ཞལ་བཞེས་ཟེར་ཀྱག། དེའི་ཚེ་དེའི་དྲན་རྟེན་དུ་ཡངས་པ་ཅན་པ་རྣམས་ཀྱིས་བཞེངས་པའི་རྣམ་རྒྱལ་མཆོད་རྟེན་ཞེས་པ་དང་དེ་ཚོ་ད་ཅིག་གི་ཡངས་པ་ཅན་ལ་བདུད་ལས་རྣམ་པར་རྒྱལ་བའི་རྒྱལ་དང་གཅིག་ག་ལ་རྣམ་པར་རྒྱལ་བ་དང་གཉིས་དེ་ནས་ཅི་གཅིག་ད་ང་དང་བདུད་བཏུལ་ལ་བདུད་དེ་ག་ནས་རྒྱལ་ཀྱག་ག་ལེ། གཉིས་པ་བོ་གལ་ཏེ་ན་དེ་ནས་ང་དང་ངའི་སངས་རྒྱས་ཟེར་དེ་ནས་ང་དང་སྐུ་ཚེ་བྱིན་གྱིས་བརླབས་པ་ཟེར་ཀྱག། དེ་རྒྱལ་ཁ་བོ་དེ་བོ་རྒྱལ་ཁའི་ཚུལ་ལ་ལེ། ད་ང་དང་མ་རྒྱལ་ལ་སོང་དེ་ནས་ང་དང་སངས་རྒྱས་ད་རུང་བཞུགས་ཆ་སོང་ཟེར་ཏེ་དེ་ཐར་པའི་ནང་དེ་ནས་ཅིག་རྣམ་རྒྱལ་མཆོད་རྟེན་ཟེར་མཁན་བོ་ཡངས་པ་ཅན་ནས་དེ་ནས་མི་ཚང་མས་འོ་ད་འཁོར་དང་ཉན་ཐོས་དང་དེ་ནས་རྒྱལ་པོ་དང་། དེ་ཚང་མས་དེ་ནས་ང་དང་འོ་ཟུག་གི་མཆོད་རྟེན་པོ་བཞེངས་ང་མཛད་ཀྱག་ཟེར། རྣམ་རྒྱལ་མཆོད་རྟེན་པོ་ག་རུ་བཞེངས་ཙང་ཡངས་པ་ཅན། ཡངས་པ་ཅན་ནས་ལོ་རྒྱུས་འགོ་འཛུགས་ཆ་ནོག་སོང་ཨ་ལེ། ཡངས་པ་ཅན་ལ་བཞེངས་ང་མཛད་ཀྱག་ཟེར་ནོག་ཨ་ལེ། ཡངས་པ་ཅན་པ་རྣམས་ཀྱིས། ད་ཡི་རྣམ་རྒྱལ་མཆོད་རྟེན་པོ་ཅི་ད་ང་དང་ཡངས་པ་ཅན་ལ་ཡོད་ཞུ་ནོག་པོ། ད་ང་དང་དེ་ཟེར་ན་འོ་ལ་ལོས་དེ་མཆོད་རྟེན་ཚང་མ་བཤིག་བཏང་པ་ཙང་དེ་ནས་ང་དང་དག་ས་ང་དང་ས་ཤུལ་ཙམ་ཅིག་རྣམ་རྒྱལ་མཆོད་རྟེན་པོ་ཀ་ཀ་ཡོད་ཟེར་མཁན་པོ་ང་དང་ངོ་རྟོགས་ས་མི་འདུག། ཡིན་ནའང་དེ་ནས་ཡངས་པ་ཅན་ལ་ཡིན་ཀྱག་ད་རྣམ་རྒྱལ་མཆོད་རྟེན་པོ་ཅི་ནང་མ་ནང་སོང་ཨ་ལེ། ཡ་ལེ། དེ་ནས་ང་དང་བྱང་ཆུབ་མཆོད་རྟེན་ལོ་སོང་ཨ་ལེ། ད་དེ་བྱང་ཆུབ་མཆོད་རྟེན་ལོ་ཨ་ལེ། བྱང་ཆུབ་མཆོད་རྟེན་པོ་ཅི་ནོག་ཟེར་ན་བྱང་ཆུབ་མཆོད་རྟེན་ནི་ཡུལ་མ་ག་དྷ་རུ་སྟོན་པའི་སྲོད་ལ་བདུད་བཏུལ། དགུང་ལ་མཉམ་པར་བཞག། ཐོ་རངས་མངོན་པར་རྫོགས་པར་སངས་རྒྱས་པའམ་དེ་ནས་བྱང་ཆུབ་སྙིང་པོར་གཤེགས་པའི་མཛད་པ་བསྟན་པས་ལོ། འོ་ད་ཅི་ནོག་ཟེར་ན་ད་བྱང་ཆུབ་མཆོད་རྟེན་པོ་ཡིན་ན་གྲུ་བཞི་ཅན་པོ་ཡོད། བྱང་ཆུབ་མཆོད་རྟེན་པོ་ང་དང་ཀ་ནས་ཀ་རུ་མང་པོ་གང་དུ་ཡོང་འདུག། འོ་ད་བྱང་ཆུབ་མཆོད་རྟེན་པོ་ཅི་ནོག་ཟེར་ན། ཡུལ་མ་ག་དྷ་རུ་ཟེར་རྡོ་རྗེ་གདན་ལ་ཟེར་ནོག། ད་མ་ག་དྷ་ཡི་ཡུལ་ཟེར་ན་དག་ས་ང་དང་མ་ཧཱ་བོ་དྷི་ཊེམ་པལ་ཟེར་ནོག། མ་ཧཱ་བོ་དྷི་འོ་ད་བྱང་ཆུབ་མཆོད་རྟེན་པོ་འོ་དེ་བ་ཀྱག་ད་གཙོ་བོ་སོང་ཨ་ལེ། འོ་ཡ། དགུང་ལ་མཉམ་པར་བཞག་ལོ། དགུང་ལ་མཉམ་པར་བཞག། འོ་ད་དགོང་མོ་ཙམ་ཅིག་ག་དེ་ནས་ང་དང་འོ་ཟོ་སྲོད་མ་ནུབ་ཙམ་ཞིག་ག་མཉམ་བཞག་ག་བཞུགས་ཀྱག། ཐོ་རངས་ལ་དེ་ནས་ཐོ་རངས་སྐར་ཆེན་ལ་མངོན་པར་རྫོགས་པར་སངས་རྒྱས་དང་དེ་ནས་ཐོ་རངས་སྐར་ཆེན་ཙམ་ཅིག་ག་སྐར་ཆེན་ང་དང་འོ་ཟོ་སྐར་ཆེན་ཤར་ར་ཅིག་དང་མཉམ་འོ་ཟོ་ཐུན་གཅིག་ང་དང་ཐུན་དྲུག་གི་ནང་ཐུན་གཅིག་ནམ་ལངས་སི་སྐར་ཆེན་ཤར་ར་ཅིག་དང་མཉམ་པོ་ང་དང་ཐུན་དྲུག་པོ་གཅིག་བཏང་དགོས་ས་མི་འདུག་ཨ་ལེ། འོ་དེ་ནམ་མ་ལངས་ས་ཞིག་ཞག་ང་ལ། དེ་ནས་སྐར་མ་ཞིག་ཤར་ར་ཀྱག་པ། འོ་དེ་སྐར་མ་བོ་དུས་ལ་དེ་ནས་ཐོ་རངས་མངོན་པར་རྫོགས་པ་དེ་དུས་ལ་སངས་རྒྱས་ས་ཟ་ཀྱག་སོང་ཨ་ལེ། དེ་ནས་ཕི་ཏོག་ཕྱི་དྲོ་དེ་ནས་ཕི་ཏོག་ནུབ་ཅུ་མ་རུག་ཙམ་ཅིག་ག་མཉམ་པར་བཞག་ཟ་ཀྱག། མཚམས་ལ་བཞུགས་ཀྱག། སྐུ་མཚམས་མ་ཐུན་ལ་བཞུགས་ཀྱག། དེ་ན་ཚོ་ལ་དེ་ནས་ཐོ་རངས་དེ་ནས་སྐར་ཆེན། ཐོ་རངས་སྐར་ཆེན་ལ་མངོན་པར་རྫོགས་པར་སངས། སྐར་ཆེན་ཤར་ར་ཅིག་དང་མཉམ་པོ་ཐོ་རངས་དེ་ནས་ནམ་ལངས་སི་སྐར་ཆེན་ལ་དེ་ནས་ཅི་སོང་ལོ་སངས་རྒྱས། བྱང་ཆུབ་སྙིང་པོར་གཤེགས་པའི་མཛད་པ་བསྟན་པས། དེ་ནས་སངས་རྒྱས་ས་ཟ་ཀྱག་ད། དེའི་དྲན་རྟེན་དུ་ཤུན་ཙ་ཏ་སོང་། དྲན་རྟེན་དུ་ཤུན་ཙ་ཏའི་བྱང་ཆུབ་མཆོད་རྟེན་འདི་བཞེངས་པར་གྲགས་སོང་། དེ་དུས་སུ་དེ་ལྟར་སངས་རྒྱས་ཤེས་སི་དེ་ནས་མཛད་པའི་དྲན་རྟེན་ཅིག་ཡིན་ཀྱག་ད། དོན་དག་པོ་སངས་རྒྱས་པའི་མཛད་པའི་དེ་ནས་གཟུགས་པོ་བྱང་ཆུབ་མཆོད་རྟེན་ཡིན་ཀྱག། དེའི་དྲན་རྟེན་དུ་ཤུན་ཙ་ཏ་ལོ། ཤུན་ཙ་ཏ་བྱང་ཆུབ་མཆོད་རྟེན། ཤུན་ཙ་ཏ་ཟེར་མཁན་པོ་ད་འོ་ད་ཅིག་ང་དང་མི་ཞིག་གི་མིང་བྱས་ནོག་སོང་ཨ་ལེ། རྒྱལ་པོ་ཞིག་གི་མིང་བྱས། ཤུན་ཙ་ཏ་བྱང་ཆུབ་མཆོད་རྟེན་འདི་བཞེངས། ཤུན་ཙ་ཏ་གཙོས་པའི་དེ་ནས་འཁོར་ཚང་མས་འོ་ད་ཅིག་གི་བྱང་ཆུབ་མཆོད་རྟེན་པོ་བཞེངས་ང་མཛད་ཀྱག་ཞུ་ནོག་སོང་ཨ་ལེ། མཚན་གཞན་ཐར་པ་ཆེན་པོའི་མཆོད་རྟེན་དུ་གྲགས། མཚན་གཞན་དེ་ནས་ང་དང་ཐར་པ་ཆེན་པོའི་མཆོད་རྟེན་ཟེར་ཏེ་ང་དང་ཏེ་བོ་ཟེར་ར་ནོག། ཐར་པ་ཆེན་པོའི་མཆོད་རྟེན་ནང་ཞུ་ནོག། བྱང་ཆུབ་མཆོད་རྟེན་པོ། བྱང་ཆུབ་ཟེར་མཁན་པོ་ཐར་པ་གོ་དགོས་ས་ནོག་སོང་ཨ་ལེ། འོ་དེ་བོ་ཁྱེར་ཏེ་ན་ཅི་ནོག་ཟེར་ན་འོ་ད་ཅིག་ང་དང་བྱང་ཆུབ་མཆོད་རྟེན་ནས་དེ་ནས་འགྲེལ་བཤད་པོ་སོང་སོང་ཨ་ལེ། དོན་དག་པོ་སངས་རྒྱས་པའི་དེ་ནས་མཛད་པའི་དྲན་རྟེན་ལ་དེ་ནས་ཤུན་ཙ་ཏ་ཟེར་མཁན་ནས་དེ་ནས་འོ་ཟུག་བུ་བའི་དེ་མི་བའི་གཙོ་བཅོས་ཏེ་དེ་ནས་ང་དང་རྒྱལ་པོ་བོ་གཙོ་བཅོས་ཏེ་དེ་ནས་ང་དང་མཆོད་རྟེན་པོ་བཞེངས་ང་མཛད་ཀྱག་ཟེར་ནོག་ཨ་ལེ། ཡང་མིང་གཞན་མ་ཞིག་ཅི་ཡོད་ཀྱག་ཟེར་ན་ཐར་པ་ཆེན་པོའི་མཆོད་རྟེན་ནང་ཞུ་བ་ནོག། ད་ང་དང་མཐའ་མའི་མཆོད་རྟེན་པོ་ཅི་ནོག་ཟེར་ན་མྱང་འདས་མཆོད་རྟེན་ཟེར། སྐུ་མྱ་ངན་ལས་འདས་པའི་མཆོད་རྟེན་ཟེར་ནོག་ལེ། འོ་ཡ་ལེ། ཕྱོགས་གཡས་པའི་མཆོད་རྟེན་འདི་ནི་ལོ། ཕྱོགས་གཡས་པའི་མཆོད་རྟེན་པོ་ཅི་ནོག་ཟེར་ན། སྟོན་པ་རྫོགས་པའི་སངས་རྒྱས་རྩྭ་མཆོག་གྲོང་དུ་སྐུ་མྱ་ངན་ལས་འདས་པའི་ཚུལ་བསྟན་པས་ལོ། འོ་ད་ཅི་ཕྱོགས་གཡས་པའི་མཆོད་རྟེན་པོ་ཅི་ནོག་ཟེར་ན་ཡི་དྲིལ་བུ་ཅན་དྲིལ་བུའི་བཟོ་ལྟ་ཅིག་འདུག་བ། དྲིལ་བུ། དྲིལ་བུའི་བཟོ་ལྟ་ཅིག་འདུག་བ། འོ་ཡི་དྲིལ་བུའི་བཟོ་ལྟ་དེ་ནི་མཆོད་རྟེན་པོ་ཅི་ནོག་ཟེར་ན་མྱང་འདས་མཆོད་རྟེན། དགོངས་པ་རྫོགས་པའི་དྲན་རྟེན་སོང་ཨ་ལེ། སྐུ་མྱ་ངན་ལས་འདས་པའི་ཚུལ་བསྟན་པས། འོ་ད་ཅི་སྟོན་པ་དེ་ནི་ཀུ་ཤ་ན་གར་ལ། དག་ས་ང་དང་ཀུ་ཤ་ན་གར་ཟེར་མི་འདུག། ཀུ་ཤ་ན་གར་ལ། འོ་ད་ཅི་སྟོན་པ་རྩྭ་མཆོག་གྲོང་ཟེར་ནོག་པ། རྩྭ་མཆོག་གྲོང་ང་དགོངས་པ་མྱ་ངན་ལས་འདས་ས་མཛད་ཀྱག་པ། འོ་ད་བ་རྩྭ་མཆོག་གྲོང་ང་དེ་ནི་དགོངས་པ་མྱ་ངན་ལས་འདས་ས་མཛད་ཀྱག་པ། འོ་དེ་སྐུ་མྱ་ངན་ལས་འདས་པའི་ཚུལ་བསྟན་པས། རྩྭ་མཆོག་གྲོང་ང་སྐུ་མྱ་ངན་ལས་འདས་པའི་ཚུལ་བསྟན་ན་མཛད་ཀྱག་ཧ་ལེ། དེ་ཀ་དགོངས་པ་རྫོགས་ཀྱག་པ། དེའི་དྲན་རྟེན་དུ་ཆོས་རྒྱལ་མ་སྐྱེས་དགྲ། ཆོས་རྒྱལ་མ་སྐྱེས་དགྲ་ཟེར་མཁན་པོའི་ཚུལ་ཨ། མ་སྐྱེས་དགྲ་ཟེར་མཁན་པོ་ཨ་ཇཱ་ཤ་ཏྲུ་ཟེར་ནོག་པ། ཨ་ཇཱ་ཤ་ཏྲུ། འོ་ད་ཆོས་རྒྱལ་མ་སྐྱེས་དགྲས་ཁྱེར་ཏེ་ན་བཞེངས་པར་མཛད་པ་ཡིན། བཞེངས་པར་མཛད་པ་ཡིན་ཞེས་གྲགས། ད་མྱང་འདས་མཆོད་རྟེན་པོ་ཀུ་ཤ་ན་གར་ལ་མྱང་འདས་མཆོད་རྟེན་པོ་སུས་བཞེངས་ང་མཛད་ཀྱག་ཟེར་ན་ཆོས་རྒྱལ་མ་སྐྱེས་དགྲ་ཡ་ཨ་ཇཱ་ཤ་ཏྲུ་ཟེར་མཁན་པོའི་དེ་ནས་སྟིང་ན་དེ་ནས་ཁོང་གི་ད་ང་ལ་རྒྱལ་པོ་དེ་ནས་ཁོང་རྒྱལ་པོ་གཟུགས་ཅན་སྙིང་པོའི་དེ་ནས་སྲས་ཡིན་ཀྱག་པ། ཁོང་དེ་ནས་ཡབ་བསད་ཀྱག་པ། ཨ་བ་བསད་དེ་དེ་ནས་གཅིག་དེ་ནས་ཆོས་རྒྱལ་མ་སྐྱེས་དགྲ་པོ་དེ་ནས་འོ་ད་ཅིག་ང་དང་དགེ་སློང་སྡོམ་པ་དེ་ནས་མི་ཐོབ་ཅེས་སི་ཁོང་དགེ་སློང་སྡོམ་པ་ཁོང་དགེ་སློང་སྟིང་ནས་འགྱོད་པ་སྐྱེས་ཏེ་དགེ་སློང་ཅོ་ཅེས་སི་འདོད་པ་ཡོད་ཀྱག་པ། ཡིན་ནའང་དེ་ནས་ཕ་བསད་པའི་ཉེས་དམིགས་པོ་ཡོད་པ་སང་ང་དང་དགེ་སློང་སྡོམ་པ་ཞུ་མཁན་ཀུན་ལ་དེ་ནས་ང་དང་ཕ་བསད་པའི་དེ་ནས་ཉེས་དམིགས་ཡོད་ན་དེ་ནས་དགེ་སློང་སྡོམ་པ་ཐོབ་པ་མེད་ཀྱག་སོང་ལེ། ཕ་བསད་པ་མ་བསད་པ་དགྲ་བཅོམ་པ་བསད་པ་དེ་ཙོགས་སེ་དེ་ནས་ང་ལ་ཉེས་པ་ཅོས་ཏེ་ཡོད་ན་དེ་ཙོགས་ཀུན་ལ་དེ་ནས་ང་དང་འོ་ཟུག་ཐོབ་པ་མེད་ཀྱག། དེ་བཞག་སྟེ་ཁོང་ཁྱེར་ཏེ་ནང་འོ་ད་ཅིག་ང་དང་དགེ་སློང་སྡོམ་པ་ད་མ་ཐོབ་པ་ཡོད་ཀྱག་པ། ཡིན་ནའང་སངས་རྒྱས་སི་རྗེས་འཇུག། འོ་ད་སངས་རྒྱས་སི་དེ་ནས་སློབ་མ་གཙོ་བོ་ཞིག་གཙོ་ཆེ་དྲགས་ཤིག་གྲལ་ཅིག་དེ་ནས་ང་དང་གྱུར་ཀྱག་ཞུ་ནོག། སྟིང་ནས་ད་ཡང་ཁོང་འགྱོད་པ་སྐྱེས་ཏེ་སངས་རྒྱས་ལ་མ་དེ་ནས་དད་པ་ཆེན་མོ་སྐྱེས་ཏེ་དེ་ནས། འོ་ད་ཅིག་གི་སངས་རྒྱས་སི་བསྟན་པ་ཡང་ཕན་ཐོགས་རྒྱ་ཆེན་མོ་མཛད་ཀྱག་ཞུ་ནོག། ཆོས་རྒྱལ་མ་སྐྱེས་དགྲ་བོས། འོ་ད་མ་སྐྱེས་དགྲ་བོས་དེ་ནས་སྦྱིན་བདག་མཛད་དེ། དེ་ནས་མྱང་འདས་མཆོད་རྟེན་པོ་དེ་ནས་ཁོང་བཞེངས་ང་མཛད་ཀྱག་ཟེར་ནོག་སོང་། དྲན་རྟེན་དུ་ཆོས་རྒྱལ་མ་སྐྱེས་དགྲ་ཡིས། བཞེངས་པར་མཛད་པས་མཛད་པ་ཡིན་ཞེས་གྲགས། དེ་ཡི་དེ་ལྟར་མཆོད་རྟེན་ལ། ཚུལ་གཞན་ཞིག་ན་ལོ། ད་ང་དང་ཡུལ་ཁྱེར་ཏེ་ནང་མཐའ་མའི་མཆོད་རྟེན་པོ་ཅི་ནོག་ཟེར་ན་ང་ཚོ་ང་དང་བདེ་གཤེགས་བརྒྱད་དེ་མཆོད་རྟེན་པོ་སོང་ཚར་ཏེ་ནོག་ཧ་ལེ། ད་དེ་ལྟར་མཆོད་རྟེན་ལ་གསུང་ཚུལ་གཞན་ཞིག་ན་ལོ། མཆོད་རྟེན་པོ་ད་ང་དང་བཞེངས་མཛད་ནོག། མཛད་པའི་མཆོད་རྟེན། མཛད་པའི་མཆོད་རྟེན་རིང་བསྲེལ་གྱི་མཆོད་རྟེན་བཅས་གཉིས་སུ་དབྱེ་བས། སྤྱིར་བཏང་མཆོད་རྟེན་པོ་ལ་སྣ་གཉིས་ཡོད་ཀྱག་ཟེར་ནོག་ཧ་ལེ། ས་བཅད་ཙོགས་ཤིག་ཅོ་ན་ག་ཏོ་མཆོད་རྟེན་པོ་ལ་སྣ་གཉིས་ཡོད་ཀྱག། ཅིའི་མཆོད་རྟེན་ཡོད་ཀྱག་ཟེར་ན་གཅིག་ད་མཛད་པའི་མཆོད་རྟེན་གཅིག་དང་རིང་བསྲེལ་གྱི་མཆོད་རྟེན་ཞུས་ཏེ་དེ་ནི་ང་དང་སྣ་གཉིས་ཡོད་ནོག། དཔེར་ན་མཛད་པ་གཙོ་ཆེ་བ་མཚོན་པའི་མཆོད་རྟེན་ནི་གོང་གི་བདེ་གཤེགས་བརྒྱད་ཀྱི་མཆོད་རྟེན་དང་། དཔེར་ན་མཛད་པ་གཙོ་ཆེ་བོ་མཛད་པ་ཀུན་ཨི་ཏོ་བོར་ཅེས་སི་ཕི་ཡ་མཆོད་རྟེན་ཞིག་ཡོད་ཀྱག། དེ་མཆོད་རྟེན་ཀུན་དག་ས་ང་དང་བཤད་ཀ་ནས་དེ་ནས་བདེ་གཤེགས་བརྒྱད་དེ་མཆོད་རྟེན་པོ་ཡིན་ནོག། གཞན་ནི་རིང་བསྲེལ་གྱི་མཆོད་རྟེན་ནོག། གཞན་མ་བོ་ཅི་ནོག་ཟེར་ན་ཡང་སྐུ་གདུང་མཆོད་རྟེན། དེ་ནས་རིང་བསྲེལ་མཆོད་རྟེན་ཟེར་ཏེ། རིང་བསྲེལ་ལི་མཆོད་རྟེན་ནང་ཡང་ཁོ་རང་སོ་སོ་ཡོང་འདུག་ཞུས་ཏེ་ནོག། ཡུལ་བརྒྱད་དུ་རྒྱལ་པོ་སོ་སོ་ལ་རིང་བསྲེལ་བགོས་ཏེ། ད་གོ་མ་སངས་རྒྱས་དེ་ནས་སྐུ་མྱ་ངན་ལས་འདས་ཏེ་དེ་ནས་སྟིང་ན་དེ་ནས་སྐུ་གདུང་ཞུགས་འབུལ་མཛད་ཀྱག་པ། དེ་ང་དང་དག་ས་ཡི་ཀུ་ཤ་ན་གར་ལ་ལེ། རྩྭ་མཆོག་གྲོང་སྐུ་གདུང་ཞུགས་འབུལ་མཛད་ཀྱག། དེ་ནས་སྐུ་གདུང་ཞུགས་འབུལ་མཛད་ནས་དེ་ནས་འོ་དེ་སངས་རྒྱས་སི་དེ་ནས་འོ་དེ་སྐུ་གདུང་ང་རིང་བསྲེལ་མང་པོ་ཅིག་འཁྲུངས་ཀྱག། དེ་ནས་དེ་རིང་བསྲེལ་ཚང་མ་དེ་ནས་ཡུལ་བརྒྱད་དེ་རྒྱལ་པོ་ཡུལ་ཨ་ལེ་རྒྱལ་ཁབ་བརྒྱད་དེ་དེ་ནས་རྒྱལ་པོ་ཀུན་ལ་དེ་ནས་བགོས་ཏེ་སལ་ཀྱག། ད་དེ་ཙ་ནས་རྒྱལ་པོ་རེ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 ་རྒྱ་གར་རེ་ན་རྒྱལ་པོ་མང་པོ་ཡོད་ཀྱག་པ། ཡིན་ནའང་རྒྱལ་པོ་རེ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 ་དེ་ནས་རྒྱལ་ཁབ་རེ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 ་ཡོད་ཀྱག་ཞུ་ནོག་པ་ལེ། དེ་ཙོགས་སེ་རྒྱལ་པོ་དེ་ནས་བརྒྱད་ལ་དེ་ནས་རིང་བསྲེལ་ཀུན་དེ་ནས་བགོས་ཏེ་སལ་ཀྱག་ཟེར། མཆོད་རྟེན་བཞེངས་ཡོད་པ་སོང་ལ། ཡུལ་བརྒྱད་དུ་རྒྱལ་པོ་སོ་སོ་ལ་རིང་བསྲེལ་བགོས་ཏེ་རྒྱལ་པོ་དེ་ཀུན་ལ་རིང་བསྲེལ་བགོས་ཏེ་སལ་ཀྱག་པ། རྒྱལ་པོ་བརྒྱད་ལ། དེ་རྒྱལ་པོ་བརྒྱད་པོས་དེ་ནས་རིང་བསྲེལ་རང་རང་དེ་ནས་དེ་རིང་བསྲེལ་ཀུན་ལ་མཆོད་རྟེན་རེ་བཞེངས་ང་མཛད་ཀྱག། ད་ལྟའི་མཆོད་རྟེན་ནི་བཟོ་ལྟ་ཀུན་དེ་ནས་ག་ཟུག་ཞིག་ཡོད་ཟེར་མཁན་པོ། དེ་ནས་དག་ས་ང་དང་བཟོ་བཀོད་ཚང་མ་ཙོགས་ཡོད་དེ་མི་འདུག་ཞུ་ནོག། དག་ས་ང་དང་མཆོད་རྟེན་ཁ་ཅིག་ཡང་འདྲ་མི་འདྲ་རིག་ཡོང་མི་འདུག་ལེ། ང་དང་བདེ་གཤེགས་བརྒྱད་དེ་ནང་བདེ་གཤེགས་བརྒྱད་དེ་མཆོད་རྟེན་ནི་ནང་ན་མེད་མཁན་ཡང་མཆོད་རྟེན་སྣ་ཚོགས་རིག་ཡོང་འདུག་ཨ། འོ་དེ་མཆོད་རྟེན་ཀུན་ཁྱེར་ཏེ་ན་དེ་ནས་ང་དང་རིང་བསྲེལ་ལ་མཆོད་རྟེན་མ་ན་ཡོད་ཞུ་ནོག། ད་ང་དང་དེ་ཀུན་སོང་ལེ། མཆོད་རྟེན་བཞེངས་ཡོད་པ་རྣམས་ནི་སྡེ་བརྒྱད་མཆོད་རྟེན་ལ་སྡེ་བརྒྱད་མཆོད་རྟེན་ལས་བཟོ་བཀོད་མི་འདྲ་བ་གཞན་འདྲ་ཡང་ཡོད་པར་མངོན། བདེ་གཤེགས་བརྒྱད་དེ་མཆོད་རྟེན་ནི་བཟང་བཟོ་ལྟ་མི་འདྲ་བ། བདེ་གཤེགས་བརྒྱད་དེ་མཆོད་རྟེན་པོ་ནང་བཞིན་མེན་པ་ཡང་མཆོད་རྟེན་ནི་དེ་ནི་བཟོ་ལྟ་སོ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 ་དེ་ནི་བརྒྱད་ཡོད་ཅེས་འདུག། ཡུལ་བརྒྱད་ནི། ད་ཡུལ་བརྒྱད་པོ་ཅི་ནོག་ཟེར་ན་ཡུལ་བརྒྱད་དེ་དེ་ནི་ང་དང་ཡུལ་བརྒྱད་པོ་ཅི་ནོག། རྒྱལ་པོ་བརྒྱད་དེ་རྒྱལ་པོ་བརྒྱད་ལ་དེ་ནི་སྒོ་ཟེར་ས་རྒྱག་པ་དེ་རྒྱལ་པོ་བརྒྱད་དེ་ཡུལ་པོ་ཅི་ནོག་ཟེར་ན། མ་ག་ཡུལ་ཟེར་མཁན་དང་ས་ལུའི་ཡུལ་ཟེར་མཁན་ཡི་ཚང་མ་འདུལ་བའི་ནང་ན་ཕིངས་ཟེར་ནོག་ལེ། ཡུལ་བརྒྱད་ནི་མ་གའི་ཡུལ་ས་ལུའི་ཡུལ་རྩྭ་མཆོག་བརྒྱད་ཀྱི་ཡུལ་དེ་ནས་ཡངས་པ་ཅན་གྱི་ཡུལ། ཡ་ཙན་ཙ་ཀའི་ཡུལ། དེ་ནས་བི་ཤན་དྲི་བའི་ཡུལ། དེ་ནས་སེར་སྐྱའི་ཡུལ། རྒྱལ་པོའི་ཁབ། འོ་དེ་ཡུལ་བརྒྱད་པོ་ནོག་སོང་ལེ། ཡུལ་བརྒྱད་ནི་གཅིག་གཉིས་གསུམ་བཞི་ལྔ་དྲུག་བདུན་བརྒྱད། རྒྱལ་པོའི་ཁབ་དང་བརྒྱད་ཆ་རོ། འོ་དེ་ཡུལ་བརྒྱད་པོ་ཅི་ནོག་ཟེར་ན། རྒྱལ་པོ་བརྒྱད་ལ་རིང་བསྲེལ་དགོས་མཁན་ནི་ཡུལ་བརྒྱད་པོ་ཅི་ནོག་ཟེར་ན། མ་ག་ཡུལ། ས་ལུའི་ཡུལ། རྩྭ་མཆོག་གྲོང་། རྩྭ་མཆོག་བརྒྱད་ཀྱི་ཡུལ། དེ་ནས་ཡངས་པ་ཅན་གྱི་ཡུལ། དེ་ནས་ཙན་ཙ་ཀའི་ཡུལ། དེ་ནས་བི་ཤན་ཏའི་ཡུལ། བི་ཤན་ཏའི་ཡུལ། དེ་ནས་ཚོ་ལ་སེར་སྐྱའི་ཡུལ། རྒྱལ་པོའི་ཁབ། བྱས། འོ་དེ་ཡུལ་བརྒྱད་པོ་དེ་ནས་འོ་ཡུལ་ནོག། སྤེ་ར་ཅིག་ཅིག་དེ་འོ་སོང་། དེ་ན་ལོ་རྒྱུས་ཅིག་དེ་ནི་ང་དང་སྤེ་ར་གྲོང་གྲོང་། ད་ང་དང་ཡིན་ན་སྤེ་ར་ཁག་ཅན་པོ་ཅི་སོང་ཟེར་ན། དག་ས་ང་དང་རིང་བསྲེལ་ལི་མཆོད་རྟེན་པོ། མཆོད་རྟེན་བདེ་གཤེགས་བརྒྱད་དེ་སང་ཡང་བཟོ་ལྟ་མི་འདྲ་བ་སོ་སོ་ཡོད་ཏིག་འདུག་ཞུ་ཟེར་ནོག། དེ་ནས་དག་ས་ང་དང་རྡོ་རྗེ་གདན་ནི་ནང་ཁུག་ག་དེ་ནས་ང་དང་ཡང་སྐུ་གདུང་འདྲ་མི་འདྲ་རིག་ཡོང་མི་འདུག། དེ་ཀུན་ནི་ནང་དེ་ནས་དེ་ཀུན་དེ་ནས་རིང་བསྲེལ་བྱེད་ཟེར་ལ་རིང་བསྲེལ་མཆོད་རྟེན་ཡིན་ཞུ་རུ་བ། འོ་དེ་ཙོགས་ཀུན་ཡང་ང་དང་མཁྱེན་དགོས་ཤེས་པོ་ཁག་ཅན་ཡིན་ནོག་ཡ་ལེ། བདེ་གཤེགས་བརྒྱད་དེ་མཆོད་རྟེན་པོ་མཛད་པ་དང་འབྲེལ་ཡོད་དེ་ནོག། སྐུ་གདུང་མཆོད་རྟེན་པོ་རིང་བསྲེལ་དང་འབྲེལ་ཡོད་དེ་ནོག། རིང་བསྲེལ་ལི་མཆོད་རྟེན་ནང་ལ་དེ་བོ་ཡང་བཟོ་ལྟ་འདྲ་མི་འདྲ་ཡང་སྣ་ཚོགས་རིགས་མཆོད་རྟེན་རིགས་ཡོང་འདུག་ཨ། འོ་དེ་མོ་རིང་བསྲེལ་མཆོད་རྟེན་ནི་ནང་ཆ་མེད་ད་ཡེ་ཟེར་དེ་ནོག། ད་དོགས་གཞི་བོར་དེ་ནོག། མཆོད་རྟེན་བཞེངས་འདོད་པ་རྣམས་ཀྱིས་ཐུགས་སྣང་མཛད་དགོས་པ་ཞིག་ནི་ལོ། ད་ང་དང་མཆོད་རྟེན་བཞེངས་དགོས་མཁན་ཀུན་ནས་བཞེངས་བསམ་མཁན་ཀུན་ནས། དེ་ནས་ང་དང་ཡིད་དུ་བོར་དགོས་ཤེས་ཤིག་ཅི་ཡོད་ཀྱག། ཁག་ཅན་དེ་ནས་ནང་རྟགས་བོར་དགོས་ཤེས་ཤིག་ཅི་ཡོད་ཀྱག་ཟེར་ན། དགེ་འདུན་གནས་མལ་གར་ཡོད་དང་། གྲོང་དང་གྲོང་ཁྱེར་བཞི་མདོར་གང་། སྐྱེ་བོ་འདུ་ལོང་གར་ཆེ་སར། མཆོད་རྟེན་རྣམས་ནི་བཞེངས་པར་བྱ། ཞེས་གསུངས་པ་བཞིན་དེ་དང་མཐུན་པའི་ཉམས་བཞེས་གནང་དགོས་སོ། ད་མཆོད་རྟེན་བཞེངས་མཆོད་རྟེན་ཁ་ཅིག་གིས་དེ་ནས་མ་ནི་མི་མ་ནི་མེད་ས་རིའི་མགོ་རེ་མ་ནི་མཐོན་པོ་རི་ག་མཆོད་རྟེན་རེ་བཞེངས་སེ་བོར་འདུག་ཨ། དེ་ནས་དེ་བོ་ཕལ་ཆེར་དེ་ནས་དེ་བོ་མ་འགྲིག་ག་ཡིན་ནོག་ཞུས་ཏེ་ནོག། ཅི་ཡ་མ་འགྲིག་ག་ཡིན་ནོག་ཞེ་ན་ཐུགས་སྣང་མཛད་དགོས་པ་ཞིག་ནི་དགེ་འདུན་ཁོ་རང་འུ་ཟུག་གི་ནང་བསྟན་བཅོས་སི་ནང་ཅི་ཡོང་འདུག་ཟེར་ན། དགེ་འདུན་གནས་མལ་གར་ཡོད་དང་། འོ་ད་དགེ་འདུན་ནི་གནས་ཡོད་མཁན། དགེ་འདུན་འོ་ད་དགོན་པ་སྦོམ་པ་ཡོད་མཁན་ན་ལེ། དགོན་པ་དགོན་པའི་གནས་ས། དེ་ན་གྲོང་དང་གྲོང་ཁྱེར་བཞི་མདོར་དང་། འོ་ད་གྲོང་དང་གྲོང་ཁྱེར། འོ་ད་ཡུལ་དང་དེ་ན་ཚོ་ལ་གྲོང་ཁྱེར་ང་དང་བ་ཟར་ང་དང་ཊའུན་ཟེར་ནོག་པ། ཊའུན་གྲོང་ཁྱེར་ཟེར་མཁན་པོ་ཊའུན་ལ་སོང་ལེ། དེ་ནས་བཞི་མདོ། བཞི་མདོ་ཟེར་ན་ང་དང་སུམ་མདོ་བཞི་མདོ་ཅོག་ཟེར་ནོག་པ། ད་ས་ང་དང་ཅོག་ཟེར་མི་འདུག། ང་དང་སེང་གེ་རྣམ་རྒྱལ་ཅོག་པོ་ལ་འོ་ད་ང་དང་གོ་ར་ཅོག་ཟེར་འདུག་ཨ། ད་ང་དང་མིང་ཚང་མ་འགྱུར་རིན་ཆ་རུ་བ། འོ་དེ་འོ་དེ་ན་ང་དང་ཙ་པིག་ཐུགས་བསམ་སལ་དགོས་ཤེས་རེད་ཀྱག་ཡ་ལེ། ད་ཇི་ལྟར་ད་ང་དང་སེང་གེ་རྣམ་རྒྱལ། སེང་གེ་རྣམ་རྒྱལ་དེ་ནས་སེང་གེ་རྣམ་རྒྱལ་མདོ་ཟེར་ཏེ་ང་དང་འོ་ཟུག་བཏགས་སོ་ཀྱག་པ། སེང་གེ་རྣམ་རྒྱལ་ཅོག་ཟེར་ཏེ་ཨ་ལེ། ཅོག་ཟེར་མཁན་པོ་ཧིན་དི་ནོག། ང་ཏི་སྤེ་ར་མ་ནོག། ང་ཏི་ནང་མ་འོག་ད་ནོ་རུ་མདོ་ནོག་སོང་ཨ་ལེ། སུམ་མདོ་ཟེར་ར་མི་འདུག། འོ་དོ་ཅོག་པོ་ཚང་སུམ་མདོ་ཟེར་ན་ཅོག་ག་ཟ་ནོག་སོང་ཨ་ལེ། བཞི་མདོ་ཟེར་ཏེ་འདུག་པ། ཡིད་ཀ་དེ་ཀ་ང་དང་སྐད་ཙག་ག་སྐད་དེ་ནང་དེ་ཀ་ནས་སྐ་རགས་ཆ་ཚ་ཅིག། དེ་ཀ་ནས་དེ་ནས་སྔན་མའི་ལམ་རྙིང་པ་དེ་ནས་ང་དང་དེ་ནས་བིང་ཚ་ཅིག་གཉིས་སོང་། དེ་ནས་སྨན་ཁང་ཕྱོགས་ནས་བིང་ཚ། དེ་ནས་སྐད་དེ་ནང་གསུམ་སོང་ལེ། དེ་ནས་ལྕོག་ལམ་ཚ་བིང་ཚ་སོང་ལེ། བཞི་སོང་ལེ། འོ་དེ་ཚོ་བཞི་མདོ་ཟེར་ཏེ་འོ་དེ་ཚོ་བཞི་མདོ་ཟེར་མཁན་པོ་འོ་དེ་ཚོ་བ་ཟ་ནོག་སོང་ལེ། འོ་དེ་ཙོགས་སྐོར་ནི་ཀ་མཆོད་རྟེན་བཞེངས་དགོས་ས་ནོག་ཞུ་དང་། གྲོང་དང་གྲོང་ཁྱེར་བཞི་མདོ་བྱ། སྐྱེ་བོ་འདུ་ལོང་གར་ཡོད་སར། མི་མང་པོ་ཞིག་འཛོམས་ས། མི་མང་པོ་ཞིག་དེ་ནི་ག་རུ་འཛོམས་མ། དེ་འཛོམས་ས་ཚང་མ་ལ་མཆོད་རྟེན་བཞེངས་དགོས་ས་ནོག་ལོ། ཅི་ཟེར་ན་མི་གུན་ནི་སྐོར་ར་བཏང་ནོག། སྐོར་ར་བཏང་ན་མི་ཡང་བསོད་ནམས་བསགས་ནོག། མཆོད་རྟེན་བཞེངས་མཁན་ལའང་བསོད་ནམས་བསགས་ནོག། དེ་ནས་སྐོར་ར་བཏང་མཁན་ལའང་བསོད་ནམས་བསགས་ནོག་པ། འོ་དེ་བཞག་སྟེ་འོ་དེ་གུན་དེ་ནས་ང་དང་མཆོད་རྟེན་རྣམས་ནི་བཞེངས་པར་བྱ་ལོ། འི་ཚིག་པོ་ཡོད་ཀ་ནི་མེད་དེ་ཚིག་བཞི་པོ་ཁག་ཅན་ཡིན་ནོག་ལེ། མཆོད་རྟེན་ག་རུ་བཞེངས་དགོས་ཤེས་དེའོ། དགེ་འདུན་གནས་མལ་གར་ཡོད་དང་། གྲོང་དང་གྲོང་ཁྱེར་བཞི་མདོར་དང་། སྐྱེ་བོ་འདུ་ལོང་གར་ཆེ་སར། མཆོད་རྟེན་རྣམས་ནི་བཞེངས་པར་བྱ། ཞེས་གསུངས་པ་བཞིན། ཞེས་གསུངས་མཁན་ནང་བཞིན། དེ་དང་མཐུན་པའི་དེ་ནི་ཉམས་བཞེས་ལག་ལེན་ཅོ་དགོས་ས་ནོག་ཟེར་དང་། མ་ནི་མི་མ་ནི་མེད་ས་མི་མེད་ལུང་སྟོང་རིག་ག་དེ་ནི་ང་དང་མཆོད་རྟེན་བཞེངས་སེ་ཅང་ཕན་ན་མ་ནོག། ཡིན་ན་བྱ་བྱེའུ་རིག་ག་ད་ཕན་ན་འགྲོ་ཡང་ཕན་ན་མི་ནོག་ཟེར་ནའང་ཡང་ཅི་མ་ནོག་ཨ་ལེ། ད་ང་དང་སུམ་མདོ་གུན་ནི་ཀ་ཁོ་ང་དང་བཞེངས་བཏང་ན་མི་འདུ་ལོང་མི་མང་པོ་ཚོགས་ས། དེ་ནས་ང་དང་དགོན་པ་ཚོགས་གུན་ལ་ང་དང་སྐོར་ར་ཕྱག་སྐོར་ར་ས་མཁན་མང་པོ་ཡོང་ནོག། འོ་དེ་ཚོགས་དགེ་འདུན་གནས་མལ་ཡོད་ས། དེ་ནས་ང་དང་བཞི་མདོ་ཡོད་ས། དེ་ནས་མི་མང་པོ་འཛོམས་ས། དེ་ཚོགས་ལ་ང་དང་མཆོད་རྟེན་བཞེངས་དགོས་ས་ནོག་ཟེར། ཞེས་གསུངས་པ་བཞིན་དེ་དང་མཐུན་པའི་ཉམས་བཞེས་མཛད་དགོས། འོ་ཡ་ད་སྦྱོང་བརྡར་ལོ། འོག་གི་མཆོད་རྟེན་བང་རིམ་འཁྲུགས་པ་རྣམས་རིམ་པ་བཞིན་བསྒྲིགས་ནས་མཚན་དང་བཅས་བྲིས་ལོ། འོ་ཡ་ད་ཡོག་པ་འདུག་ཨ། འི་ཡོག་གི་མཆོད་རྟེན་པོ་ང་དང་ཡོ་ང་དང་སྦྱོང་བརྡར་བཏང་ས་ནོག་སོང་ཨ་ལེ། འི་བོ་ལ་ཅི་ལོ་བྱང་ཆུབ་མཆོད་རྟེན་ཚོ། འི་བོ་ལ་ཅི་ལོ་ང་དང་། འི་བོ་ལ་ང་དང་ཨེན་དུམ་མཆོད་རྟེན་ཞུ་སྟེ་ནོག་མ་ན། ཨེན་དུམ་མ་ནོག། ཆོ་འཕྲུལ་མཆོད་རྟེན་ཞུ་སོང་། འི་བོ་རྣམ་རྒྱལ་མཆོད་རྟེན། འི་བོ་ལྷ་བབས་མཆོད་རྟེན། འི་བོ་པད་སྤུངས་མཆོད་རྟེན་ཞུ་ནོག་འདུག་ཨ། དེ་ནས་འི་བོ་ཁྱེད་དང་མྱང་འདས་མཆོད་རྟེན་ཞུ་ནོག་སོང་ཨ་ལེ། འི་བོ་ཨེན་དུམ་མཆོད་རྟེན་འདུག་ཨ། འི་བོ་ཆོ་འཕྲུལ་མཆོད་རྟེན་སོང་ཨ་ལེ། ཡ་ལེ། འོ་ཡོ་ཆོ་འཕྲུལ་མཆོད་རྟེན་འདུག་ཨ། ཡོ་ཆོ་འཕྲུལ་མཆོད་རྟེན་ཞུ་སོང་། འོ་ཡོ་ཆོ་འཕྲུལ་མཆོད་རྟེན། ཆོ་འཕྲུལ་མཆོད་རྟེན་ཞུ་འདུག་ཨ། ཡ་ལེ་ཡོ་ཨེན་དུམ་ཡོ་མྱང་འདས་མཆོད་རྟེན་སོང་ལ་ལེ། ད་ཕྲུ་གུ་གུན་ལ་དེ་ནས་ཡོ་མཆོད་རྟེན་ནས་དེ་ནས་འོ་ཟུག་གུན་བྲིས་བཅུག་སེ་ཨ་ལེ། མཆོད་རྟེན་སོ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 ་གུན་བྲིས་བཅུག་སྟེ། དེ་ནས་དེ་ཡོག་གུན་ལ་དེ་ནས་མིང་གུན་བྲིས་བཅུག་ཅེས་ཨ་ལེ། དེ་ནས་ཕྲུ་གུ་གུན་ལ་དེ་ནས་བློ་རྒྱགས་སོང་ནོག་པ། འོ་ད་འི་བོ་ཨེན་དུམ་མཆོད་རྟེན་ཡིན་ནོག། ཡོ་ཆོ་འཕྲུལ་མཆོད་རྟེན། ཡོ་ལྷ་བབས་མཆོད་རྟེན། ཡོ་ཁྱེད་དེ་ན་བྱང་ཆུབ་མཆོད་རྟེན། ཡོ་མྱང་འདས་མཆོད་རྟེན། ཡོ་རྣམ་རྒྱལ་མཆོད་རྟེན་ཟེར་ཏེ་ང་དང་ཕྲུ་གུ་གུན་ལ་དེ་ནས་ང་དང་ངོ་སྟོན་ག་ནོག་ཨ། སློབ་ཚན་22པ་བདེ་གཤེགས་མཆོད་རྟེན་བརྒྱད་ཀྱི་སྐོར་རྫོགས་སོ་ལོ་སོང་ཨ་ལེ། ད་དེ་རིང་ཁྱེད་དང་ཅི་ནོག་ཟེར་ན་ང་དང་མཆོད་རྟེན་བདེ་གཤེགས་བརྒྱད་དེ་སྐོར་ལ། དེ་ནས་འོ་ཟུག་པོ་འི་ཀ་དེ་ནས་ང་དང་མཚམས་བོར་ཏེ་ནོག་སོང་ཨ་ལེ། ད་ཡིན་ནའང་བརྡ་སྤྲོད་པའི་གཞུང་པའི་ནང་དེ་ནས་ཡང་ང་དང་མཆོད་རྟེན་བདེ་གཤེགས་བརྒྱད་དེ་ནས་ང་དང་འབྲེལ་མེད་ཅིག་ཅིག་ཁྱོངས་ཏེ་ནོག་བསམ་ན། དེ་བོ་མ་ན་དེ་ཡིན་ང་དང་དེ་བོ་དང་མཉམ་པོ་མཉམ་པོ་དེ་ནས་ང་དང་ཡི་གེ་གུན་སིལ་ལེ་ནང་སིལ་ལེན་ཅིག་གི་དེ་ནས་ང་དང་བཞུགས་དགོས་ཤེས་སིལ་ཅེས་པོ་སྦྱང་ཅེས་སི་ཕི་ཡ། དེ་ནས་ང་དང་འོ་ཟུག་མཆོད་རྟེན་པོ་དེ་ཕི་ཡ་བཏང་སོང་ནོག་སོང་ཨ་ལེ། བདེ་གཤེགས་བརྒྱད་དེ་མཆོད་རྟེན་པོ་ཨ་ལེ། བར་བར་ལ་ང་དང་རུང་དང་འོ་ཡི་ཙོགས་དེ་ནས་ང་དང་བརྡ་སྤྲོད་གུན་ལབ་པ་མཛད་མཛད་ནས་སིལ་ཅེས་སི་ཕི་ཡ། དེ་ནས་ང་དང་ཡང་རྒྱུས་ཆ་ཅེས་སི་ཕི་ཡ། དེ་ནས་ང་དང་འོ་ཟུག་ང་དེ་རིག་གཞུང་ཡང་སོ་སོ་ཞིག་རྒྱུས་ཆ་ཅེས་དེ་བོའི་ཀ་ནས་ཁོ་ཨ་ཁྱེར་ཏེ་ན་དེ་ནས་བཤད་པ་འབྲི་ཅེས་དང་དེ་ཙོགས་ཚང་མའི་ནང་དེ་ནས་ང་དང་ཁོ་ཕན་ཐོགས་ལེབ་པའི་ཀྱག་ཞུ་ཅེན། ག་ས་ཇུ་ལེ། དེ་ནས་འི་བོ་ཁྱེར་ཏེ་ན་ཅི་ཡིན་ཟེར་ན་དེ་རིང་སྐལ་པོ་རིག་གཞུང་སློབ་དེབ་པའི་དེ་ནས་ང་དང་ངའི་ནང་ནས་དེ་ནས་སློབ་ཚན་22པ་དེ་ནས་ང་དང་བདེ་གཤེགས་བརྒྱད་དེ་མཆོད་རྟེན་ནི་སྐོར་ལ་དེ་ནས་མདོར་བསྡུས་ཙམ་ཞིག་ཞུས་ཏེ་ཡིན། ཚང་མ་ལ་དེ་ནས་ཐུགས་ཕན་གསོ་བའི་རེ་བ་ཡིན། ཇུ་ལེ། དེ་ནས་ཡང་བསམ་འཆར་དང་དེ་ནས་ང་དང་འོ་ཟུག་ཅི་མཐོང་ཡོད་ན་ཆད་པ་ལྷག་པ་ཡོད་ན་དེ་ནས་ངེད་ཅག་རང་ངས་དེ་ནས་མཆན་ཡོག་ག་མཆན་བཀོད་ད་ཛ་ཅི་ཅི་ཀོ་མེན་ཊ་ཡ་ཛ་ཞུ་ཅེན་ཨ་ལེ། ཀོ་མེན་ཊ་བོ་ལ་ང་དེ་ན་མཆན་ཟེར་ནོག་མ་འོ་མཆན་ན་མཆན་བཀོད་ད་ཛ་ཞུ་ཅེན། ག་ས་ཇུ་ལེ། ཚང་མ་ལ་ཇུ་ལེ། བཀྲ་ཤིས།